ားလုံးပဲမင်္ဂလာပါရှင်ကျမတို့ရဲ့မြန်မာ theory channel ကနေကြိုဆိုလိုက်ပါတယ်ကျမတို့ရဲ့ channel ကတော့ prologue နဲ့ gambia ဇာတ်လမ်းတွေကိုနေ့စဉ်တင်ဆက်ပေးသွားမှာဖြစ်တဲ့အတွက် channel ကို subscribe နှိပ်သွားပေးကြပါဦးရှင်ထွက်ရကိစ္စအလို့ငါအင်ဝါရှိငွေရတိုက်ကိုတူးဖို့ခဲ့တော်လေဖိုးပန်းညိုရဲ့တားမြစ်မှုကြောင့်ပဇော့ဝရောက်ခါမှပုတ်ချခံလိုက်ရတယ်လို့ဆရာပိုင်တယောက်အောင်မြင်မှုမရရှိခဲ့ဘူးထို့မြတ်သားမကသူ့ရဲ့ပညာတဆင့်ကိုလေဖိုးပန်းညိုကသိမ်းယူသွားခဲ့ပြန်တယ်လူဆရာတို့မကြံစီအတိတ်ဖျားတိုက်ကိုကြံစီပြမခဲ့ပြီးနောက်ဆရာပိုင်လည်းအရှုံးကြီးရှုံးပြီးနောင်နာတရားကြီးစွာရခဲ့တယ်ဒါကြောင့်ဆရာပိုင်လည်းမြမပြည်တနန်တလျားရှိတကိုးကြီးဖရာစီဒီများမှာအထိတ်ထန်ဝင်ပြီးတော့သူ့ရဲ့အပြည့်ကျွေးတွေကိုဆက်ဖို့မြေလျှောက်ထွက်လာလိရ၃လခန့်အကြာမှာတော့ပြည်မြို့တစ်ဖက်ကန်းရွှေပုံသာဖရာကြီးကိုရောက်လာလိတယ်။ဆရာပိုင်ဟာသူ့ရဲ့အထိတ်ထန်ခရီးစဉ်အတွင်းကြုံကြိုက်လာသောပယောဂလူနာတွေကိုကုသခြင်းမပြုဘဲအထိတ်ထန်ပြီးမြောက်စေဖို့သာဂိတ်ယူထားလိတယ်။ဒါကြောင့်ရွှေပုံသာဖရာကြီးကိုရောက်တာနဲ့လူသူလေးပါကင်းရှင်းသောတောင့်တနေရာမှာစရေချပြီးတော့ကိုရဲ့အဋိဋ္ဌံဝင်လေတော့ရင်အဲ့ဒီလိုအဋိဋ္ဌံဝင်လာလေရာခொနေရမြောက်တော်နေမှာသူကုသမှသာတတ်သားရရမယ်လူနာရှင်မိန်းကလေးတယောက်ကိုကဲတင်မှုအကြောင်းဖန်လာလေတော့ရင်အဲ့ဒီနေရာတနင်းငွေနေဖြစ်တဲ့တနင်းငွေဂျိုမင်းရဲ့ဒေါသအမျက်ကြောင့်မင်းလားမသိဖျားကြီးရဲ့ရှင်မြင်းတော်မှာအတူတိုင်းနေနေသားရဲ့အပူရှိန်တွေချစ်ချစ်တောက်ပူနေလေတဲ့ဆရာပိုင်ဟာသူ့ရဲ့ဂျိုခွင်ဖြစ်တဲ့ကြာတာပရိဂျိုးပြေနံပြေဖျားရှိမှာပရိတကြောက်ကြောက်စိတ်နေတယ်။အဲ့ဒီအချိန်မှာလမ်းမေမလျှောက်နဲ့ဖြစ်နေရှာတဲ့အမျိုးသမီးငယ်တယောက်ကိုတွဲကူကဖျားကြီးပေါ်သို့မိမကြီးနှစ်ယောက်တက်လာလေတယ်။တေအန်ဆဲဆဲဖြူဝက်ဖြူရော်ဖြစ်နေတဲ့လူနာမင်းကလေးနဲ့အဲ့ဒီမိမကြီးနှစ်ယောက်ကိုတွေ့တဲ့အခါဖျားဖူးတွေလည်းဂယုဏတက်ရောက်၍အထူးအဆန်းသဖွယ်ကွက်ကြည့်ကွက်ကြည့်ကြည့်သွားကြတယ်သူတို့ဟာရွှေပုံသာမူနီဗုဒ္ဓရုပ်ပွားတော်မြတ်ကြီးအားဖူးမြော်ပြီးတဲ့အခါရှင်မြေတော်ဘောကလက်ရရရှောက်ခါဖရာကြီးကိုပူဇော်ကြပြန်နေအဲ့ဒီလိုရှောက်လာကြပြီးတော့ဗတိစိတ်လျက်ရှိတဲ့ဆရာပိုင်ရဲ့အနီးကိုရောက်ရှိလာကြတယ်ဆရာပိုင်ထံပါရောက်တာနဲ့တပြိုင်နက်ရုတ်တရက်ပင်လူနာတဲ့မင်းကလေးဟာဘိုင်းကနေပြက်လဲကတတိလစ်သွားလေတယ်အောင်မလေးမြတ်စွာဘုရားဟေးဟေးလောက်ကြပါအောင်သမီးလေအဲ့ဒီအခါရှင်မြေတော်တစ်ခုလုံးကြွက်စီကြွက်စီနဲ့အာမေဒိတ်တံမျိုးစုံစူညံစွာထွက်ပေါ်လာပြီးတော့ရုပ်ရုပ်တဲတဲဖြစ်သွားလေတယ်။ဖဲကြပါအမကြီးတို့အဲ့ဒီအခါဆရာပိုင်လည်းမနေတာတော့ပဲပရိစေယာမှထလာပြီးတော့လူနာမင်းကလေးရဲ့လက်ပြင်ကြောကိုဆန်းတက်လိုက်သေးတွင်ဆရာပိုင်ရဲ့ရုပ်ခန္ဓာတစ်ခုလုံးတစက်စက်တုန်ခါကရှိန်တိန်ဖိန်တိန်ဖြစ်သွားလေတော့ရီရိုးရာဆက်ပဲပညာပါရမီရှင်းတန်ပြီးတော့ပယောဂဆရာပြီးရိုးရနဲ့ရဲ့ပယောဂဖြစ်ကြောင်းဆရာပိုင်အတက်တိလိုက်ရရင်အမိဘက်ကဆိုင်သောရိုးရနဲ့နဲ့အဖဘက်ကဆိုင်သောရိုးရနဲ့ဆိုပြီးရှိကြတဲ့အခါပေးသောဂရီကိုဖျက်ချင်းရိုးရကိုမိရော့ချင်းမခံလီစားပြုတ်မှုချင်းအဲ့ဒီလိုမကျေနပ်ချက်တွေရှိပါကရိုးရနဲ့တည်းဖန်ဆားတတ်တယ်ရိုးရနဲ့ဖန်ဆားရမှာလေရန်သူပေါ်ချင်းလက်လာပပိတ်ချင်းထိတ်ကွက်ချင်းဘိုက်အောင်ရာနာအစရှိသဖြင့်ပြူစားနိုင်စွမ်းရှိကြရည်ဒါပေမဲ့လည်းအခုအဲ့ဒီမိန်းကလေးမှာတွေ့နေရတဲ့ရိုးရာဆက်ဟာအလွန်တရာပြင်းထန်နေတယ်အဲ့ဒီအခါဆရာပိုင်လည်းထိတ်လန့်ခြင်းအဟုန်ကြီးမားသွားလိတယ်အဲ့အကြောင်းသူ့ရဲ့ဆေးလွှဲအိတ်အတွင်းကကြုံငယ်လေးတစ်ခုကိုထုတ်ယူလိုက်ပြီးအထဲမှာပါတဲ့ဆေးမုံအနည်းငယ်ကိုမိန်းကလေးရဲ့နှာဝမှာရှူစီတယ်မကြမီမှာဆေးစွမ်းပြပြီးတော့မိန်းကလေးလည်းတအင်းအင်းတအေးအေးညှဉ်းညူလျက်တတိပြန်ရလာလိတယ်အဲ့ဒီအခါလူနာမင်းကလေးရဲ့အဖော်ဖြစ်တဲ့အမျိုးသမီးကြီးနှစ်ယောက်လေဆရာပိုင်ကိုအထင်ကြီးလေးစားပြီးအံ့ဩဝမ်းသာသွားလိတော့ရင်အကြောင်းကတော့ငွေကုန်ကြေးကြခံကဆရာစင်ဆက်ပင့်လျှောက်ပြီးကုသတော်လေနလန်မထူနိုင်တဲ့လူနာကိုကဲမပေးနိုင်မဲ့ဆရာကောင်းသမားကောင်းကိုစိတ်မြိတ်စွာတွေ့ရှိခဲ့ရတာကြောင့်ပဲဖြစ်တယ်။ဒါကြောင့်သူတို့ရဲ့လူနာကိုကုသပေးပါရန်ဆရာပိုင်အားတောင်းပန်ပင့်လျှောက်လိတော့ရင်ဆရာပိုင်ကလည်းသူကဲတင်မသာအသက်ချမ်းသာရာရမယ့်လူနာဖြစ်ကြောင်းအတက်သိုံသာမက၎င်းမိမကြီးနှစ်ယောက်ကမျက်ရည်လဲရွှဲနဲ့တောင်းပန်လာတဲ့အခါမငင်းသာတော့ပဲ
ပယောကဆက်အားရှင်းလင်းပေးဖို့ဆုံးဖြတ်ပြီးတော့တပါးတဲ့လိုက်ချသွားရတယ်။အဲဒီလိုလိုက်လာပြီးမကြမီအတွင်းမှာစိတ်ငြိမ်လူချမ်းသာရက်ွက်ကြီးတစ်ခုတည်းကိုရောက်ရှိလာခဲ့တယ်။ကျဲဝန်းသောခြံကြီးတစ်ခုအတွင်ဝင်သွားပြီးတော့နှစ်ထပ်တိုက်ကြီးရဲ့အိတ်ရှိစင်ဝင်မှာကားကိုတုံခနေရက်တန်းလိုက်လိမ့်တယ်။ကားရက်သွားတဲ့အခါအိမ်တွင်းကအစီကံဖြစ်ဟန်တူတဲ့လူအချို့ပြေးထွက်လာပြီးတော့စောနာကလူနာမင်းကလေးကိုတွဲခေါ်သူကခေါ်ပါလာတဲ့ပစ္စည်းပစ္စည်းရတွေကိုတဲသူကတဲနဲ့တက္ကနာချင်းပင်ဖြားများသွားကြတယ်ဒါနောက်ချမ်းသာမှာတော့ဘိုးတော်လေးတွေနဲ့တွေ့ရောပေါ့ကောင်မလေးဘယ်တက်တာပါမလဲဆရာပိုင်ဟာလူချမ်းသာတို့ရဲ့စီးစိမ်ခန်းနာတွေကိုမြင်လိုက်တဲ့အခါမှာတီးတိုးရေရွပြီးတော့ပြောမိတယ်ဆရာလေးကြွပါကြွပါအိမ်ထဲကအရွယ်90ခန်းရှိလူကြီးတဦးထွက်လာပြီးတော့လက်အုပ်ကိုခြိလိုက်ခါဆရာပိုင်ကိုအိမ်ထဲကိုခေါ်လိုက်တယ်၎င်းကိုအာကိုအာထာပြုတ်လို့တော့မျက်နှာရိပ်ကအဲ့ဒီလူကြီးထံမှာအထင်သာပေါ်လွင်နေပါ रे ဒါပေမဲ့အဲ့ဒီလူကြီးရဲ့အပြုတ်အမူကြောင့်ဆရာပိုင်နဲ့အနေရခတ်သွားလိမ့်တယ်၎င်းဟာငယ်ရွယ်သူပင်မဟုတ်လောအဲ့ဒီလူကြီးကအခြားသူမဟုတ်ဘူးဖျားတကာចောင်းတကာကြီးပြည်မြို့မျက်နှာဖုံးပွဲယုံများပိုင်ရှင်တထေမင်းဥစိန်ထေဆိုသူဖြစ်တယ်ဆရာပိုင်ကိုတောက်ပြောင်တဲ့ဧကန်းထဲမှာနေရပေးပြီးတော့အဝဲပြူငါမှုပြူလေတယ်အဲ့ဒီနောက်သူတို့ရဲ့တမီလေးမပပမြိုင်ဝေဒနာဆွဲကပ်နေသည်မှာကြာမြင့်ခဲ့ပြီဖြစ်သောစေထိုးစေစား၍လည်းမတတ်သောပယောကမကင်းကြောင်ရိတ်စားမိလို့ဂိုင်းစရာတွေအထက်အောက်အဖြူဝိအညိုဝိဘိုးတော်တွေနဲ့ဘုံကြီးများပင်မကြံခေါ်ပြီးကုသတော်လေမတတ်တာကြောင့်ပြောကြရင်းနဲ့မျက်ရည်များပင်တတွေ့တွေ့စည်းကြလာလေတော့ရင်အဲ့ဒီနောက်တထေမင်းဥစိန်ထေဟာဆရာပိုင်ကိုဆရာဘာများပြင်ပေးရမလဲလိုလာရှိရင်ပြောပါလို့မေးမြန်းလေရဆရာပိုင်လဲဖျားပွဲဝိစာပွဲရိုးရာပွဲကတော်ပွဲသုံးပွဲပြင်ပေးပါလို့တောင်းဆိုလိုက်တယ်ဟဲ့အပြင်ကဘသူရှိလဲလာကြအုပ်ဟုတ်ကဲ့လာပါပြီဗျအေကန်တဲ့သူအိမ်စီအမျိုးသားတဦးပြေးဝင်လာလိတယ်ရော့ငွေ9000ယူသွားအလုံးလှလှအုံသည်နေရက်ခိုင်ငပြောသည်ကိုဈေးမှာဝယ်ကတော်ပွဲသုံးပွဲအမြန်ပြင်လာခဲ့အဲ့ဒီလိုစေခိုင်းလိုက်တော့အိမ်စေအမျိုးသားလေးငွေကိုယူပြီးဈေးကိုပြေးလီတော့ရီဆရာပိုင်လေးကတော်ပွဲကိုဆောင်ရင်းနဲ့သူတို့ရဲ့အိမ်ဖျားကန်းကိုပြခိုင်းနေရတထေးမင်းဥစိန်ထေးကိုတိုင်းမင်းဖျားကန်းတို့ဥဆောင်ခေါ်သွားလိမ့်တယ်ဖျားကန်းဟာတပြေရွက်လာဂန့်ကောအစာရှိသဖြင့်ပန်းမျိုးစုံစွာဝေစား၍တပ်ပေခြင်းတိုင်းတပ်ပေနေတော့လေအပြစ်အနာအစာဖြစ်သောဟာကွက်တစ်ခုကြောင့်ဆရာပိုင်ရဲ့မျက်နှာမှာမှုန်တုံသွားရတယ်အဲ့အကြောင်းဖြိုးတထေးမင်းစီးပွားရှာရလုံးလို့ကို့အိမ်ဖျားစင်တောင်းဘာဖြစ်လို့ဖြစ်မှန်းမသိဘူးလားဗျဗျားဆရာလေးဘာလို့ဆိုလို့ချင်တာလဲကဲဒီမှာကြည့်စမ်းခမားကိုးကွယ်နေတဲ့စင်းတို့တော်မျက်နှာမှာပဲ့နေတယ်ဗျဟာဟုတ်ပါရဲ့ဗျာအဲ့ဒီအခါမှသာပြူတူပြဲတဲလှုပ်ပြီးတော့တထေးမင်းဥစိန်ထေးလဲသူ့ရဲ့နှစ်ဖူးသူလက်ဝါးနဲ့ရှိုင်းရင်တော့ခုံကြီးကြီးလေတော့ရီအဲ့ဒီနောက်ဖျားကန်းတန်ရှင်ရေတောင်းဝင်ယူထားတဲ့အိမ်စီတွေကိုစုပူလျာဆရာပိုင်လေးထားပါတော့ဗျာနေ့တိုင်းတန်ရှင်ရေလုံနေတာတောင်မတွေ့ရပဲခုမှတွေ့ကြရတာဒါကောကထူးဆန်းနေတာပဲဗျဒီမှာတထေးမင်းဖျားစင်ဆိုတာတအိမ်လုံးရဲ့ဥလေတိုင်းပဲဗျဖျားစင်မှာချုံရင်းချက်ရှိတဲ့အိမ်ကိုမကောင်းတဲ့မိစ္ဆာတွေအလွယ်တကူဝင်လို့ရတယ်လို့စုံအောင်လန့်အတက်နဲ့လေမျက်စိမိပြူစားလို့ရတယ်ဗျအဲ့ဒီအချိန်မှာစောနာကဈေးကိုအုံငပြောသွားဝဲတယ်အိမ်စီအမျိုးသားဟာအခြားအဖို့တစ်တယောက်နဲ့အတူကတော့ဝဲပစ္စည်းတွေကိုမနိုင်မနေတည်ဆောင်ပြီးတော့ပြန်လာခဲ့ကြပြီဖြစ်တယ်အဲ့ဒီနောက်ရေကမ်းမှာအုံငပြောတွေကိုစေးကြောပြီးတော့ကတော့ဝဲကိုပြင်ကြလေရာမကြမီအချိန်အတွင်းကတော့ဝဲသုံးဝဲတယုတ်ပေါ်လာပြီးတော့ဖျားကန်းအတွင်းရောက်ရှိလာလေတော့တယ်ဇော်ကနီအိုင်ဆရာပိုင်ဟာသူ့ရဲ့လွယ်အိတ်ထဲကအင်းဆက်ကိုပတ်ထားတဲ့ဆေးဖျောင်းနဲ့သုံးချောင်းကိုထောက်ယူပြီးတော့ကတော်ပွဲတွေပေါ်ထုံညိလိုက်တယ်။မိုင်းကန်ရှမ်းဆက်ကိုမီးဆွဲသွားတဲ့အခါထွက်ပေါ်လာတဲ့မီးတောက်တွေဟာမီးရှူးတိုင်ကဲ့သို့တောက်ပလောင်ကျွမ်းနေတယ်။ဆရာပိုင်နေကိုကိုတင်ပလင်လွှဲထိုင်လိုက်ပြီးတော့အနန္နောအနန္နာ၅ပါးကိုရှစ်ခိုးကတော်ပြီးနောက်အထက်နမင်းကြီး၄ပါးနဲ့ပောက်ဆရာ64ပါးကိုတိုင်တင်လိုက်တယ်။အဲ့ဒီနောက်မှာတော့အမိတ်ပြန်ပြီးကျမ်းမြေကိုလှဝါနဲ့ဗျံခနဲရိုက်လိုက်လေရာမလုံးမရှက်ဖိဝေဒနာကိုကြိတ်မိတ်ခံစားနေတဲ့မပပမြိုင်ဟာရုတ်တရက်ဟုန်တိုင်းကျတောင်းကျန်းလေတဲ့
အစွဲဝင်လာပြီးဆိုကြတဲ့ကစောနာကအထိနှုံချနေတဲ့မပပမြိုင်ဟာဘလူးဆိုင်းကိုတီးပြီးတော့ဟုံတိုင်းကျဲတောင်းကျန်းလျောင်းဆွေမျိုးများပင်ဆွဲပြေးပင်မနိုင်မရှိတယ်။ဆိုင်းဟာကမိစားကိုချုပ်ထားလိုက်စမ်းဆရာပိုင်ကအဲ့ဒီလိုအမိန်ပေးလိုက်တော့ချက်ချင်းလက်ငင်းမင်းအစွဲဝင်ပိုးနေတဲ့မပပမြိုင်ရဲ့လက်နှစ်ဖက်ဟာမမြင်ရသူတွေကဆွဲပြီးတော့တောက်နောင်လိုက်တယ်လို့နောက်ကျောကိုရှက်သွားလိမ့်တယ်ပြုတ်ပြုတ်ဆိုပြီးတော့ဒါပေမဲ့အစွဲကဆိုင်ရပုတ်ကိုယ်တွေထအင်အားကြီးနေတယ်ဒါကြောင့်အားနဲ့မန်းနဲ့စောင့်ဆွဲလိုက်သည်တွင်၎င်းကိုတောက်နောင်ထားသောဆက်ကျိုးများလည်းပြတ်ထွက်ကုန်ကြလိမ့်တယ်ဂျားပရိသတ်မှာအလွန်တရာ6ချားတုံ့လှုပ်သွားတော်လေဆရာပိုင်ဟာအထူးအံ့ဩသည့်ဟန်မပြဘာကြောင့်လဲဆိုတော့ဤထက်မောက်မှာရိုင်းဆိုင်သောပယောကအစွဲတွေကိုပဲ၎င်းရင်ဆိုင်ခဲ့ဘူးသောကြောင့်ဖြစ်တယ်။ဒါကြောင့်ကျိုးတစ်ထပ်မရရင်နှစ်ထပ်တုံ့နှောင်မယ်။နှစ်ထပ်မရရင်သုံးထပ်တုံ့နှောင်မယ်လို့အံကိုခဲပြီးချုပ်ဆန်းဟဲ့တုတ်ဆန်းဟဲ့လို့အမျိုးမျိုးအမိန့်ပေးလျာကျိုးငါးထပ်အရောက်ပယောကအစွဲလေရုံးကန်ချင်းကမစွဲနိုင်တော့ပဲခေါင်းငိုက်ဆိုင်ကျသွားလိတော့ရီ။ဟေ့အောင်မင်းနာမည်ဘသူလဲ။ပျော်စံဆရာပိုင်တယောက်ပယောကအစွဲကိုစိတ်စိတ်ကြည့်ကငောင်းငန်း၍မေးမြန်းလိုက်တယ်။ဒါပေမဲ့ပယောကအစွဲမှာဆရာဖြစ်သူကိုလေးစားရကောင်းမှမသိ၊ကြောက်ရကောင်းမှမသိပဲနဲ့ရင်ငုံနှုတ်ပိတ်နေလိတယ်။အဲ့ဒီအခါဆရာပိုင်လည်းစိတ်မရှိနိုင်တော့ပဲမိမိသည်ရင်မွေးမဟုတ်တော့ငကားသာဖြစ်ကြောင်းသိတာစီဖို့အမောက်ထောင်ပြလိတော့ရီ။ကျိန်ပိုင်ကနှက်ပါလားဟဲ့။ကျိန်နဲ့ကိုကျက်ရိုက်ဆန်းမသိစေနဲ့။တွှွှန်းရွှန်းနဲ့လေကိုခွဲ၍ဝင်လာတကယ်တို့မိဟီလျက်ပယောကအစွဲလေကျိန်နဲ့ရိုက်နှက်ခြင်းဝေဒနာကိုအလူအလဲခံစားရလီတော့ရီကြောကော့အောင်ရိုက်နှက်ခံနေရတော့လေမျက်နာမှာဟန်ချက်ပြတ်မသွားတစ်ချက်တစ်ချက်ပြုံးယောင်မင်းတန်းနေတဲ့ပယောကအစွဲကြောင့်ဆရာပိုင်တယောက်ယုံထင်ကြောင့်ထင်ဖြစ်ရလီတဲ့ကျိန်တန်း6ချက်မှ18ချက်18ချက်မှ36ချက်စသဖြင့်အချက်ရီတိုးပြီးတိုးပြီးအရိုက်ခိုင်းတော့လေအချင်းအနေမှာထူးမလာပဲကျိန်ပိုင်နှက်များတာလည်းညောင်းရပေမည်။ဘယောကအဆွေရတော့နှုတ်ခမ်းကိုဆေးလျက်အံသွားကိုတကြီးကြီးမြီအောင်ကြိတ်ထားပြီးတော့တင်းခံနေလေတယ်။စိတ်ရှိသလောက်လှုပ်ရရင်ဒင်းတော့တေရော့မေဆရာပိုင်နေအဲ့ဒီလိုရေရော့လိုက်ပြီးတော့ပရိသတ်ဘက်ကိုလှဲ့ကအခုလိုပြောကြလိုက်ပြန်တယ်။ကဲပရိသတ်ထဲစနေသမီးရှိသလား။ဟုတ်ကဲ့ကျမစနေသမီးပါပဲ။အဲ့ဒီအခါပရိသတ်ထဲကဝဝဖိုင်ဖိုင်အမျိုးသမီးတဦးထလာလေရာဆရာပိုင်လေနာမည်ဘလို့ခေါ်လဲလို့မေးမြန်းလိုက်တယ်နုနုစိန်လို့ခေါ်ပါတယ်ဆရာလေဟောဒီယာလူနာနဲ့ပါတော်လေတူဝရီတော်ပါတယ်ရှင်ကောင်းပြီရှေ့ကိုတိုးလာခဲ့ပါဆရာပိုင်ထို့သို့ခေါ်လိုက်သည်တွင်ဒေါ်နုနုစိန်လည်းထလာပြီးတော့ဖျားစိန်ကိုဘေးတစောင်းပြုတ်ထိုင်လိုက်ခါခက်ရိုရိုနေလိမ့်တယ်ကဲဒီစည်းကိုလက်မှဆုပ်ထားလိုက်ပါအခုအစားပြီးဘာဟုမြင်မြင်မကြောက်နဲ့ဟုတ်ပြီလားမြင်သမျှအကုန်ကျွန်တော်ကိုပြောပြပါဆရာပိုင်လဲဒေါ်နူးနူးစိန်ဆိုတဲ့မိမကြီးကိုအဲ့ဒီလိုအထူးတလဲမှားကြပြီးတော့လက်တဆက်တာတာအနီအောင်ဆေးထောင်လေးကိုအဲ့ဒီမိမကြီးရဲ့ဘဲဘက်လက်ထဲမှာစုပ်ထားစေတယ်မိနစ်အနည်းငယ်ကြာတဲ့အခါဆေးထောင်ကိုစုပ်ခိုင်းထားရင်ဒေါ်နူးနူးစိန်ရဲ့ဘဲဘက်လက်ဟာဓာတ်လိုက်တယ်လို့တစက်ဆက်တုံခါလာလီတော့ရင်ဘာမြင်လဲအမကြီးမြင်ပြီဆရာကြီးဘာကိုမြင်တာလဲရှင်းရှင်းလင်းလင်းမြင်ရလားရှင်းရှင်းလင်းလင်းကိုမြင်ရတာပါဆရာမိန်းကလေးတယောက်ပဲဆရာကြီးအပေါ်ရောအောက်ရောအနီရောင်ဝတ်စုံဝတ်ထားပါရဲ့ပြီးတော့ခေါင်းမှာလဲဘလူးခေါင်းစောင်းထားသေးတယ်ဘတ်ပါးစပ်မှာလဲအစွဲတွေနဲ့ဆရာဒေါ်နုနုစိန်လဲအတံမင်းကြောက်လန့်သွားပုံရတဲ့၎င်းမြဲမြံစွာစုပ်ကင်ထားသောစီးထောင်လေးပင်လက်ထဲမှရောင်ရမ်းလွတ်ကျသွားသည့်အထိဖြစ်လေတယ်ဆရာပိုင်လဲဒေါ်နုနုစိန်ပြောပြတယ်။တဲလွန်စားနဲ့မိသည့်ရိုးရာဖြစ်နိုင်ကြောင်းဆက်ဆက်စဉ်းစားကြည့်လိတယ်။မကြမီမှာဆရာပိုင်တယောက်ပယောကအစွဲသည်မိသူမိဝါဖြစ်ကြောင်းအတက်စဉ်းစားမိလီတော့ရီ။အဲအားကြောင့်ဟေးမင်းပြီးကံတော်ရှင်နှမတော်မဟုတ်လား။ပယောကအစွဲမှာလူမိသွားတဲ့တခိုးတဝက်အလားမျက်လုံးအဝိုင်းသားနဲ့ဆရာပိုင်ကိုကြည့်နေလိတယ်။အဲ့ဒီအပြုတ်အမူဟာတွဲဝိုက်တော်နီးနဲ့တိတ်တဆိတ်ဝင်ခံသွားခဲ့ခြင်းပင်ဖြစ်လေတော့ရင်ပြည်မျိုးဟောင်းတရေခက်တရားပြည်မျိုးဟောင်းတည်ရှိရာရေကျေးမှုအမွေအနှစ်ကြီးမာသောမျိုးဖြစ်တဲ့ကံမောင်ရိုးမှာတတိတနန်းနဲ့
ဆာမြားနဲ့ကန်တော်ရှင်မောင်နှမနှစ်ဟာခစ်တရာပြည်မြို့ကိုဒါမိုးရီစောင့်ရှောက်တယ်လို့ဒေသခံတွေကလည်းယုံကြည်ကြတယ်။ကန်ရံမင်းမှာမျိုးစားလေးဦးရှိပြီးတော့တအူးဟာမျိုးစားမင်းဦးဖြူဆိုသူဖြစ်တယ်။ဦးဖြူထမ်းမောင်ပန်းမွေးနဲ့မိမိလေးဆိုပြီးတော့တာသမီနှစ်ဦးထွန်းကားလေးရာတအူးကိုတအူးအလွန်ချစ်ခင်ကြတယ်။မောင်နှမတွေဖြစ်ကြတယ်။တညမှာတော့ကန်ရံမင်းဟာထူးဆန်းတဲ့အိမ်မက်ထူးကိုမြ
အလွန်ကြည်ညိုသဖြင့်မြို့သားလေးဦးကိုမရအယရှာဖွေစေတယ်။မြို့သားလေးဦးလည်းဘယင်းကြီးအမိန့်ကိုနာခံပြီးချင်းမြင့်လာမဲ့ဆုလက်ကိုမျှော်ကိုပြီးတော့သူ့ထက်ကအပြိုင်အဆိုင်ရှာကြသည်တွင်ဖရာတရားကန်ဆိုင်သောဥဖြူကအရင်ရှာတွေ့တယ်။မင်းကြီးနီးတူ၎င်းလည်းကြည်ညိုတရားပွားများကအဲ့ဒီစီဒီငုတ်တူထံမှပန်းရည်ချံစီမီကတ်လို့ပူဇော်ပြီးတော့ရက်အတန်ကြာအောင်အဋိဋ္ဌံဝင်မိတယ်။အဲ့ဒီအခါမနာလိုမရှုစင်ဖြစ်တယ်။ကြံမျိုးသား၃ဦးကဘရင်ထံစကားပေါ်ကိုပြောဆို၍ဂုံချောစကားဆင့်ဆိုကြရီ။မင်းကြီးလည်းဖျားကိုတွေ့လျင်တွေ့ချင်းမိမိအားအကြောင်းမကြားရကောင်းလားဆိုပြီးတော့အမျက်ထွက်ခါဥဖြူကိုကော့မြတ်လိုက်တယ်။ဖခင်ဖြစ်သူတေးပြီးဖြစ်ကြောင်းသိတာနဲ့မောင်ပန်းမွေးနဲ့မိမိလေးတို့မောင်နှမ၂ဦးလည်းတင်းရှောင်လာခဲ့ကြရာတရေခက်တရာပြည်ထဲကိုရောက်ရှိလာကြရီ။အဲ့ဒီနောက်၎င်းတို့ဖခင်ရဲ့မိတ်ဆွေရင်းချဖြစ်တဲ့ရှမ်းတကြီးတယောက်အိမ်မှာသားအမတ်တမီးအမတ်နဲ့နေထိုင်ခဲ့ကြတယ်။အဲ့ဒီအချိန်ဟာတရေခက်တရာပြည်မှာနတ်မျက်စိနဲ့တိလဝန်သားနတ်သားကိုပိုင်ဆိုင်တဲ့ဒွတ်တပေါင်းမင်းကြီးအုပ်ချုပ်နေခြင်းဖြစ်တယ်။တရေခက်တရာပြည်မှာနတ်ဘလူးတို့တောင်းချမ်းလေရာနိုင်ငံတော်နဲ့ပဲအတွင်းအရွယ်ကောင်းတဲ့ယောက်ျားသားတွေများစွာတည်ကြရတယ်။ရခိုင်ဘရဲ့နတ်ဘလူးဦးစောပြနမတော်နတ်ဘလူးမမစောဦးနဲ့အထင်းတော်ကော်ဝေမာကြီးဦးဆောင်တဲ့ဘလူးစစ်တပ်ကြီးတုံးတက်ဟာတရေခက်တရာကိုထုံးထုံးကြည်အောင်ဖျက်ဆီးနေကြတာဖြစ်တယ်။အဲ့ဒီနတ်ဘလူးမောင်နှမနှစ်ယောက်နဲ့ဒုတိယပေါင်းဘရင်အကြားမှာရန်ညိုကြီးစွာရှိခဲ့တယ်။အဲ့ဒီရန်ညိုဟာရခိုင်ပြည်ကိုစစ်ခင်းမှုဘိုးစင်ပေါင်းဆက်ကိုးကွယ်ခဲ့တဲ့မြတ်ဖျားတဆူအားပိတ်ဆောင်သွားခဲ့ခြင်းပင်ဖြစ်တယ်။စစ်ပွဲအတွင်းရခိုင်ဘရင်ဦးစောပြနဲ့နမတော်မစောဦးလေးတိတ်ဆုံးသွားပြီးတော့ဒုတိယပေါင်းဘရင်ကိုစိတ်နာသဖြင့်နတ်ဘလူးတွေဖြစ်သွားကြတယ်။အဲ့ဒီနောက်ပြည်တော်ပြန်ဒုတိယပေါင်းမင်းကြီးရဲ့စစ်တပ်နောက်ကလိုက်ပါလာပြီးတော့တရေခက်တရာပြည်အတွင်းလူများကိုဖမ်းဆီးတပ်ဖြတ်နေခြင်းပင်ဖြစ်လေတယ်။နတ်ဘလူးမမဆောဦးဟာယောက်ျားတွေကိုအလွန်တရာမုန်းတီးတယ်။ဒါကြောင့်စိတ်တဂုံးကိုရောက်ရှိလာတဲ့ယောက်ျားတွေကိုမာယာနဲ့ဖျားယောင်းပြီးတော့ဖမ်းဆီးကလင်းကောင်စားကုန်းရင်မုံစားကုန်းမှာယောက်ျားတွေကိုစားတောက်တယ်။အာလောကံမှာနတ်ဘလူးမမဆောဦးပလုတ်ချင်းနေအဲ့ဒီရေတွေဟာပူလောင်လွန်လာသဖြင့်လူကိုထိတဲ့အခါမီးလောင်ဘူးတွေဖြစ်ရတယ်။အဲ့ဒီမီးလောင်ဘူးတွေတဖြည်းဖြည်းကြီးထွားလာပြီးတော့လူတို့အသက်အန္တရာယ်ဆုံးရှုံးရတယ်။ဒါကြောင့်နတ်ဘလူးမမဆောဦးရဲ့အာလုံရေတွေတရေခက်တရားပြည်တဲကိုမဝင်လာစေဖို့ဒုတိယပေါင်းမင်းကြီးရဲ့ဆဲကြီးတစ်ခုကိုတီဆောက်စေတယ်။ဆဲဖို့တဲ့အခါအောင်မြင်မှုမရပဲကျိုးပေါက်ပျက်စီးပံများပြီးတော့မင်းကြီးစိတ်နှလုံးပူဆွေးရတယ်။ဒါကြောင့်ပုံနာဖြူပုံနှောင်းညူတို့ကိုတွက်ချက်စေတဲ့အခါဦးစောပြားနဲ့မစောဦးတို့နတ်ဘလူးမောင်နှမနှစ်ယောက်နှောက်ရက်နေခြင်းကြောင့်ဖြစ်တယ်လို့ရှောက်တင်ကြတယ်။အဲ့ဒီအခါမှမင်းကြီးလည်းကန်ဆယ်နေရမှာကနာကြီးစွာပေးပြီးတော့တောင်းလေးတောင်းမှာအမဲသားစိမ့်လေးပောင်ဆွဲစီပြီးအမိတ်ပြန်လိုက်လျာနတ်ဘလူးမောင်နှမနှစ်ယောက်ပေါ်လာပြီ။မင်းကြီးလည်းသူတို့အပေါ်အနိုင်အထက်ပြုခြင်း၍စစ်ခင်းခဲ့ခြင်းအတွက်သူမှားချောင်းဝင်ခံနေ။ဒါကြောင့်ကန်ဆယ်ရမှာပနောင်ရှက်ကြဖို့တောင်းပန်နေ။နတ်ဘလူးမောင်နှမလည်းတန်ခမောင်းဆောင်လူလေးဦးကိုကန်ဆယ်ရမောင်စတေးမောင်ချိန်နဲ့နိုင်မယ်လို့ပြောကြကပျောက်ကွယ်သွားလေတော့တယ်။ဒါကြောင့်တွတ်တပေါင်းမင်းကြီးလည်းကန်ဆယ်မဲ့နေရာကိုစိတ်စိတ်မြဲ့မြဲ့ရောက်လာတဲ့တန်ခမောင်းဆောင်မဲ့မြည်သူကိုမဆိုတက်ဖြတ်၍ဆဲဖို့ရန်အမိန့်ထုတ်ဆင်းလိုက်တယ်။တနေ့မှာတော့မောင်ပန်းမွေးနဲ့မိမိလေးတို့အားစကားတောင်ဖျားမောင်သူတို့ရဲ့ဖခင်ဦးဖြူရဲ့ဂူရှိချောင်းနဲ့သွားရောက်ကြတော့နိုင်ကြအောင်အထင်းတော်တွေကရှောက်ထားတယ်မောင်နှမနှစ်ဦးလေငွေစားဖားခင်ရှမ်းတကြီးတားသည့်ကြားမှာဇွတ်နှစ်ခါတဦးလက်တဦးဆွဲ၍ထွက်သွားပြီးစကားတောင်ဖျားပေးရှိဖားခင်ရဲ့ဥဖြူရဲ့အုတ်ကူကိုကြတော့ကြတယ်အပြန်မနေမြင့်နေပြီဖြစ်တာကြောင့်သူတို့ကိုတန်တရားမဝင်စေဖို့ဒဲအိုးတွေကိုရွက်ပြီးတော့အကြော်သေးအောင်ဆောင်ပြီးတော့ပြန်လာခဲ့ကြတယ်ဒဲအိုးတွေကိုခေါင်းဆောင်ထားတဲ့သူတို့ရဲ့မောင်နှမနှစ်ဦးဟာတကယ်ကိုတန်ခမောက်စောင်းသူများနဲ့အဲ့ဒီအချိန်မှာ
မိုးပြတဲ့ဝယ်ပြီးတော့ပြန်လာတဲ့လူလေးဦးနဲ့ကြုံလျာစူးစူးပေါင်းတန်ခေါင်ဆောင်6ဦးဖြစ်လေတယ်မိုးမတ်တို့ဟာဘေးရဲ့အမိတ်အတိုင်းပဲသူတို့အားလုံးကိုဖမ်းပြီးတော့ကုန်ရခါကန်ဆယ်ရမှာစတေးလိုက်လေတော့တယ်အဲ့ဒီအခါမှသာကန်ဆယ်ခြင်းကိစ္စအောင်မြင်သွားလေတော့တယ်တို့တော်ပါမင်းကြီးအမိတ်ပြန်လိုက်တဲ့အခါလူစင်တူပုံတူအရေးမဲလေးကိုပေါ်လာပြီးတော့သူတို့ဟာကန်ဆောင်နေဖြစ်ကြောင်
ပြီးတော့ဒုတပေါင်းမင်းကြီးကကံတော်ရှင်၄ပါးကိုတောင်းပန်နေ။အဲ့ဒီအချိန်ကစတင်ပြီးတော့ကံတော်ရှင်တွေကိုဆက်သားတဲ့အခါကျွဲဆိုရင်လဲတကောင်လုံး၊နောဆိုရင်လဲတရှင်လုံး၊စိတ်ဆိုရင်လဲတကောင်လေးအရေးကုန်ဆုပ်ပြီးတော့အစိမ်းဆက်သားကြရတယ်။နောက်ပိုင်းလူတို့တောင်းပန်တဲ့ဖြင့်ပေါင်တပေါင်းအဲ့ဒီနောက်၁၀ဘိတ်သာ၊၅ဘိတ်သာ၊တဘိတ်သာစတဲ့ဖြင့်ရှော့ပြီးတော့ဆက်သားတာကိုလက်ခံခဲ့ကြတယ်။ဒါဆိုရင်အစွဲရဒီအိမ်ကရိုးရလာဆရာပိုင်ကမပပမြိုင်တစ်ဖြစ်လေဝင်းရောက်ပူးကတ်နေတဲ့အစွဲကိုအဲ့ဒီလိုမေးမြန်းလိုက်တော့ဟုတ်တယ်ဒီအိမ်ကရိုးရပဲဟိဟုတ်တယ်ဒီအိမ်ကရိုးရပဲဟိဘာလို့မကျေနပ်လို့အခုလိုအနောက်အရှက်ပေးနေတာလဲကန်တော်ရှင်နှမတော်နဲ့လေအဖြေတမ်းမပေးသေးပဲအံကိုကျိတ်လိုက်ရတောက်ခေါက်လိုက်တော့အတန်ဒီကျဲလောင်စွာထွက်ပေါ်လာလေတယ်အဲ့ဒီနောက်မှာတော့လူကမကျေနပ်လို့လှုပ်တာဟိဘသူကမကျေနပ်တာလဲဒီကောင်မရဲ့ဖအေစိန်သေးဆိုတဲ့အကောင်ကိုဟိဗျာစိန်သေးကိုမကျေနပ်တာအဲ့ဒီစကားကိုကြားတဲ့အခါပရိသတ်အကြာပုံအောင်နေတဲ့တထင်းမင်းဦးစိန်သေးလေခေါင်းထောင်ထလာပြီးတော့တုန်လှုပ်သွားလေတော့တယ်ဒါအပြင်အပြိုဖျန်းအရွယ်တမီဖြစ်သူထံကမိမိကိုနာမည်ရင်တက်၍စိန်သေးလို့ရှင်သီးစွာခေါ်လိုက်တဲ့ဖြင့်အံ့ဩဗနံဖြစ်ရလေတယ်ဦးစိန်သေးကိုဘာကြောင့်မကျေနပ်တာလဲဒီကောင်တွေမိသားစုဒီအခြေအနေရောက်အောင်ငါတို့ကမဆာခဲ့ရတာဒါသာဖြစ်တယ်။ကောင်းစားလာတဲ့အခါကျငါတို့ကိုမေ့လျော့နေတယ်လေ။ဒီကြားတဲ့ပုံဝင်ခြင်းကိုကိုကြိုးစားလို့ဖြစ်လာတာဘသူ့မှာအာကိုမရဘူးဆိုပြီးတော့တပုတ်လေလွင့်ပတ်ပြောသေးတယ်။ဒါကြောင့်လှုပ်တာပဲဟဲ့။ကံတော်ရှင်နှမတော်နတ်ကအဲ့ဒီလိုရှင်းပြတဲ့အခါမှာဆရာပိုင်လဲဇက်ရည်လဲသွားပြီးတော့မိမလို့မိမရနိုင်နေရိုးရနဲ့ရဲ့ဝင်းတိုစိတ်ကြောင့်သွားဖြီးသည့်အထီးပင်ပြုံးမိလေတယ်။အဲ့ဒီအခါတထင်းမင်းဦးစိန်ထေးလဲလူသားထဲမှာထွက်လာပြီးတော့လက်အုပ်ချီလျက်ရိုးရနဲ့ဝင်စည်းနေတဲ့တမီးဖြစ်သူကိုလက်အုပ်ကြော့ထိုးကတောင်းပန်တိုးရှိုးလီတော့တယ်။တမီးရဲ့အသက်ကိုတော့ချမ်းသာပေးပါကံတော်သခင်မကြီးရဲ့ဖြစ်ချင်းဖြစ်ကျွန်တော်အဖြစ်ကိုကျွန်တော်သာခံမမယ်။နေ့စဉ်ကနာအကြီးအကျယ်ပေးပြီးကြော့ပန်းဆင်မမယ်ဗျ။နောက်ပြီးမနှက်ပြန်အခါကျစိတ်တကောင်လုံးအစိမ်စားတော်စာတင်မမယ်ဖျားခွင်လော့ပေးပါသခင်မကြီး။တထေမင်းဦးစိန်ထေးလေတမီးစောကတ်ခါကံတော်ရှင်နှမတော်နတ်အားဂတိကြီးစွာပေး၍တောင်းပန်လိုက်လေတော့တယ်။အဲ့ဒီအခါမှသာကံတော်ရှင်သခင်မနဲ့လည်းစိတ်ပြေသွားဟန်တူတယ်။ဒါကြောင့်နေ့ကတိနင်တီစီငစိန်ထီအဲ့ဒီလိုပြောဆိုပြီးတော့မပပမြန်ရဲ့ခန္ဓာကိုယ်ကိုပြေလျှော့ကခြေစင်းထိုင်လိုက်ပြီးကတ်တွယ်နေသောရိုးရာဆက်များကိုတတ်ချလိုက်ဖွင့်ပြက်လိုက်လှုပ်နေပြီးတော့မကြခင်နှက်ထွက်သွားလေတော့တယ်။နှက်ထွက်သွားတဲ့အခါကြံရက်ခဲတဲ့မပပမြန်ရဲ့ခန္ဓာကိုယ်ဟာမြောင်းစွာဖြင့်ပန်းဟိုက်နေလေတယ်။အဲဒါကြောင့်ဆရာပိုင်လည်းအထက်ရေစင်တော်ကိုတိုက်ကျွေး၍ကုသပေးခဲ့ရတယ်။မနက်ကိုရောက်တော့ဦးစိန်ထေးလည်းသူ့ရဲ့ဂတိအတိုင်းပင်ဈေးကစိတ်သေးကောင်းတစ်ကိုယ်လုံးကိုဝယ်ယူပြီးတော့အရေးကုန်ဆုပ်၍တနေ့ကင်းလုံးအစိမ်းစားတော်စာပြထားလိုက်လေတယ်။ညနေဘက်ရောက်သည့်အခါအဲ့ဒီစိတ်သေးကောင်းကိုဂျင်းငယုတ်ကြက်တော်နိုင်ချင်းထဲ့ချက်ပြီးတော့နက်ကတော်တယောက်ကိုခေါ်ဆောင်၍ကံတော်ရှင်မောင်နှမနက်ကိုပလိနတ်စာပူဇော်ပြီးတော့တောင်းပန်လိုက်လေတယ်။အဲ့ဒီအခါမှသာမပပမြိုင်ထံမှာစွဲကန့်နေတဲ့ပယောဂဝေဒနာတွေစွဲလွင့်ပြက်သလိုအလင်းပျောက်ကင်းကချမ်းသာရရခဲ့လေတော့တယ်။အာယုံဦးယောင်နီဟာကမ္ဘာမြေပြင်ပေါ်ကိုဖြာကျလာခဲ့တယ်။လင်းကျက်တို့ရဲ့တုန်ကျူးတာနဲ့အတူဆရာပိုင်နေထိုင်တဲ့တပြေကုန်းရွာကလေးဟာတပ်ဝင်လှုပ်ရှားစပြုတ်လာခဲ့တယ်။လူချမ်းသာကနေပါပြီလူလက်တန်းစားနဲ့သူစင်းရဲတွေကများပြားတယ်တပြေကုန်းရွာလေးမှာဘိုးဘွားစင်ဆက်လဲရကင်ကြုံလောက်ကင်ကြပြီးတော့ရွာသူရွာသားအများစုဟာဆယ်ရင်ကအလုတ်သမားတွေဖြစ်ကြတယ်မိဘလက်ငုတ်လက်ရင်3 4ဧကမျှသာရှိတယ်အချို့ရွာသားတွေကတော့ဆယ်ရင်ကအလုတ်သမားခေါ်ဖို့ရမတက်တာတာကြောင့်လင်းစုံမယားဖက်ဒိုးတူပေါင်ဖက်၍တော်လကောင်းမိသားစုတစုလုံးမခိုမကပ်ဖဲလဲရလုပ်ငန်းကိုဝင်ကြရတယ်တက်ကြီးခေါင်းချချိန်ကိုကြော်လွန်ပြီးတော့
အာယုံချင်းခါစားမှာအိုအိမ်သီးအိမ်စီမှာစီမီးယုံတပြောင်ပြောင်ကိုမြင်လာရတယ်။အိုးကပကံလှန်လောတန်တရှဲရှဲမြည်နေသောစီကြော်တန်နဲ့ထမင်းအိုးစုပွက်တန်တို့နဲ့အတူရွာသားတွေဆုံးချက်ကြလေတယ်။အဲ့ဒါကတော့ကြေးတလိရွာတလိရဲ့တင်ပြစရာမလိုတဲ့ထုံနှန်းစင်လာတစ်ခုဖြစ်ပြီးတို့လူမျိုးရဲ့ဘာသာတရားကန့်ဆိုင်မှုကိုမိမောင်းထိုးပြနေတာဖြစ်တယ်။အခြားရွာသားတွေနီးတူဆရာပိုင်ရဲ့မိခင်ဖြစ်သူဒေါခင်စိန်ကလည်းမိဖို့ကြောင့်ကိုဝင်ပြီးတော့ဝါးပြောင်းကိုတဖူးဖူးမှုတ်ခါအာယုံစွန်နေစွန်ချက်နေလေတယ်။ထမင်းအိုတလုံးပြိုင်တဲပြီးတော့စီတဲတအိုးကိုမိမွေးခါတာငါဟင်းသေးဟင်းရွက်တွေကိုချက်ပြုတ်ကြော်လော်ပြီးတော့ကျွေရီတုတ်စတီးချိုင်မှာထဲ့တယ်။အိမ်ဝါတို့စွန်ရက်လာမဲ့တန်ငါတွေကိုစွန်လာမှုနဲ့ရွာဦးကျောင်းတို့စွန်ချိုင်ပို့ရန်စသဖြင့်နေရာချထားလိုက်ပြီးတော့အိမ်ရှိတပ်ပင်ညူတညံတော်ရှင်ထံစွန်တော်ကတ်တယ်။ထေရဝါဒအနွယ်ဝင်သူတော်စင်တို့ရဲ့လှုပ်ရိုးဖြစ်တယ်ဖျားဝက်ကိုဖြည့်ပြီးတော့ထဖို့ဝေးစွာဟောက်တန်ပေးကနေနေချိုက်ချိုက်အိမ်မောကြနေတဲ့တားတော်မောင်ဆရာပိုင်နိုးလာရင်အသင်စားဖို့ရကောင်းညင်းမောင်းတဲပြီးတော့ခင်းတပြန်ချက်ရပြန်နေနေအသူရင်ဒီလဲပရင်ပေါက်ပေါင်မှာမေးတင်လူနေပြီးပရင်ပေါက်ဝါမှာပြုတ်ကြည့်လိုက်တော့ကြက်တရေလင်းလက်ခါစူးရှာတောက်ပါနေတဲ့နေအောင်ကြီးဟာဆရာပိုင်ရဲ့မျက်နှာပေါ်ကိုဖြာကျလာခဲ့တယ်။စွန်းခံကိုတော်တွေကိုစွန်းလုံးလှူပြီးတာနဲ့ဒေါခင်စိန်လဲပလက်ကလထိုင်မှာမှီထိုင်ပြီးတော့နာနာနေနေနေလေတော့ရီအဲ့ဒီအချိန်ပြောအကြီးလေးအကြီးခင်စင်ကြီးအိမ်ဝါတို့ပင်ရောက်မဆိုင်လမ်းမထက်စီကလေးကမိမိရဲ့နာမည်ကိုအော်ခေါ်ပြီးဝိုင်းနေလှမ်းဝင်လာသူမှအချားမဟုတ်မကြခင်မှာသင်ငန်းစီးရောမီဖြစ်တာကြောင့်ရွာဦးကျောင်းတို့ပို့ထားသည်တူတော်မောင်တာလဆိုသူဖြစ်တယ်ဟဲ့တာလဘာကိစ္စလဲရွာတင်းလာပြန်ပြီလားဘာဖုန်းကြီးရိုက်မှနေမကြဘူးလားယင်အကြီးရလဲဗျာကောတူလေးကိုတွေ့ရနဲ့ငေါ့ဖို့ရကြီးပဲအကြီးလေးကြက်ကြက်ငေါ့ထငရေကြီးမေဗျအမလီဘာကိစ္စကြောင့်နင့်ကိုငေါ့ရင်ငရေကြီးမာလဲဟာကျွန်တော်ကနောက်တစ်ပတ်ထဲမှာသင်ငန်းစီးပြီးတာနဲ့ဖုန်ကြီးဖြစ်ပြီလေဗျအခုရဟန်းလောင်းမေဗျတူတော်မောင်လူပြိုကျော်ရဲ့စကားကြောင့်ဒေါခင်စိန်လဲဟဟပတ်ပတ်ရှိမိလေတယ်စိုးစမ်းမအောင်ဘဲနေကြောင့်အိမ်ကိုပေါက်ချလာတာလေဘာဖုန်ကြီးလှော့လိုက်တာဗျဟေးဘာကိစ္စများရှိလို့ပါလဲအကိုပိုင်ကိုသူ့စီချက်ချင်းလှော့လိုက်ပါရဲ့အကိုပိုင်နဲ့အတူတူကျောင်းကိုပြန်လာခဲ့တယ်ပါမလာရင်ကျိန်ကိုကြိတ်ထားဆိုပြီးတောင်းကျုပ်ကိုကျိန်လိုက်သေးတယ်ဗျအဲ့ဒါသာကြည့်ရောနေ့အကိုကြီးကခုထိအိတ်လို့ကောင်းနေတော့နေနေငါအခုချက်ချင်းတက်နှိုးလိုက်အောင်မေဒေါခင်စိန်လည်းပြောပြောဆိုဆိုပြီးအိမ်မော်တို့တက်သွားပြီးတော့အိမ်မော်ကြနေတဲ့တားဖြစ်သူကိုနှိုးလိုက်လေတယ်ဒေါခင်စိန်ရဲ့နှုတ်ဝါးစီကထွက်လာတဲ့အော်ဟစ်စူပူတန်တွေကိုကြားတယ်တွေအရှက်အကြောက်ကြီးလာတဲ့ဆရာပိုင်ခမရမောင်စောင်မုံလေးကပြင်ထပြေးရလေတော့လေအိမ်အောက်ကိုရောက်တဲ့အခါကောင်းညင်းမောင်းကိုတပြိုင်ပြိုင်စားပြီးတော့မိမိကိုကြည်ကရှီမောလှောင်ပြောင်းနေတဲ့ဝမ်းခွဲညီတာလာကိုတွေ့ရမှမျက်စောင်းခဲလိုက်လေတယ်ညီဖြစ်သူတာလာကတော့အစားအသောက်မပြတ်သလိုအရေအမောလည်းမပြတ်သွားဘူးဟင်းအောင်တာလာမင်းနောက်မှလာလို့မရဘူးလားဟင်ပျော်စမ်းအကိုကလေဘာဖုန်းကြီးဒေါသကိုတိရဲသားနဲ့ကဲကဲမြန်မြန်မျက်နှာတက်ပါဗျာတော်ကြကြာလို့ဆိုပြီးတော့ရမေရှာရိုက်နေမှာနှစ်ကောင်သားတိတ်အောင်မယ်အေးဒါဆိုရင်လဲခဏတော့စောင့်ကွာငါရေအိမ်တော့ဝင်မရစေအောင်အဲ့ဒီလိုဆိုကဆရာပိုင်လဲရေအိမ်သားကိုဝင်ပြီးတော့အပေါ်အလေးသွားလိမ့်တယ်အဲ့ဒီနောက်မျက်နှာကမန်းကတန်းတက်ပြီးတော့အဲ့ဒီနောက်မျက်နှာကမန်းကတန်းတက်ပြီးတော့အစာပြေမနက်စာပြေမစားတော့ပဲဘာဖုန်းကြီးကြောင်းထိုင်ရရွာဦးကျောင်းတို့တာလာနဲ့အတူသွားလိမ့်တယ်လမ်းခုလမ်းမှာဟေးအောင်တာလာဘာကိစ္စကြောင့်ဘာဖုန်းကြီးငါ့ကိုခေါ်ရတဲ့လို့ဝမ်းခွဲညီတော်မောင်တာလာကိုမေးမြန်းလိုက်တယ်။ဒီလိုအကိုရဲ့ကျောင်းကိုဘယ်ကမှမသိတဲ့ရတေကြီးတပါရောက်လာတယ်ဗျ။အတော်လဲအိုစားလာပြီ။ပြီးဆုတ်ချနေတာလဲလွန်ရောဗျ။ယူနန်းနေတဲ့ရတေအိုကြီးဖြစ်မေဗျ။ကျောင်းကိုရောက်ရောက်ချင်းဒီဝါမာနေတဲ့ပယောကဆရာမောင်ပိုင်ကိုခေါ်ပေးပါတဲ့။ဇောဂနီအိုင်ဆရာလေးကငါ့ရဲ့ပထန်းဆက်ကွာဆိုပြီးတော့တောင်းညံပါလေရော့။ဟေးအဟုတ်လား။ဟုတ်ပါအကိုရာအဲ့ရဘာဖုန်းကြီးဟာနင့်အကိုကိုအခုသွားခေါ်ဆိုတာနဲ့ကြောက်လာခေါ်တာပဲပြုဆရာပိုင်လဲညီဖြစ်သူတာလာပြောပြသည်ကိုနားထောင်ပြီးတော့ခေါင်းတဆက်ဆက်ညှင့်ကရှောက်လာသည်မရွာဦးကျောင်းဝတို့ပင်ရှောက်လာခဲ့တယ်ရွာဦးကျောင်းဝင်းနဲ့ရောက်တာနဲ့ဘာဖုန်းကြီးတရင်သုံးရဂန္ဓာကုရီဘတ်တို့သွားတယ်ကျောင်းဆောင်ရဲ့အလေကားဖောင်ချေးရင်မှာသူ့စီးမြေဖနက်ကိုချွတ်ထားခဲ့ပြီးတော့ကျောင်းမော်ကိုတက်သွားခဲ့တယ်ဘာဖုန်းကြီးဟာဧည့်သည်အဖြစ်ရောက်ရှိလာတယ်အာကန်တို့ရတဲ့အိုကြီးထိုင်မှုတင်ပြူပြတစ်ချက်ကိုခင်းပေးထားပြီးတော့လက်ဖက်ခါနဲ့ရင်းရွေးတအိုးတဲကကောင်းစွာဧည့်ခံထားလိမ့်တယ်။ဒူးကောင်းနှစ်ဖက်ပေါ်လက်တင်ပြီးတော့
ရောကျိုးစွာဝင်ထိုင်လိုက်တဲ့ဆရာပိုင်ကိုတွေ့တဲ့အခါပါဖုံးကြီးလေစုတ်ချလာတဲ့ရတဲ့အိုကြီးနဲ့မိတ်ဆက်ပေးလိုက်တယ်။ဟဲ့မောင်ပိုင်ငါ့အိုကြီးမကတော့နဲ့ဟော်ဒီကရှင်ရတဲ့ကိုလေဦးခိုက်ချီအောင်ဘွဲမီကရှင်ပြန်ရတဲ့တယ်ဆရာပိုင်တယောက်ပါဖုံးကြီးစကားကိုကြားတဲ့အခါကြောင်အံ့အံ့ဖြစ်ရပြီးစိတ်မမှန်သည့်ရတဲ့အိုကြီးကိုကတော့ဘို့ရဝင်လေးမိတယ်။အထက်လိုလိုအောက်လ
Hey, ngapai, balok ni ale, garawa pula isan. Era ni apo ngapai nyuta, atas sebian ciri gua. Pia, mama pia. Tetapi si sulu dete, doa sih papungye amya ko atas ti de. Dajang, jadi uji baku ule tua biro, teteh lalang pika, pasin pau seko milidori. Sogani aisi alia, pianya amau de tangwa tegu. Empoli. Sula ganai kain pinyago jutamaro, telau do si mawe. Jadi ojiye thona sekaja, mimiro kain pinya, pimya tajau. Lagang jadi ojigo, tupa jawa lu dole. Pena gamnya saung keni de papungi jau, seimata mata piyali de. Di deci ma, mimipa gane biro, jadi ojigo kondong kompian piyaja biro. Papungiya thakam mima ati acabe, tu akai, ngapen yoga, pinya tasina jutuare. โอ้ไม่เอาดีไม่เอาเสียดีก็อ่ะคุณที่มาเส้นเดียวล่ะเดี๋ยวเราแก้เวสนับปัตตาแก้นายเอาละหม้อเปียญาเชียงยาส่งพ่อมาดรานเกาหลีมีกระโดดจีมีบีหม้อมาจีวงอ่างเจ้ายงยาเลยแล้วก็เอาเงี้ยอพูเสียผู้ปัญญาเสียนที่สวาข้อไล่ปองงาเงี้ยปัญญาเลยที่ยาเตจีอาปาเลยมาลูกเปียญาเชียงยาเลยอพูดาวเงี้ยปัญญาสูบีนั่นเมย์ตะข้อยเลยเอแกน่ะมองไปอ่ะชูโตซัน เป็นยังไงจะหันดูเนี่ยลูกวิสารีฮะลูกไรเงี้ยจะอยู่ลูกสิ่งเดียวหัวหน้าปีพันนายน่าจ้าใส่ลูกก็มาไล่ลีเนี่ยกุยจีโร่ปกุมยูโก้สกามีแต่นายมาเวจีลาเร่ฮะมิมี่จะอยู่ลูกเดียววันพัตตัวเร่จะตีจีเอ็ปยังยังส่วนจ้าเสียไปเดียวส่งอาตัวเกียรีโร่ปายเดียวปลูกปกุมยูสุระมีรู้เบกุไม่มาองพยาเสียไปเลยตู้เถอะยังยังไอ้ยอ แต่มาเรียยามาว่าอาตาจีตาลงในเรื่องยัติโอจิโอไล่เลสวามีมีอะไรดีเอ๋มองไปงามีไม่แน่งาฮันเชื่อใจบ่าวรองอ่ะแต่นายเจสุจีสิเก็บบุหรี่กว่าพี่ไปยัติพี่เราจะไปน้ำเลยบุไม่เอาเราเป็นแม่ไม่นายมาเลยจีรู้กูเองปะกันเกออาลังสิดูมีนี่เลยเถอะงาฮันอินพี่ยังกูไล่สาเกเรยัติโอจะไปพี่เก็บบุหรี่แต่เนี่ยโตเอียกูเลมียากะงาพี่ปูสเวกันลุตีกันนี่เซเซพี่นี่เรื่องงาโก สิ่งที่อุลุโตบอกว่าเนี่ยไม่กูไปรู้แต่ฉันตายยากเกเรแต่เจ้าเงาเลี้ยงเจ้ามามาเนี่ยเองก็จะไหนไปเอ็งวิสาดูพี่เขยรับบ่ไม่เจสุจีงอปอมาสิเด็กกูมองไปเอ็งว่ากันวิ่งไต่กูตัวดูสูเอ็งว่ามีโอกาสเลี้ยงกูตัวเก่าเนี่ยไม่มีตาเลี้ยงตีเด็กกี่สาวกูเพื่อกับลูกตีนี่มันไม่ตีตัวจะตีโอจีจังดูดีอันเป็นส่งอามีเพียงเนี่ยแต่เจ้าเฮ้เฮ้ไปเลยไปยัดตีแต่เนี่ย ที่เกี่ยวสาวตีราสูรุโลกามาในยอดเทศีเดอีกแน่เลี้ยงเสียกูโตเกาเมียพี่พี่ไล่ด่าละอาชาวิสาดูรู้ฮะตีดีจีตีดีเงี้ยกูนายเนี่ยปีนัดดูอีกกามาสีเทตีเนี่ยเช่นอัตโตดัดดะโกชิจารีเดจ้าจังที่ว่าสกุดีหูโตนับยาสีเนี่ยโลกาอุพยัญชนะเย่เนี่ยจังตะขะอัจฉริอัลูชิอาโกเมียนายจังเสียไปตีเดจ้าเวเมตีดีเย่เนี่ยสกันในลาเรเสียไปเอ็มเอโกยิ่งสูเจมาพี่เวเน่ จะได้โอจิมาพี่ยองตงตงลูลูนี่ลีดีทุนเอาด้วยมาอาจารย์จะอันยันทัศน์สุราลูยูลูยาราเวมังไปยาที่เราเปียจีโบมาลูบาบูด้วยจีโยเนเรียนตีตาเร่เราไปเอรินยากาไต่ตู้ตัวยากุสูลูราบาเนงโอซีเวนเชโบตั้งเลยทันเอาวิสาดูนับปากูอาจารย์วิสาจีรีลูโปลูดงงาตานอมยันลูปอกว่าปีนี้จะเส้นนอยู่ปีนิงโอโซมาบูงับแป้งโยโกงาลูไลจาเวปีฮะ เก๋สิ่งที่อุลุโตวิ่งสายมองไปลูกเลี้ยงอับอายเปียญาเต็มไปไหมลูกเลี้ยงมาเต็มใจสิ่งสิ่งละกูเจ้าเต้าอุจิอาลูลูลาลาเปียญาส่วนนี้ที่กัดเจ้าเปียญาเนี่ยละก้องขันอยู่ท่าดอคู่ละอันเปียญาดีเลยมาเส้นที่อับจีไว้จ้าดูพิจิณลมกับพิจิณนี่เลยเสียไปเดียวไม่ใช่จะวิ่งแข่งลีโร่เลยโอเคเต็มใจมาเลยไปยัดดีอ้าวเต็มใจน่ารักลูลีโอเคเต็มใจมาเลยเจ้าเต้าอุจิอา ไอ้ดิลูต้องยิงต้องการมีมีอันตีด้วยเสียไปเลยเต็มใจมาเลยสุดอ่ะพี่จะมีอยู่ท่าเปลี่ยนเลย
ဒီလိုပဲဖြစ်ရမှာပေါ့ကဲမောင်ပိုင်ဖျားတောက်တော်ရေကွက်ရှူစန်းကွာဟုတ်ကဲ့ပါရဲ့တိရတိအိုကြီးလေဖျားစင်မောကတောက်တော်ရေတဲ့ဇီဝခွက်လေးအားအယူခိုင်းလိုက်လေတဲ့အဲ့ဒီနောက်သူ့ရဲ့ခပန်းထဲမှာလိတ်ပြီးတော့ထည့်ထားရင်းအင်းချက်လေးကိုထောက်ယူလိုက်တဲ့ဂျင်းနီယောင်အစင်းရှိနှလုံးမှာပတ်လေအင်းချက်လေးပေါ်မှာအင်းကနမ်းများအင်းအခေယာနဲ့စမရုပ်ပုံလေးကိုရေးဆွဲထားပြီးတော့အယောင်တစ်
အဲ့ဒီအင်းလေးချက်ကိုညာဘက်လောဝါပေါ်မှာဖြန့်တင်လိုက်ပြီးတော့နှုတ်ကအိန္ဒိယဟန်မန္တန်နီကိုရွတ်ဆိုလိုက်လျာတခဏအတွင်းမှာအင်းချက်လေးဟာမိထတောက်သွားပြီးတော့ပြအတိကျသွားလေတယ်။ဒါပေမဲ့ရသိအိုကြီးဟာပူလောင်သည့်ဟန်ကိုမပြဘူး။အဲ့ဒီနောက်အင်းပြတွေကိုဖျားတောက်တော်ရေခွက်ထဲကိုထည့်ကလက်ကိုနှိပ်၍မှွေနှောက်လိုက်ပြီးတော့တိတ်တီးရရသိပြန်ရဲ့ပညာရှင်ပညာဆောင်ကတောင်အောင်စောကြီးနှက်ကြီးလေးပါဆောင်းနေမြူးတမုံစာမကြံအောင်တောက်ချလိုက်စံမောင်းပိုင်ရီဆရာပိုင်လဲရသိအိုကြီးရဲ့စကားအတိုင်းမင်းပြာမုံတစမကြံစီပဲစီးတစ်ခွက်လုံးကုံစင်အောင်တောက်ချလိုက်လေတော့ရီ၎င်းမျက်စိရှိမှပဲပြာနဲ့ဖျော်ထားတဲ့ဆေးသည်မိခိုးပြာနဲ့လုံးဝမရပဲပန်းမောင်းတထောင်ဆေးလိုမွှေးကြိုင်လွန်းလာရီအရသာဟာကြကြမင်းကြောခင်းရောင်ပန်တုကပလာမြကြောက်ဖြာချေရင်ပေါက်ရောက်သောဇဘုတပြေပင်မှာဇဘုတပြေသည်ကဲသို့ထူးကင်းလာပြီးတော့ရင်ကောင်းထဲကိုအေးဆင်းသွားလိမ့်တယ်။ရှင်ပြန်ပွဲအမည်ရှိရသိအိုကြီးတိုက်ကျွေးတဲ့နှက်ကြီးလေးပါးဆေးကိုတောက်သုံးပြီးတကာလဆရာပိုင်ရဲ့ခန္ဓာကိုယ်ဟာလေးလံထိုင်ပိုင်ခြင်းအလျင်းမရှိတော့ပဲကြောင်တကောင်နဲ့ပေါ်ပါတွက်လက်နေတော့တယ်။မောင်ပိုင်ဒီနေရာစားလို့မင်းရဲ့ခန္ဓာမှာနှက်ကြီးလေးပါးရဲ့ဟိတ်တက်ကိန်းနေပြီကွ။ဒီတော့ဆုံးစုကဝေဆိုးတွေကိုစိတ်လိုက်မှန်ပါအောင်ငေါချင်းမပြုတ်လေနဲ့ကိုကံမကောင်းကတင်းရင်သေးမတင်းရင်ယူတတ်တယ်။သူတို့ဟာလေဒုက္ခတွေတမျိုးပဲမောင်ပိုင်ရဲ့။ဟုတ်ကဲ့ဘာရသိနာဂံမမေဇူလဂန္ဓာယီခုလက်ဆေးတွေရခင်လိုကိန်းအောင်နေပြီဆိုပါက၎င်းရဲ့ခန္ဓာကိုယ်ဟာအထက်ဆေးတော်ကြီးဖြစ်တဲ့နှက်ကြီးလေးပါးဆေးကိုလက်မခံနိုင်ကြောင်းဆရာပိုင်အတက်တည်တယ်။ဒါကြောင့်၎င်းခန္ဓာကိုယ်ကပညာတဆင့်နဲ့စီအင်းစမတွေကိုတင်းယူသွားတဲ့အဖိုးဆရာဘိုးပန်းညိုကိုကျေးဇူးအထူးတင်မိလေတဲ့ရှင်ပြန်ဘာရသိဟာဘလို့ပုံကူများလဲဆရာပိုင်တယောက်ဘာရသိရဲ့ပညာနဲ့မိမြခရီးပောက်ခဲ့ပြီးတော့ဝိဇ္ဇာတို့ဖြစ်ကြောင်းသိကျင်လာရီဒါပေမဲ့မမေးရင်အမေးစီးကအဖြေရှိလာနိုင်တော့လဲဝိဇ္ဇာနဲ့တွေ့ကစိတ်စိတ်နေပညာကိုမတောင်းနဲ့ပဋ္ဌာန်းဆက်ရှိရင်ရှားလိမ့်မယ်ဆိုတဲ့ဘိုးပန်းညိုကပြောခဲ့ဘူးတဲ့ဖြင့်၎င်းလဲဘာတိဘာသာနေလေတဲ့ဒါပေမဲ့သူရဲ့စိတ်အကြံကိုသိတဲ့ရှင်ပြန်ဘာရသေးကဝိဇ္ဇာတို့ထားနေရှန်ဂရီလာပြည်ဆိုတာကြားဘူးသလားမောင်ပိုင်းလို့မေးမြန်းလိုက်တယ်အဖိုးပြောခဲ့ဘူးလို့ကြားဘူးပါတယ်ဘာရသေးအေးငပန်းညိုကဘလို့ပြောခဲ့တုံးအဖိုးရဲ့အယူအဆအရယူဇနာပေါင်းထောင်ချီမြင်မာတဲ့ရွှေတောင်ငွေတောင်ဗရမများတောင်စတဲ့ရတနာကိုးပါတောင်ကြီးကိုလုံးနောက်ပြီးနတ်မြစ်ကြီးတစင်ရှစ်ခွေစီးစင်းနေတယ်မဟာမြိုင်တော်ကြီးရဲ့အလဲဘဟုမှာရှိတယ်လို့သိရပါတယ်။ဆရာပိုင်ဟာသူ့ရဲ့အဖိုးဆရာဘိုးပန်းညိုပြောခဲ့လေသမျှတလုံးတစ်ပါးရမကြံပြန်ပြောပြနေခြင်းပင်ဖြစ်တယ်။ရှင်ပြန်ဘာရသိလဲခေါင်းကိုတဆက်ဆက်ညိမ့်ပြီးတော့အင်းငပန်းညိုတယောက်မဟာမြိုင်တော်တဲ့ခဏခဏရောက်ခဲ့ပုံပဲကိလေသာမကုန်ခန်းသေးသမျှဒင်းလဲပြက်တာပေါ့လို့ပြောကြားလိုက်လေတယ်။ဗျာဘာရသိပြောပုံထောက်ရင်အဖိုးကရှန်ဂရီလာတိုင်းပြည်ကိုရောက်ခဲ့ဘူးတာပေါ့။ဒါဆိုရင်အဖိုးကရောဝိဇ္ဇာလာရင်လူလေးရဲ့အဖိုးငပန်းညိုကဇွဲကဝင်းတောင်စောကြီးနဲ့မိတ်ဆွေရင်းချာတွေဖြစ်ခဲ့ဘူးတဲ့ဇွဲကဝင်းတောင်စောကြီးဆောင်ကျင်းခဲ့လို့ရှန်ဂရီလာကိုရောက်ဖူးတဲ့ငပန်းညိုမှာထွက်ရဇာတာမပါဘူးကွတနေ့ထုံပြက်ပြီးတိမ်မယ်ဆိုတာဝိဇ္ဇာတိုင်းလိုလိုသိကြတယ်ကွရှင်ပြန်ဘာရသိလဲစကားတထောက်ရက်နားလိုက်ပြီးအလာကအေခန်ထားရီခရအိုးကရင်းနှီးတကြိုင်ညှဲ့တော့လိုက်ခါလက်ကျန်အစာအနာတွေကိုကြောင်ပတင်းမှအပြင်သို့လှမ်းပတ်လိုက်လေတယ်။ထိုအချင်းအရာကိုမြင်တဲ့အခါပါဖုံကြီးလည်းအနီးရှိကျောင်းသားငယ်တယောက်ကိုလက်ရက်ခေါ်လိုက်လေတယ်။ကျောင်းသားငယ်ရဲ့နားဝသို့ကပ်ခါတစုံတစ်ခုတီတိုပြောကြားလိုက်ပြီးတော့မောင်ကျောင်းသားလည်းကျောင်းအောက်သို့ပြေးဆင်းသွားလေတော့ရီ။ပါဖုံကြီးဟာဝိဇ္ဇာတို့တစ်ဖြစ်လေရှင်ပြန်ဘာရသိပတ်လိုက်တယ်။လက်ဖက်ချောက်အစာအနာတွေကိုသွားရောက်ယူစီခြင်းပင်ဖြစ်လေတယ်။ပါဖုံကြီးရဲ့ပါနှပ်ပုံကိုတွေ့တဲ့အခါရှင်ပြန်ဘာရသိလည်းသွားပေါ်သည့်အထိပြုံးမိလေတော့ရီဆရာပိုင်ကတော့ရှင်ပြန်ဘာရသိဆက်လာမည်စကားကိုလေးထန်တရှိရှိနဲ့စောင့်စားနေလေတဲ့အဲ့ဒီအခါမဟာမြိတ်တော်ကြီးတွေက
tu yau nam mi meri a chang lu le cha bu ye la shin bian ba ya te ga ai lu me nyan lai ti twe sia pai le tu ma ti ba chang ayo kan phie cha le de di lo kwe tai di nge tong ma ga ne nga ba a thi ya de au wai sa do zo ji ta pat ti ne si wai sa nge ri ha tu yau nam mi meri ne ka ma gung pyo ba tat cha da po tu yau nam mi meri ti khat de saung tan ha ta ya lo na chang maha myai to bo go phyet pyan ne zan a bain nyin ya ရဟန်းတွေဟာဇန်လျှောပြီးတော့ကောင်းကင်ကလိမ့်ကြတေတက်တွေကွယ်နင့်အဖိုးငပန်းညောမသေးခင်တုန်းကမဟာမြိတ်တော်ဘခဏခဏသွားနေတာအဲ့ဒါကြောင့်မင်းရှင်ပြန်ပါရတဲ့ရအဲ့ဒီလိုရှင်းပြကားလေးမှဆရာပိုင်လဲပူရိတာပြီးပြီးကိလေသာမကုန်ခန်းနိုင်ခဲ့တဲ့အဖိုးဖြစ်သူဘိုးပန်းညောအကြောင်းတွေးမိပြီးတော့ရီမိလီတော့တယ်လူလီရဲ့တမားဒီအားတော့အဖိုးအရင်နဲ့တောင်မတူဘဲနဲ့ကြီးမားလို့နေဘလောက်ကြီးဆိုငွေရတိုက်ကတိုင်နှန်းရှင်မာလေးကိုတောင်းနှောင်ချိုးတဲပြီးတော့ရိုက်တဲ့အထီပဲဟုတ်စဟုတ်ဟုတ်ပါရဲ့ဘာရသေးရဲ့ဆရာပိုင်ဟာရှင်ပြန်ဘာရသေးရဲ့စကားတွေကြောင့်အရင်မတက်နိုင်တော့ပဲရီမြဲရှင်နေလေတော့ရီအဲ့ဒီနောက်မှာတော့ဝိဇ္ဇာတို့များဓာတ်တကူကတဲကြီးပါရောဘာရသေးမသိတာဘာများရှိသေးတယ်လေဗျဝိဇ္ဇာမကားလို့အထက်နတ်မင်းကြီးတွေတိုင်းဖြစ်စီအောင်တော့ဉာဏ်ပညာအရာမှာတို့ရဲ့ဗုဒ္ဓဘာသာအမျက်ဆုံးမှာပဲလူလေးရောကဲလူလေးရှန်ဂရီလာပြည်ကိုရောက်ဘူးကျင်လားကွေ။ဗျာ။ဆရာပိုင်တယောက်၎င်းတသက်အိမ်မက်များပင်မမတ်ဘူးတဲ့စကားကိုရှင်ပြန်ဘာရတဲ့ရဆိုလာတော့ကြောင်းရောင်ရမ်းကအာမေဒိတ်တံပင်ထွက်ရသည့်အထိဖြစ်လာလေတော့ရီ။ရှင်ပြန်ဘာရတဲ့လေညနေ6နာရီထိုးတဲ့အခါရွာဦးစီဒီတော်ကိုလာရောက်ဖို့ဆရာပိုင်ကိုပြောဆိုမှကြားပြီးတော့ပြန်လှော့လိုက်လေတော့ရီ။နေ့လေ17နာရီထိုးတော့ဆရာပိုင်ရဲ့မိခင်ဖြစ်သူဒေါခင်စိန်ကိုတိုင်းကျောင်းကိုရောက်ချလာပြီးတော့ရှင်ပြန်ဘာရသေးအားအိမ်တို့စွန်းစားကြွပါရန်ဖိတ်လေတော့ရီဒါပေမဲ့ရှင်ပြန်ဘာရသေးဟာလူဆက်ကိုစိတ်ကုန်ခန်း၍ရသေးအတွင်ယူကဖန်ရည်စိုးတင်ကန်းကိုဝစ်ဆင်ပြီးတော့နောင်အရိမိတ္တရာဖရာအားဖူးမြော်ရန်အလို့ငါလူပေါမဝိဇ္ဇာတို့အဖြစ်တို့တက်လန်းခဲ့တဲ့ပုံကိုဖြတ်ပါတယ်သူဖြစ်ပါ၍လူတို့အရက်တို့စွန်းစားမလိုက်လို့ကြောင့်ညင်းဆိုပြီးတော့ဟဲ့မိခင်စိန်နေအိမ်မှာအစားအသောက်ပို့ရှန်နေရင်လေခွေးတလေးဆန်လေးကိုချကျွေးလိုက်စမ်းပါလားတရိစံဆိုတာတခါကြွေးမှုတဲ့ကြီးစုရှင်ကိုကြေးမဆွတ်တတ်ဘူးလူထက်တောင်တစ္ဆာရှိတယ်ဟဲ့အဲ့ဒီလိုပဲငေါငန်းတိဟန်ပြူပြောဆိုပြီးတော့နှင်လွှတ်လိုက်လေတော့တယ်ရှင်ပြန်ဘာရသေးဆိုခဲ့တဲ့ဇကားရဲ့အတိတ်အနက်ဟာထီမီလာယုံသားမကစိတ်ညင်ညူးဖွယ်ရလူတို့ရဲ့တယုတ်တကံကိုထင်ရှားစေတယ်တာရကပြရမယ်ဆိုရင်အလောင်းမင်းတရားကြီးရဲ့သားတော်အထွေဆုံးဖြစ်တဲ့ဘိုးတော်ဖရာနန်းတက်ဆာအမရဘူရာထီနန်းကိုစိုးစံနေစဉ်အခါကဖြစ်တဲ့တခါတော့ပထမဦးအောင်ဘိုးဘိုးအောင်အမိရှိလူသူတော်တဦးဟာစကိုင်းမြို့နေရအနှံ့ဂျောင်းချိုးဂျောင်းကြားမကြံနေထိုင်ကြတဲ့အယုတ်အလက်အမျက်မရွေးခွေးလေခွေးလွင်တွေကိုငပြောဘက်တွေပေါ်မှာထမင်းဟင်းနေနေဖက်ပြီးတော့ကျွေးလေတယ်ဒါအပြင်ပါဇက်ကလည်းစားကြဟဲ့တောက်ကြဟဲ့နင်တို့လိုခွေးတလေးဆန်ဟာတောင်တစ်ခါကျွေးထားရင်ယေရှုရှင်ကိုယေရှုရှင်မှန်တည်တယ်ဘယင်ဆိုတာမျိုးကခွေးလောက်တောင်တစ္ဆာမရှိဘူးလို့တတို့တို့ပြောကြလေတယ်အဲ့ဒီအကြောင်းကိုမင်းချင်းတို့ကြားတော့ဘရင်ထံလျှောက်တင်ကြလေရာဘိုးတော်ဖះလဲဒေါသတထောင်ထောင်ထွက်သွားပြီးတော့ပထမန်ဘိုးဘိုးအောင်ကိုဖမ်းမှုစကိုင်းမျိုးဝန်ကိုအမိတ်ပေးစေခိုင်းလိုက်လေတော့ရီစင်စီဘိုးတော်ဖះနဲ့ပထမန်ဘိုးဘိုးအောင်တို့ဟာငယ်စဉ်တည်းကလဲပင်ဖတ်ပြီးတော့ကြီးပြင်းခဲ့ကြတဲ့ငယ်ပေါင်းကြီးပေါ်တငယ်ချင်းအရင်အချာဖြစ်တဲ့သူတို့ရဲ့ငယ်စီအားဖုန်းတော်ကြီးပြန်လောတော်မူတဲ့အခါចောင်းသားလေးမောင်အောင်နောက်ဘိုးဘိုးအောင်ထံအမွေပစ္စည်းအဖြစ်ခေါင်းစုပ်တစ်လုံးကိုအခြားဦးစင်းတွေကိုပေးလိုက်တယ်။မထင်မှတ်ဖြစ်ခေါင်းစုပ်အတွင်းကကြီးပရပိုက်တစုကိုရရှိသွားတဲ့မောင်အောင်လေးပရပိုက်ပါစီအင်းစမအတက်ပညာတွေကိုအပတ်တကုတ်သင်ကြားခဲ့လေတယ်။ရှေးဘဝတွေကပါရမီရှင်တန်ခဲ့တဲ့မောင်အောင်ထံကိုဝိဇာရူဇောကြီးတပတ်တီတွေရောက်ရှိလာကြပြီးတော့သင်ကြားပြသပေးသည့်တွင်မကြမီအချိန်တို့အတွင်းမောင်အောင်တယောက်ဝိဇာဖြစ်လေတော့တယ်။ဝိဇာဖြစ်သွားတဲ့ပထမန်ဦးအောင်ဘိုးဘိုးအောင်လေး၎င်းနဲ့ကြောင်းနေပတ်ဘရုံမင်းသာဘိုးတော်ဖះကိုမဆလီတော်တယ်ဘိုးတော်ဖះငယ်ဝယ်စဉ်အခါမင်းသားလေးဘဝမှာအပြင်းဖျားလေရာတင်းရန်ဆဲဆဲမင်းသားလေးအားနန်းတွင်တမားတော်ကြီးများပင်လက်မိုင်ချခဲ့ရတယ်အဲ့ဒီအခါခမဲတော်အလောင်းမင်းတရားကြီးလေးသားတော်အတွက်စိတ်ဖြောင်းဖြောင်းထားခဲ့ရလေတယ်အဲ့ဒီအချိန်ကနိုင်ငံတော်မငြိမ်သက်တဲ့အခြေအနေဖြစ်တာကြောင့်မောင်အောင်ဟာကိုရင်ဝဲလျက်ရှိတယ်။အဲ့ဒီလိုရှိစဉ်ကိုရင်ငယ်လေးမောင်အောင်ရောက်ရှိလာပြီးတော့သူစီမံထားတဲ့
ซีรองูชีวิตได้จุลียาปรมินาลีเลอัตชันตายาชาเกลีรอรีปรมินาอายุยาวดอกงูมองนิบีรอมานันวิญญาณชูทุลีเอชีเดนายวังสันอารามิตยาจีเอลันสิงโอตุยเพบีรอเซนพิวเชมิฮาปรมินาทางูทีนันมลเวเบเนตุยตารอเซนกูมิงูทีนันอัตเตตุรอมองเซนกูมิฮาอุยรอปรมินาจีโกละกองอปายสายาปรมิโยโกปูเร นั่นหนูก็ทักไปวิ่งเล่นปมมันไม่ยาวหรอกเสียงเอ็ดชุดเดียวนี่แกอะไรเสียงเอ็ดที่ตามก้าน้องชายลองลาตพี่ไอ้หนูบ้าจงอุปโอเน่จงยันนี่ก้ากูรีทันปีโดละก้ามาจีเหยียงปีโดละก้าชาจุยแกอะไรที่เชลีเดย์เสียงกูมีอันยาตีฮัตโต้ทูพยายามพูดตัวใครน้องน้อยจีมีเอ็ดตาหรอพงกาสามมองง้าตุยเอ็ดที่นั่งกูรูบยันนี่ไอ้ดีอาคาปัตมันบูบูอ่างยาวสีลาเกบีโด ที่นั่งงูเต็มไปผู้อาคาอควินเต็มมีเพียจังพิอสูงก้าอาศัยอเมริกาจิโรปีลีดอรีเอดีนาวที่นั่งยาเลยสวีโรมิโรริโกมัตตาบาบุสูเร่กระที่อยู่ตอนนี้ค่ะปุโรพิยากาชงล้ออังพิอสูบีโร่กระที่ปีเกเร่ปุโรพิยาปะโดมีนันจาลาลาเน่ปะทามาบูบูอังโอปีเกเร่กระที่กวดดีโก้ตะคูบีตะคูซูพาวลีดอรีปะทามาอุสวาตูโรมังพิเต้พังกาซามามังโอกมยาเกเร่เอดีนาวตูเน่อจู ที่นั่งยาอยู่เกเรแต่นี้สุยาดองแล้วก็งูนั่นเจมเปเกตุเพียงสิมีนาโกก็มีแค่เบียนเองอาจารย์สุยรอมยูรอรีเน่ซาซาตมีอวินจีอเมติโอเล่ตาไลเดะค่ะนั่นเรียมาตัวช่างสีเขียวเร่ตาจามีปัตมาบุบุอังเล่เดซาพาวพิอาเกเรปูรอพิอาโกคุยตาไลซานเน่นายบีโร่พิอสุเกเจมีเทลีรอเร่อาชัยเน่ทีฮะลูกอมาสังสุเร่สุยูอาจารย์กาลายันยาเย่เล่เป็นมูจัง แต่นี่ดาวกงสองปีเชื่อเพียงพายาตีหาเนี่ยนี่จะเฉยโตยาวสีลาเกเรเชื่อเพียงพายาตีหามาจากเกเรอาจารย์มีเสียไปเลยชาวอุสีดีรอบทลาเกเรตะคูทูจาราโรตุยูนี่จำเพียงเจ้เซอินเจสีดีโกอะคูจะเจ้มามายูลาเกราเพียงเจ้ล็อกกี้เจสีสูรูอะพูเสียปูเป็นอยู่เยอะอเมริกเจ้เดียร์เชลล์เซบรีดาลีปาลาเกเรชาวอุสีดีรอบก็ยาวเด็กค่ะลูดูเลบากินเสียงบีโร เสียเลยแต่ตัดชิ้นชิ้นหาลีดูดูอาการทับปอลายุยทุนีทาร์เรเลียเสียมีอย่างเจ้าเสียดีดูหาอามาเนม่าที่ดีมามาปอลุยองตามก้าลองสวัสดิ์เป็นลาบีรีเสียดีเจมีมากุตตาตัวปีรอเนี่ยสิกระซังจิไลตีค่ะเสียดีจังตันยามาแต่ที่เดชเนบีรอเสียดีเอ็ดที่รอกูมาไม่มาต้องจีชูนี่เลยจะได้อุดบ่าวจุยลายอะไรทอดูกาและเขาเนี่ยเสียยิ่งเสียเพียงปลายตีบีเก๋ลูกเลี้ยจูกุย ปวดหัวท้องหัวตัวจ้าสูเสียงเพียงปลายตีกาเอริลูสูไลปีรอเสียก้าอุสางาทว่าตัวลียาเสียไปเลยขันลังลังไลปลาลาเกเรแต่ยังก็แต่ยังสีดีไม่ทิ้งสกับย้อนยังวิสวาเสียงงูนกสีเลียเสียวลาลียาปวดหัวจูกุงูยังสีลาเกจารีลูลีพี่อาชีเนี่ยน้องโตมาเพียดปูดีอากูปรีตสิใส่ไลปลาอบาดีนากาสาวนี่ไหมเขาเก็บปลายตีเสียไปเลย อุ้ยสาวโจกุนชีจะว่าเราเมียอาและเสียบยาโมจ้างงอตุยที่จริงอาบ้านเนี่ยกระโดดไล่เดอเอรีน่าเสียงพยาบาลยติสิขันดีอาใจไหมปูดีอาอาทิปุสัตพีเมียสวาพยาชีเย่เนี่ยน้องโตมากุนนั่งลงตัวบีรอปรีดจะเจ้าเจ้าเซนิลีรอรีนายวันแค่จ้าต่อและเขาเนี่ยแต่เสียพี่เจ้ปรีไปนั่นเสียอายาวชีลาบีรอเดทันปรีเสียเชงอสงตาไล่เดทาบีตุยเลวยูเลวสิอาใจ ถ้าว่าป้องงูอเมียปีหุ่นไล่เดอฮะเฮ้เสียไปเดียวก้องเกมอโกอจียาวตัวปีรอไอ้ยังเต้าเปียวนี่เดตินชากันนั่นนี่ก็มีจุลายาเดตาจังตูเล่ชาวมาตันเนียพี่ตัวก้าแล้วก้องเห็นสักคนนักเวงโก้ปวดใจชิวมีลีเดทาบีเม่ตูมีจุลายาเดตินชากันนั่นนี่ฮะมาเปียวตัวเลยพี่ยามาซาพีตระเรียพี่ต่อกาจีอาซาอาอาโซ พีตระอักขยาเรียวบ้างยืนจุ้ยลายอะไรกางเกงมาเปลี่ยนแต่หนีจ่าเรพีตระเนี่ยติงชากันแน่หนีจ่าเสียไปยังเชียนจุ้งอ่ะดูเด็กจีมาต่อปีที่กูขันสามีเลยเดอเอ้าจ่าไปยังตีกางเกงมากาจีข้าวเรียวกันนั้นอักขยาเรียวเปลี่ยนหนีจ่าเรียบยาอือเจ็บยันวิลูเอายาวนี่อะไรเจ้าหนีเดอจบเนี่ยสีเดตเต็มอยู่จีกองเลยดาบยาเสียไปยังสกาวจ่าเลยเดอค่ะเชียนเปลี่ยนไปยังตีอ่ะอักขุลูไม่มีอะไรเด Luli, tinca kenani ga sang cai menibu la kwe. Hau pa pa ya tiye,
ကနန်းတွေကအတဲမဟုတ်ဘူးစောင်းချိန်နေတယ်ဗျအဲ့ဒါအင်္ဂနန်နေပဲလူလေးရဲ့ဗျာအင်္ဂနန်နေဟုတ်တယ်ကွလူလေးကအင်းပညာနဲ့ကောင်းစားမဲ့သူမို့လို့ပညာဆောင်ပုဂ္ဂိုလ်ကြီးတွေကပြတာပဲကဲကဲလူလေးစိုက်တဲ့တင်ချာကနန်းတလုံးလောက်လေးတွေကနေဖမ်းလိုက်စမ်းဆရာပိုင်လေကောင်းကင်မှာပြန်တန်းနေတဲ့တင်ချာကနန်နေတွေကသူနဲ့တက်တဲ့ကိုကနန်းကိုဖမ်းယူလိုက်တယ်အဲ့ဒီအခါသူ့ရဲ့လက်ထ
Gong lady is with him, move. Gogana suraga. Payashi, gono guba go, signona mulu. A daughter go, jiwa yola, gwe. Luline tailu yarabe. Go nemagua sound haba. Tani, a joru, bele me, gwe. Hoge bayati. Eddie no, shimpian bayati ha. Alba a dine. A tootle, matabido. Waisaro sanya. Shangrila pido. Kay satin, lily rory. Luli. A bayat thing as I go swabby. A noka, gay ya lila gay. A buy a quimpute mayabe, Pago mamma me mamiane. Now be Padusia nini, Pinago matone. Be la yelling yema. Lo gama, Pepe yama, a la gama yabu, gue. Eddie loo, a depe nalia, caswa, mata, piosu bido. City doy, an upper moma niwi, Dorigo, windolia, see a bile noga, Tatamagua like balagere. Doha tito nina, lay do then, che dog then, eh? The main dog then. Sorry, a tang him yama aba. Mom may take say long lari. Jay on liango amid the hay pupi. Do we la jaya? Nashain the ten nan la bido. See up by me jam yin quinny mahodobe. At the asanigo nyendri la gayari. Dania a yaw. Jump ya de tapoma. Same ye se puri go dim bido. Jing loni need the towne. See jay need it ludia go dre la yari. Todu ha. Subwari go. Polo auto a niango soundari. Soji do the bab pibido. Shri yang a sin zang ba, a ni yang a tego wissin tabi, bang baso go garong myang ni on zai tali de. Adi soji do ha, tu a ni, pia shao la de shin bian baya di ne, siya bai no go dui de a kama, la o ti bido, shin bian baya di o no se lai li de. Jangan ta lu, ma ma sa shin ya di. Alu, sui kami dong soji ga, bai ni zang maha miang do de xiao ni ba le, jan no jam ma ba de, a mong si lu li li le, jam ma ba li za. Baya diga, to sorti to ah, swagaming down sorti lo don't know like de a car. See our pile along de ya and all dozen piedoya lide. Patang lens to law. Lagawe a pose ya, poop and yune. Swagaming down sorti to ha. May sway in time ya piet de lo. Shimpian baya di. Bioke booty, maho ba long. Tushima. Shelly and she did swagaming down sorti ha. A pose ya poop and yune. Shinny gay booty, may sway in time piet down see our by di. Dabin, Lagong so did do co sound the pie. Shangri lago yaw pudding. A posia poop and you ha. Mahamia dore go meta cana lia bido. Do yaw nami made in eh? Pure bali si janguli. Shimpian baya di pure piake woody. Dadamulu. Luye see me a ya. A posia ye masri ha. Do ye see a me pito jong. See a by di leading. Dabi mele. Shimpian baya diga. Lagong ya quaint you tell machibe. Do the two as a come up your yabulu. Mata get the pie. See up by hands, wake up in down so titangani. A jew pay like be all. Tanya do gong wake up. Padi pata nili lori. The babe you do. Eddie loo sing madam at the pianirago mene a car. Shimpian by a dilly manita robine. Mong by. Paladigan she's a ma qua. Dame a pong a banyu ye misery ye me. Now be all. Swake up in down so tiha. Always am a hope who gray. A tat always ado the bada pite so be all. Pure ta lady. Eddie a car see up by lay. One yaw one da pika, swag a wind down so jigo, shun shun we swap yung piana lidore. Lagom yasi shima, a shin la la jim yeniare. Waisa do so jigo, saga sap yo buya, lagom a draw win lini me day. Luliga, geno ye may sweet go ye banyu ye me da suri, tan la lame ye de mebu. Nenge ye rene, gama go ji in joma, mating yo daro chichu si ababe. Swag a wind down so jitanga, eddie lo saga u tan la liya, si abile. Lagong imadan titin lari, meko chete, boban yoham yi di bombawago, yoshi ni the ni suvi, mimian lai lidi. Eddie a car, swagomi down so tiha, ha ha baba shimo bido, a kulu pieta lai de, di lo gwe, luli ye, a po goyen ban yoha, a kul la, mopinya sa la bainetti de babawago, shoni da gwe, goyen ban yo deo, di bawam yo shaldwarale, geno pioga makemauli, pajang sui.
သူကိုထွက်ရပြညာတွေရပါစေတော့ဆိုပြီးတော့ရှန်ဂရီလာကဆရာသခင်နေစီကိုခေါ်သွားမိတယ်။ဒါကျွန်တော်ရဲ့စေတနာအမှားပါပဲ။မဟာမြိုင်နတ်သမီးတွေနဲ့တွေ့ပြီးနောက်ပိုင်းကီလီတာမကုံသေးတဲ့ပို့ထုစဉ်ပြပြီးကိုရင်ပန်းညိုလဲမကြခဏလာရောက်ပြောပါရကနေစပြီးတော့ပြတ်တော်တာပါပဲ။ကျွန်တော်ရဲ့ပေါ်ရမှုတွေပါကွယ်။ဆွဲကမင်းတောင်စောကြီးဟာအဲ့ဒီလိုရှင်းပြပြောဆိုပြီးတော့စုတ်တက်တက်ဖြစ်ရက
ကျွန်တော်ဟာပါတော်မူတီဘောပရင်လက်ထက်ကစတင်ပြီးတော့ဆွဲကမင်တောင်ချီကကောင်းပါပြီကျွန်တော်ဟာပါတော်မူတီဘောပရင်လက်ထက်ကစတင်ပြီးတော့ဆွဲကမင်တောင်ချီကကောင်းမြတ်တဏီယာမှာမြေထုံအောင်ခဲ့ဘူးတဲ့ကွတနေ့ကျွန်တော်မြေထုံအောင်ရကုန်းကိုဖြိုချပြီးတော့ကရင်လူမျိုးတို့တောင်ရစိုက်ဖို့လှုပ်ကြတာပေါ့ရှုံနေနံကွင်းနေပြီးတော့မပုံမတိုးတီရှိနေတဲ့ကျွန်တော်ရဲ့ခန္ဓာကိုယ်ကိုမြင်တော့ကရင်တွေ
ကျွန်တော်တို့ခရီးဆရာကြီးအုံးမဲ့အတင်းစော်ကြီးရှင်ပြန်ပါရတဲ့ကဆွဲခမီတောင်စော်ကြီးကိုအဲ့ဒီလိုပြောကြကမှာဆရာပိုင်လဲဆက်ရီလဲသွားပြီးတော့ကွယ်လွန်ပြီးလေတော့အဖိုးကိုလေဂယုနာတက်မိလေတယ်၎င်းတီလေထွက်ရလန်းတော့အလွယ်လိုက်လို့တော့လောပါကြောင့်အင်ဝါရှိငွေရတိုက်ကိုတူဖို့ဘူးတီပဲကဲကျွန်တော်တို့ခရီးဆရာကြီးအုံးမဲ့အတင်းစော်ကြီး ရှင်ပြန်ပါရတဲ့ကဆွဲခမီတောင်စော်ကြီးကိုအဲ့ဒီလိုခွင့်တောင်းလိုက်လီတော့တယ်အဲ့ဒီအခါစော်ကြီးတို့လေ၎င်းရဲ့မိတ်ဆွေရင်ဘိုးပန်းညိုအားကျေးဇူးဆက်ပေးရစီလို့ဆိုကမြေးတစ်ဘက်ဖြစ်တဲ့ဆရာပိုင်ကိုလက်တသိခန့်ရှိဆေးရုပ်လေးကိုပေးလိုက်လေတယ်အဲ့ဒီဆေးရုပ်ဟာဘလူးရုပ်ရဲ့ခေါင်းထက်မှာကျင်ကိုဝင့်ငါဆေးကျင့်နေတဲ့စော်ကြီးရုပ်ထုလေးဖြစ်ပြီးတော့သူ့စစ်ထားသူ
ရှင်ပြန်ပါရတဲ့ကအဲ့ဒီလိုဆိုလာတဲ့တွင်ဆရာပိုင်လေ၎င်းမျက်စိကိုဖြင်းညင်းစွာဖွင့်ဟလိုက်လေတော်ရီ
ကောင်းမြတ်တွေ့လိုက်ရတဲ့မြင်ကွင်းကတော့အမြင့်တက်ကောင်းနေစေမို့လို့သာရှုံရမယ်အကြတက်ကောင်းနေစေမို့လို့သာရှုံရမယ်စင်စစ်ရှုံနိုင်စရာအလျင်မရှိဘူး၎င်းတွေ့နေကြလူရဲ့ပဝင်ကျင်းနေကွယ်ကွယ်ပြားပြားတည်ရှိနေတဲ့ရှန်ဂရီလာပြည်မှာအနီးရောင်အပြားရောင်အဖြူရောင်အစရှိသဖြင့်ဝေယုံတို့အားလွှမ်းခြုံထားသူတို့ကိုတွေ့လိုက်ရတယ်မြို့တော်ရဲ့လမ်းမတွေမှာထိုရှန်ဂရီလာပြည်သားများနဲ့ပြာလောင်ခတ
long, a muta, a muta miri, pizza bido, Pulongin, a yada, matiname, Pionpio, shrimpia, nitali day. Didan kabata kulu, piani day, Shankri la pima, whip you, sinze with Ludurori, Shetty Jahane, a same with a new way, Zoti di olem yendriare, Eddie Akai, Durosigo, Uti, Shalanade, Ludazugo, Mientri layare, Toduriha, Mauto sound, Danza with City Rip, pizza bido. Dalia Gosi, Gansue Tatali Day, Todurigo Dude a car, Shimpian Bayatiha, Sia by Nawago Gabido, Lule, Tri Tawa, Ea, always a Dori Velu, Yotali Day, Pia, always a Dorila, Genoga, a song Jemadri Manida, Mahopu, Gue, Digaunia, Dating it, Domabe, Visi de Gauni, Gili Damakandi de Adra, Gamagoma Pyomuzadalu, Manalojin Window Genle Shijari, Eddie Zagago Jalia, Sia Pile Emetan Tarita Sasayame Duri Pizal, Nale Ketari. Sia Yeti, Pea Ede Miale, Maudu Gusal, Tanjago Wee, Dalia Sweka and Tari, Always are Dumia Dega, No Kamwe Sasane Luya Dioga Mimiali De, Maui Sako Mai, Minogo Shangri Lago Malavo Dambitari Mahola, Palalo Jarale, Da Daga, Ke, Boho di Lomini Jane. Golanko Dwazan Gua, Matayaume, Digong Liga, Swakami down sorti yet to baby, gue. Pia? A ho. Swakami down sorti yet to baby, sweet Zagago Zalia, Dalia Sri, always are do really, Lolo Shasha Pietwa Zalide, Dajao, Dwabiazi Olo Suga, Toniama Ali Amya, Twaqua Dwazali Dori. Luma Dumia, Dino Jayame Lujaro, Amigo, Goni Jayo, hey. Swagami down Sia Zozigo, Duro Alo Jojara la Baya de Aritago Bobare Gue, Balu Jamiale Baya de Camia, Dilo Gue, Swagami down Zozizura, Homeo Dimia, Waisang and Erigo Pina Dambido, Turon Niama imitan let them Janali, Dajamo Lule, Shimpian Baya dea, Erilu Shimpialia, Sia Bine Nale Dabido, Swagami down Zozigo, Attenzi Liza Midalo, Jode Ago Lude Sale Piemili de. Eddie now Shimpian Baya Diga, Lule Dwaza Zulu Sulai Biro, Toto Shau Dwalia, Sia Bain Diao, No Obama Ami Lake Ali Day. Shangri La Pima Mientriari Ayariha, Manumana Bayoga Sia, Bosanali, Sia Bain Adra, at the Asani Ti Pieluni Day. Shreyang a sing, we yang a sing, Bram Yang a sing, Toto Yerena Goba Downy Golong Yet Downayan Ego, Lion Tito Trapo Lari, Mani Zota Yerenari Alianza, Muroye Lamari. Lintai ni di ma, tadana ngarang palong tongli ni di, alinai ni gaito bin piti. Eri naukan gantza po ma, asin a dam yin ma di, si luroye oeyn taita asa o onu ni, mo to ma dam yin ma ni di, paya zang sang ni go ye sui lai di ikka. Ima dan laya gao mo ni, si yong zong bici gantza cha go ya di, ari bici gantza ha, neto pan si ni, nandamu na uye ni sa to, pa ma ma ho to li, a bo za sa yin wen na ma ho pu. Kababa ma shike buzare, Baji pinya shenwe dega, Gambe nyome suri, Baji jota uye leya a la pili dori. Eddie lu, Alonte ya mat lapa sanse de, Shangri la pima nita zaduri ha, Luji awe yoja, May mari pizza pido, Kali rigo matuyawe tu sani de, Dada matataga, Akoin ae zonga, Mimia melu suga, Sia pine se shala gede, Eddie lu shala jaya, Pia zongzongi de ku si a yaw. Shimpia Bayati, Tilando, Donkane Shatan, Dwakeli Day. Eddie Pia Jongji and Nayan Piama, Soyo Baluyo, Naya Yone, Naya Nas and Nipa Dodigo, Twin Two Tapido, Jong Long Pi, Shuizi Shitara Zang, Lonswa Kana Tieli Day. Shimpia Bayatiga, Shiga Usanga, Eddie Jong Norego, Windwapido, Sia Bile, Alatu Laiwe Kelly Day. Eddie Jong Norema, Nilai Dang Nu E Dori. Griva goes on ego, Kentabido, Landa Shama, Loya second, Bimio Ketare, Wizaru Sia the Kenri,
ရုပ်ထုတွေအစီအစီရှိလေတဲ့အဆောင်ဆောင်အခန်းခန်းကိုဖျက်ရှောက်လာပြီးနောက်ခမကျဲကြီးတစ်ခုအတွင်းကိုရောက်ရှိလာခဲ့တယ်။အဲ့ဒီခမကျဲတဲမှာတင်ကောင်းဝင်းရှိသည့်ရဟန်းဝိဇာတို့တွေအထက်အဝတ်ဖြူစင်ကျင်းနဲ့အညိုယောင်ဝတ်စင်ထားရီးဆရာသခင်တွေကိုတွေ့လိုက်ရတယ်။ထို့သူတွေဟာစေအင်ပတာတန်မန္တန်ဘက်ကပေါက်ခဲ့တဲ့ထွက်ရပဝိဇာတို့များပင်ဖြစ်လေတော့တယ်။ထို့သူတွေရဲ့ရှေ့ကို
ya a garawa pyu gado lai le ya sia pai le ma ni da ro be du tou cha yue u tong chain tai ao u cha gado lai le ro re nao ma tho pauk ko ji ha waisa do kai chou tan waisa do ji tan wara ma la so tu phit chang ti shi ke de maung pai so ra di kle la shin pyan waisa do ji tan wara ma la ga tho do bin tu tu tou tou me myan lai le ya shin pyan ba ya ti le ma sai ma twa be မမရင်စင်ရသခင်လို့အပြည့်ပေးလေတယ်။ရှင်ပြန်ကဘသူအဖွဲထဲမှာတာဝန်ထမ်းနေတာလဲကွ။ဝိဇာတို့ကြီးတံဝရမာလာကမေးမြန်းလိုက်တဲ့အခါမတက်ရနေကြတဲ့ဝိဇာတို့တွေကဝစ်ဖြူစင်ကြယ်ဝစ်ပြီးတော့ဖော်လုံးအုတ်ထုတ်ဆောင်းထားသည်ဘိုးတော်ကြီးတဦးကအခုလိုဖြေးချလိုက်တယ်။အဲ့ဒီသူဟာဝိဇာတို့ပထမဘိုးဘူးအောင်မြင်ဖြစ်လေတော့တယ်။ကျွန်ုပ်ရဲ့အဖွဲထဲမှာစင်ရသခင်မောင်အောင်အဖွဲထဲကပါလား။ဟုတ်ပါရဲ့စင်ရသခင်အေးမောင်အောင်ကအင်းပညာအကျော်အမော်ဆိုတော့မင်းကပဲကလေးကိုပညာပေးလိုက်ပါထိုနန်ရောခါဖြင့်ဝိဇာတို့ပထမဘိုးဘူးအောင်လေဆရာပိုင်ကိုတပည့်အဖြစ်လက်ခံလိုက်ရလေတော့တယ်ဥစွာဆရာပိုင်ကိုကျောင်းတော်ကြီးအတွင်းရှိဖျားဝတ်ပြုဆောင်ထဲမှာစံပေတော်မူသောဝိဇာမယရုပ်ပွားတော်မြတ်ကိုဖူးမြော်စေတယ်အဲ့ဒီရုပ်ပွားတော်မြတ်ဟာထွက်ရပောက်ပြီးတယ်ဝိဇာတို့များသာလျင်ဖူးတွေ့နိုင်တဲ့ရုပ်ပွားစင်းထုတော်ဖြစ်တာကြောင့်ဆရာပိုင်လေမဟာအခွင့်အရေးကိုလက်လော့မခံမေအချိန်တစ်ခုကြာတဲ့အထိဖူးမြော်ပူဇော်နေခဲ့တယ်လူလေးအဘမြမပြီကိုပြည်တော်ဝင်လာဖို့ရှိတယ်အကြောင်းကတော့ထွက်ရလန်းကိုမလိုက်ဘဲရွှေဖြစ်ငွေဖြစ်ဘဝမှာတာယာနေတဲ့ဝိဇာယုကိုတတိပေးဖို့ရပဲလို့အရင်တော့ဗရရှင်လုံးကိုပါတင်ရလိမ့်မယ်ကွအဲ့ဒီအခါမှာအဘလဲလူလေးကိုပထမံရုပ်ပညာအလုံးစုံတင်ပြပေးနိုင်မယ်ကဲလူလေးလက်ပေးစမ်းဝိဇာတို့ပထမံဘိုးဘူးအောင်လေအဲ့ဒီလိုအထူးမှားကြပြောဆိုက၎င်းရဲ့လက်ကိုတောင်းလာသဖြင့်ညာဘက်လက်ဝါးကိုဖြန့်ပေးလိုက်တယ်။အဲ့ဒီအခါပထမံဘိုးဘူးအောင်လေမန္တရားတစ်ပုဒ်ကိုရွတ်ဆိုလိုက်ခါ၎င်းရဲ့လက်ဝါးနဲ့ဆရာပိုင်ရဲ့လက်ဝါးကိုဖြောင်းခနဲနေအောင်တက်ချက်ထဲရိုက်ချလိုက်လေတယ်။ဆရာပိုင်ဟာထုံဆက်ဆက်နာကျင်သွားတော့လေသူ့ရဲ့လက်ဝါးကိုအကြည့်ရောက်သွားတော့အခါမြင်လိုက်ရတဲ့မြင်ကွင်းကြောင့်ပါးစပ်အဟောင်းသားဖြစ်သွားရလေတယ်။သူရဲ့ညာလက်ဝါးမှာအထင်းသားပေါ်နေပြီးတော့တပ်ဝင်လှုပ်ရှားနေတဲ့ဆမရုပ်တွေနဲ့တလက်လက်တောက်ပြောင်နေတဲ့အင်းခွက်တွေကိုတွေ့လိုက်ရတာကြောင့်ဖြစ်ပါရဲ့ရက်ကိုလာစားလကိုနှစ်စား၍ခရစ်နှစ်တစ်ခုသို့ချင်းနီဝင်ရောက်ခဲ့လျာဆရာပိုင်ရဲ့အသက်ဟာလေ21နှစ်တင်းတင်းပြည့်မြောက်ခဲ့ပြီဖြစ်တယ်လွန်ခဲ့တဲ့တစ်နှစ်ခန့်ကသူဟာမထင်မရှားဆေးဆရာပေါက်စအသွေးနဲ့တီးခြားကဘာငယ်တစ်ခုဖြစ်တဲ့ဝိဇာတို့ဌာနီရှန်ဂရီလာပြည်ကိုရောက်ခဲ့မှုတဲ့တိတ်တိပေါက်ဗရာအပြငွေရဓာတ်ကိညာဖျားတိုက်ကိုပြတ်မားခဲ့မှုလေရာပညာတစင်လဲတင်းခံခဲ့ရတဲ့ဒါပေမဲ့အခုဆရာပိုင်မှာအထောခုလက်ပညာတွေထက်90ဆကောင်းမွန်တဲ့မဟာကဏ္ဍကြီးပညာရဲ့တချို့တလီကိုပိုင်ဆိုင်လျက်ရှိတဲ့ရှန်ဂရီလာပြည်ကလာတဲ့ယတိဝိဇာတို့ရှင်ပြန်ပြည်တွင်ဆရာသခင်ရဲ့ကျေးဇူးကြောင့်ဘိုးပန်းညိုရဲ့မိတ်ဆွေရင်ချဖြစ်တဲ့ဇွဲကပင်တောင်စောကြီးနဲ့တွေ့ခဲ့ရလေတဲ့ဇွဲကပင်တောင်စောကြီးထံကညီတို့အသွုံးဝင်ကြောင်း၎င်းပင်လည်းမသိတဲ့စေထုံးစောရုပ်လေးကိုရရှိခဲ့တယ်။ဒါအပြင်ရှင်ပြန်ဘာရသိတိုက်ဆွေးတယ်။အင်းတစ်ချက်ကိုပြပြုကတောက်ခဲ့ရပြီးတော့လေတွေကဖမ်းယူရရှိခဲ့တယ်။ရုပ်စမတဆူကိုလည်းပိုင်ဆိုင်ခဲ့တယ်။ထို့မြသာမကဝိဇာတို့ဆရာသခင်များသာဖူးတွေ့နိုင်တဲ့ဝိဇာမယရုပ်ပွားတော်ကိုလည်းဖူးမြော်ခဲ့ရသည်မှာဆရာပိုင်ရဲ့ရှင်တွင်လိုက်လိုက်လေလေပီတိဖြစ်ခဲ့ရတဲ့သူရဲ့ညာလဝါကိုရိုက်ပြီးတော့ပညာပေးခဲ့တဲ့ဝိဇာတို့ပထမံဘိုးဘိုးအောင်ဟာမြမပြေကိုပြည်တော်ဝင်လာမယ်လို့ဆိုခဲ့ဘူးလို့ဆရာသခင်ဖြစ်သူပထမံဘိုးဘိုးအောင်ကိုတနေ့လာနိုးတနေ့လာနိုးနဲ့စောင့်ခဲ့ပြီးမှဆရာပိုင်နဲ့လည်းပင်ရှေ့ခဲ့ရတယ်အဲ့ဒီလိုဆရာသခင်ကိုစောင့်စားလျက်ရှိစဉ်တနေ့၎င်းတို့နယ်အတွင်းမှာထူးခြားတဲ့သတင်းသံတဲ့တဲ့ကြားလိုက်လျာဆရာပိုင်တယောက်ခေါင်းထောင်စာပြုတ်လာခဲ့တယ်။အဲ့ဒီတဲ့တင်ဟာ၎င်းတို့မြို့နယ်ရဲ့
สิบินตายาสิทีมีหลามูพี่บ้าแค่เจเนอจูจ้าลายยาเร่ลูดูรอเตียวอาจารย์มีเพียดเดย์เสดูเสดารุยเอสุเอียลงเกเรจะไปแข่งสิกาเสดไทยมากงสาวโกเกะทารีจวารอเชนนันนันเดโกเพกาลามันมาตีเดตัวยูพอนอจิตอุยเจ้าชาลาบิดอจวารอเชนยูสีรอมีโยตุโกชูพี่ตัวเรลุสุเรตาเปียนนกกาเล่ปียงจ้าเฮช่วยจ้าเฮที่เอเยห่าลูเนโปเต็นดอเรเอียมฮาวเปบู ไอ้ลูกจะเลี้ยงจ้าเรอทีอ๋อเหี้ยพี่สาวยอมนำมาก็สีรอมยิ่งยูทูรีฮะโชคดียูดีพี่เดอจ้าเราใช้ในเนี่ยเชื่อใจโอเลยแต่จ้าสีชูเพ่พี่สีตัวเกลี่ยเลยไอ้ริอาค่ะสีลงจงยูเวนันวีอ่ะพี่เนี่ยลาบีรอทั่วตัวยูปวดหัวจีกูพยายามจะดอเลยอ่ะสักอันหน้าเป็นสามยังอ่ะพี่เอาไก่ตัวเกลี่ยลูสูรีไอ้ลูกพี่บ้าบีแต่บ้านจ้าดอสีมีลำพูจีเจพี่บ้าเลยอ่ะอ่ะเดต้าสีเดือดใส่แก้มยังอ่ะจุย ยาเหยาเพื่อสีกูป่วยไปบีรอยังเกจายาเลยน้องสาวยาเลกาโรยาเพื่อตัวเรมีลองเพียงเลยสีถูสีตาเรียห์ยังยินเนี่ยมีข้อเพื่อเข้าใจอะไรอดีตเรื่องอุจจาระเนี่ยทับยายเนี่ยเสียไปเนี่ยทอดูยูโบโรจีห์เซนเซอายุอันนั้นเดียวมาเพียงไหนเจ้าเซนเซอายุอันนั้นเดียวมาเพียงไหนเจ้าแล้วเขาเห็นเสียตะเคียนปกติไว้จะดูปัทมาผู้บุเอาเมียเพียงไหนเจ้าแต่แค่เนี่ยยังจีตัวเรียรอเลยเพียงเอาโกลูดูห์ เพียงเอาเปรียดเสียทันตัวยาดีสุดเลยสกัดอันใดเสียไปหาทูซีน่าตัวไอพ่อหนี้เจ้าเมียเนี่ยเสียดีปะทูจูจ้ามจังเสียตะเข่งอาชาทอเคเดอันนี้ลูกชาวพุยเขียบีรอแล้วเขาโน้มโยชิพยายามอสูสูพ่อหนี้เจ้าเมียอันนั้นยกเขยดอเลยเสียตะเข่งเอเยี่ยงออกมาด้วยเขียบุตาเจ้าเสียเปลี่ยนเลียชิกาและชาวอันเซเซมาด้วยเมตด้วยรอเลยแล้วเขาโน้ตบีโกชัวอูเสียดีรอมาไว้สาดูปัทมันผู้บุอังู อันนี้ภายในรีดอเลยอันนี้เนี่ยเสียไปหาเสียเปลี่ยนเลียชีลาลามูเสียเปียเปียเจ้าชัวร์หูสีรีดอมาตัวยาวปรีเซนี่เกเรแล้วก็ได้ทางเกเรได้ปรีไปยี่เปียเดียค่ะโจเซควินพยายามพัดตัวอโลโลเชื่อใจไม่ได้ตาเจ้าแล้วก็เนี่ยก็ตัวยาวเลยเดียค่ะพยายามจะเรียมาคุยกันเลยไอ้นี่เดอพูดเดียวก็ใจลายยาเลยเดอีสานมาจอดจุยพี่บ่มาเชื่อเปลี่ยนเลียไอ้เสนี่เด เอริอพูโอโกเสียไปเดียวก็ยุ่งหนาตัดสวัสดิ์จีมีบีรอแล้วเขาโน้เอ็มอ่ะทำไมสาเพย์พูดเล่าโน้ไรเดอเอริอาคาตูจุยลายาเรอพูโอฮามิมิอปูเรบีชาพุยนี่เดไว้จะดูปัทมาผู้บุอองมีเพียดดอจังตีสิลายาลีรอเรอเอริอาคาเสียไปเลยอ้าวหวังตาตัวกาเนียจะชาลูจะชาชาเกเรอพี่กูจุยบีรอแล้วเขาหนาพูแล้วเขา แล้วก็หน้าผู้แล้วก็พี่องค์แค่ไหนเอาใช้ได้บีรอจีจีเรียบหาลูสู้ไล่ลีรอเร่ไว้จะดูปัทมาผู้บุอังอรอตะเก็บมันดูมันน่ะโตตะเบ็บจะตัวกูจีบีรอเจเจเจเลวเลียสีลีเร่เอรีน่าตะเบ็บจะตัวกูอีโตเป็นอะไรเป็นลีน่ะเดอ๋อว่าราสกาเจ้าจ้าไล่ลีรอเร่มองไปลูกเล่เตียมาลาไอ้สามชีเดไว้จะกูชาจีเนี่ยพี่ไหนจีมีอะไรเนี่ยกูอะไม่เคยมีมาชาลีเนี่ยเสียตะเคียนสุรา แต่เป็นอันนี้ส่งต้นยามาเป็นสิ่งที่ถ้าเด็กกูเฮ้ยเก๋แต่เป็นมาตาท้าว่าไม่เสียตะเคียนเอรีน่าเสียไปเลยไว้จะดูปัทมาผู้บุอังูพยายามจูพยายามจามาในไทยยังไม่เต็มโตจังพิโอสูบีรอแล้วเขาเห็นนี่เองมาแต่ที่ต้องในไทยมายังเป็นชาวลีเดงจ้าบีเม่ไว้จะดูปัทมาผู้บุอังฮะฮ่าฮ่าป้าเป๋ชิมาบีรอจังเกย์ซาจิงเอชิโลขนาดจะเผาพี่รอเวลาเลยไว้จะมีเรื่องอะไร นี่เสียเยลูอดีตจะมาท้ากามือกูเอ๋ดีกันนี่อบ้ากูที่นี่ยามามาด้วยไปไม่รู้น้องนี่อบ้าที่นี่ยามาชี้เจมาชี้ละมาลูอันนี้ลูกเป็นเจ้าใจเลยมาหาแกนายสุลาแกนายเน่สนับปะตาแกนายเยลูแกนี่ต้องให้ชี้เด็ดเทมาเป้แกนี่เนี่ยฮะอันนี้ส่งเลยกูเอ๋เสียตะเคียนอเมมาแล้วก็เลยปะชายยาโรรีโบบันยูสมาจิงเกรกาคู่ละมอบเจียงกูอัตมาเอาเอามาอัตมา จงพี่เอาแต่จวนเก็บบิดอจันโอฮาสุลาแกนายขอเลียยาลันเปียญาโกล็อกกามาอักกังซงโลอักคูทีได้และขันท้าตุพี่ดิสุยาดอจันโอฮาเอาไก่เวียมาพี่ดิสนับปะทะแกนายเปียญาเชียมาเอาลันเซียมาซงกวีเน่ปีตรินเต็มปีตตินตปีมาโกเชมงซาลามาอาเซมาชีในบ้านตุเรลุตโมเคบิดอมีมีเย่ไก่มาหัวโตอัตลันเปียญาเซเซ มหาแค่ไหนแค่เพียงเอาเลยอาเทนได้เอเซวิในแก่ตัวพี่จิงถ้าเจ้าเสียตะเคียนไม่ก่อนเนี่ย
Jenuh do kua jali rori. Do do li. Pertaman yau sama pianya go. Lo jen pianya. Longsan jengah matata ro de pian. Ama ataymi pui hao winkan laya li de. Lo bi nebi piama bi su bi. Lo ka do ma si de ete ma. Maha kanayi kain pianya ha. Amya song piapare siya ta king. Eri akha. Weza do pertaman bobo ang le. Gangu da zaza nyeng li ya. Jenuh a ati ama piuti da bo go. Ta yau ni li rori. Eri nao ma. Weza do pertaman bobo ang ha. Eh. Lu li ha. Lawa go le tanai da lu. Lu re ka lu diyao bin piato nya. Tengyo ya ayo nga ba. Atu da pin. Gati ya mei maru ye. Ati atre ma ta ya jema shi li bu. Diro lu li go. Aba pinya tai te ale ko toa ya me lu piota li ya. Siya pa ni. Pya. Pinya tai. Hau la siya ta king. Hau de kwe. Lu le jeni ni re. Mui ya lu tai miu go solu ram hau bu kwe. Do miya ma pi tanan da li ya ma. Nang piya go jizu bi. Luan tare pia tai tui si de lupo. Tai tu ya lo su bi. Weza do a shin tu mia tui. A day tam piu luan tare. Loki yerana pinya tai tui le si tare kwe. Eri a te mama. Kaye bin sao tu pinya tai ne. De so ba pinya tai su ra. A tu ti sa ra bo kwe. Da bin shui de gong pia tai. Jai ti u pia tai. Nau bi. A long no a shin kata ba pia tai te male. Si in pada. Tan te da lo ne. Manda prabai a mia a pia go. Weza dori luan tata di de. Takaga de son bashi. Au yaka tai di hudo. Tinya tai go dubo adwa. Mobi malare shansia nayago. Sia pain dake abude. A shansia nayawe pinya swanga. Chokaman li libin tete. Turuma palare. Si tane. De son ba tang joho shwebido. Kolei de aka. Twin twin joke ali de. Tang nayanji puenta da bido. Si yo inyo ne. Si jetamia lunta la dole. Eri shansia nayo ha, mamma mobe, lagano alo si di ma go with the jane. Nama jano tilaya di maro. Eri shansia nayo ha. The udon si, doyen ni agori pita bido, mopi ahwa, palu go with nabalo name zide, go in ni noni pilori. Eri no jano ye, siya the king wizardo, but a man bobo ang ha, lagone kama si tari, carpanto boa wango pila bido, jano ye miasi napama, denin jaza si tali de. Siya ta ki ye, ain di ata wwe wwe ne, ta kata mandan da po shopa ni de ata ngu le, pwasi pwasi cha ni ya ri. To a kai, amang po yue, ale ma miye nai ne pa wa a si khan, siya pa ye ayo ne ma, piyao nai mi tau ta pwe, le la ni de, miwa da piyao go miye la ya ri. Edi miwa piyao ha, ta za ji ma la li ya, la gao ha, edi ale yong ta ngu toa ni na piya chao, siya pa ye deyao ti si la ya ri. To ri, siya pa ye ayo ma, Ema mani tapwe mien gwe ni go, tenin sha sha mien la yari. Ema sura aro, yowshin ji ni tapwe ten ten ji mien ni a bido. Lagang ye si dati ati se ne, yow kana ha le, dwe li a bin si de bido. Se ne lo ayon tuku bin pi chao, si a bain le tapo pao dwa ge de. Ayon ne ma, lagang ha, ata asin lo ya, le ga go te pa nan sao ni tuku si u shao ni de. Tengi shui yi lang ta dalu, shui zin wii yi ni de shui li ga go te go ni bido. Kede a kama, shui yon to pepe down ni de, kama de zi gu shao dwa li de, edi kama de zi e, li ba li da maro, shui yon nyan zi li ja gu, kayan tayon da maga, te ni a jam ye ma ba, gari ba shui gozo shi kinta bido, nimi do du apu, te nge se bin wi mi li de, shao ba bi go, so gani ai si a li ye. Lagang hu ju zu lai de adan tu gu, zho nao ga zai a li e ka, si a bai le u le zi lai mi de. Eri aka, lagang so naga, ninta kede liga tai ma, tizi zwa meya ni de, amyotami nge ta ugo tui la yari. Eri amyotami ye, yosin ta ta ha, piemyo me metin cho mo la papi, lagang tanto se ma yin ta, lantala ni ne, desai ma me shao la gede. Eri amyotami o miene aka, siya paile, me patu le lu, to to swa yati pia mi mien lai de. Eri zaka atwa ala ha, me patu ma ngamati da lu, Ngao le minti bo malo. Da cha, ko lang ko toa ma su de tabo go sao ni de. O, po po ka mama lai po te ma. Chano ha kye bin sao to pienya tai ye, tai nan she ma. Eri sa ka u cha ro, siya pai le an o wan ta mi de lu. Da khe pienya tai ji de to, da ma ho chen po sang pi nai ne. Siya ta khe ye pienya zwan u le, miya kong lo mi de. Chano ma, zo gani ai siya li go, ma pye da na ma pye ya ao, so so ma wo dao in shi bi de. Kee, toa jazoo, lagang ko lagang,
ตั้งนั้นเช่นลูกสุลารีเอริไม่มาหาอากูเลยจะโน้กูสู้สู้มามีเดลีแล้วก็เนี่ยจะโน้อาจารย์สมัยมึงกูรอจะโน้มาตีบูเอริไม่มาเนี่ยเสียตะเคียนเพื่อตัววิชาตัวปัตมันโบบูอ่างดาลียนตีไปเลยไหมเอริลูกสุก้าตั้งนั้นเช่นมาก้าเสียก้าอุสังบีรอทัดตัวเลยอ่ะจะโน้เลยน้าพ่อว่ามาแต่ก้าวก้าวไล่ป่าตัวมีเกเรแต่มาไม่เห็นป้าแม่มาตียารีช่วยพี่อดีตปีต่อ ข้ามาเจ้าเนี่ยมาจะโน้ตเดียวเทียวเลยเลยจะยิ่งแคบไปเลยไหมอะไรลูกสาวล่ะจ้าอย่างคุณละมารอเอริตั้งนั้นเชื่อไหมมาก้าแล้วชาวเยเมอะคุณลูกสก้าซาลารีมองไม่เห็นสิเทตั้งนั้นเป็นกาโก้อะคุณลูกมีอะไรเด็กกูเว้นทว่าตัวลานายเด็กพี่ยังก็ลูกจริงสิพี่เขยมาเข้าละพี่ลูกสาวกูตีเจนายตีเนบีอะแกสั่งลงตัวทุ่ยตั้งนั้นเชื่อไหมมาเยสก้าก้าตัวทว่าตีอะที่แม่เลีย จะโน้เล่นนกกาเยาว์ยังก้าอาเมดิตแต่เมื่อทรายลีรอรีทว่าเจ้าเนี่ยสั่งเจริญมาผิวรอเวเปลี่ยนเลยต้องเปลี่ยนเปลี่ยนสูตรเจริญมาลูดรอเวพาดีพาตาหนีเกเรใส่ใส่หนีจริงดีเว้นแค่เจนเต็มยูเป็นเลยไต่จักรไต่เว้นเจนไอเว้นทว่าเจนไอทว่าเว้นทว่าตัวลานี่เดอัตเตอร์เซียนรีดองสีดีราเวปากกระดามมาลูเอ๋ก็ลอบากูมาตั้งนายเนาะเป็ดตัวมาเจ้าเนี่ยนั่นด้วยทรายลีเมื่อเทเนอัตเตอร์ทว่าเพจาลีเม จะโน้ตตัวมันในยาวเทศีนี่เดนี่ยามาว่าลงเต็งยังไรเด้ตัวมาเยสก้าฮะจะโน้ตทันตัวแต่ไม่เปลี่ยนตัวไรเจียนเปลี่ยนใจอะไรทำไมแม่ตัวมาเยโทษนั่นสก้าฮะจะโน้ตก็มาที่ตะเกียบตัวไปเปลี่ยนใจอะไรทำไมแม่ตัวมาเยโทษนั่นสก้าฮะจะโน้ตก็มาที่ตะเกียบตัวไปเปลี่ยนใจอะไรทำไมแม่ตัวมาเยโทษนั่นสก้าฮะจะโน้ตก็มาที่ตะเกียบตัวไปเปลี่ยนใจอะไรทำไมแม่ตัวมาเยโทษนั่นสก้าฮะจะโน้ตก็มาที่ตะเกียบตัวไปเปลี่ยนใจอะไ
ตัวมหกาจะน้องเยี่ยสียาตะเคียนไว้สาดูปัตมันบุบบ่อองูนี่ตัวมีหน้าพี่เอามาเลยเอรีนาวตัวจังน่าละมันนายเนี่ยตายมาดูเยี่ยสาโรเปลี่ยนยาตายเท้าเหวี่ยงปีโรจ้างสาวโคพัดเตะเขยเป็นสาวทูเปลี่ยนยาตายสาวตายนั่นเสียงมิวตะมีดูเยี่ยสกาโรหาแค่เท่นี้ตาบีแม่อจูตินอจังตินเสียงเปลี่ยนเปลี่ยนสูนี่เจนเลยเพื่อใจอาชาเสียงเงินเนี่ยจุยว่ากันเลยอันมาถึงจะน้องเป็นเลยเสียงที่สาวสกาวเปลี่ยนสูตรเตะเอรีตายนั่นเสียงมิวตะมีกู
ပုံမီရဲ့တိုင်နှန်းရှင်မိမဟာကျွန်တော်ကိုတိုင်နှန်းအတွင်ရှိအဆောင်ဆုံးအခန်းခန်းတွေကိုလိုင်းလံပြီးတော့ပြသလိုက်တယ်။ဒါဖြင့်ပစ္စည်းတွေတို့ဘယ်ဝိဇာတို့ရဲ့ပစ္စည်းဖြစ်ကြောင်းမိတို့အထိတ်ထံပြလှူဒန်းထားခြင်းဖြစ်ကြောင်းကိုလက်ခံချေဟန်နဲ့ရှင်းပြပြောဆိုလေရာဆရာပိုင်းလည်း၎င်းတသက်မမြင်ဘူးခဲ့တဲ့ဆေးရုပ်အင်းရုပ်ဆေးကြက်တက်ပရာရှင်တလုံးတန်တေးတလုံးနဲ့ဆေးအ
jauh tan tak, tamu cimi ni, pesiri apa ma, tamat lawa mampir kebu, takah tebu tu ma, pihau nale di sudalu, siapa hendaya mampir ma ye robu, caya sekarang upya lani ne, lain lu tu mato lawa jauh, inwa nguya taiko tu sen akaga, awmi mu maya siwe, jenya tersen tengkan keari, mami, ti pesiri apa ma, caya langu lain lu sone, nguya kute. พระไว้จารุพี่อ่องจงเกบูราบอะคูจะโนตีลายารากาล็อกกี้มอวินพี่ซีรีสุรากามาไทยเพชรชูเรอะคาเตียนเตมาเตยิงชูดัดเตเตอะเต็นไต่ส่องเปยินตองจะโนมาอยู่ห้องมาบูเสียไปงาเอริโลพี่จาปีรอพอมีเอไต่ส่องเลยตะโบอะจาจีจากาตะเข้เข้ชีมอนีลีเด้งจีเมมองเมสะจูบองตะทองอะทีเน้ไหนเนเสียงพี่ซีอ้งเนาะพยาไต่กูเป็ดมาเมยิง ไต่อังเกดอนยาน้องตะมะลอนจาอวิสิงเงยแม่มาไม่จ่อตันคันซาเลยอเอ้ไว้จารีเยปัญญาไต่กูเป็ดมามิเดเป้ไต่เสียมาไต่เทอะอะศีเป็ดมาถั่วไหนมาบูกวยจนกูตะเสยชิ้นเปียบ่าออเสียไปงาเอริโลเสวนตะซาเมียนไลยาคะเยบินซอกทูปัญญาไต่ส่องไต่นั้นศีอะเมียวตะมีเลอีตุศีเลียงสวนพี่จาไลลีเด้ดีเมมองเม สัจจุบันตะทองอธิเน้ไหนเนี่ยเสียผิดเสียอ๋อเนาะพยาไต่กูเป็ดมามิยิไต่อ่องเกตอญาน้องตะมะลอนจาอวิสิงเงยมาไม่จ่อตันคันซาเลยอเอ้ไว้สารีเยปัญญาไต่กูเป็ดมามิเดเป้ไต่เสียมาไต่เทอะอะศีเป็ดมาถั่วไหนบูกวยจนกูตะใส่ชิ้นเปียซะมาอ๋อเสียไปงาเอริโลเสวนตะซาเมียนไลปิรอคะเยบินซอกทูปัญญาไต่ส่อง
ตายนั่นเสียงมีตมีเลยเอริลูเชียร์ยาสอบพี่จ้าไล่ลีรอเร่ดีลูกุยอาบ้าไว้จ่าดูรีฮะอาลูเชียนักการเงินกู้มันยากค่ะสัตว์พี่เสียอยู่เอี่ยวเดียวเสียงบีมันดันสู้ไล่เด็กข้ามานานาอยู่เด็กพี่กงยอกุยเดียข้าจ้ามาสัญญาสัญญาเปียญาตายด้วยมาตายส่งอันนี้เนี่ยการท้าตาวเป็ดเอ็ดเด็ดแต่ข้าเดียมาเลยตายมาลงเนี่ยพยายามตายนานีมาตายส่งอันพี่ตายนัวตายจ้าเนี่ย ไต่หมีจ้องยกดีกว่าเสียงเป็ดเด็กกุยตาจ้องอาว่าไว้จารีกูไรจีเจ๋อส่งเสาเด็บเจียนยาไต่กูโตยงเตยงเสียรีมาสู้กายเหรอปอตาสุยอีว่างวยยาไต่มาจะเอาดุยแกอะไรไต่ส่งเสียขาจีเน่ในการวิกายอบยาตุโรเล่ไต่เสานานาโยกดีเวกุยจะเอาตีเจนาชิลูตบอยู่เน่มีจะไม่ยังเสียอ๋อมีบ้างมีในมาเลยที่เคียนเสาทบเจียนยาไต่ส่งหนุยยาโย สิ่งสิ่งยันทาร์เรนานาโยดีเบลาบยาเคียนเสาทบเจียนยาไต่เอเปียนซีโกเดโมทันยักษ์ขานีนางเลบาส่งจับปีอัตวินซีโกรออากรีงาเซงเวลเดย์นักการกู้กองส่งจับปารีจันโออาบาอวีไต่ส่งอาลงหาอาบาอวีซารุสิ่งสิ่งยันทาร์เรนานาโยดีดาพิจาวารีเอริสกาวพิอพยาบีรอเนียเบียนโตกังไอไซจาวารีไต่นั้นเชมาลีเอเปียโกตุยไลดานีจันโอเลียมยาสวาเกยูนาตามีเดย์ จะเอาจ้าบุตรมามหาแกนายสุลาแกนายเนี่ยสนับปะตะแกนายรู้มาท้องอ่างวิทูอเซนตุเป้าอยู่ตัวเรอเอาไว้จ้าดูรีฮะโตตองอัตวีชิวโยเตตายอดูโกพิโลซีเฮบีรอแมนดามแม่หมอกอัตตาตัวงาช่วยเตเมเนตกว่าเนจ้าดีฮูตเตะแล้วก็เอาไว้จ้าดูรีฮะอาตัวมังกรแค่ไหนจ้าลูชีพีซีเซงอุตังมาเจนนั่นไงก้ามหาเมียโตอัตวีชีตัวยาวนั้นมีเมียทันเล ก็อยากเปลี่ยวว่าจะเปลี่ยนเองคีบินสาวทบเจียนยาไต่สังมาลีโก้จะโน้อัตุเกี่ยวนาตามีดาร์ซีเอ็นบีแม่แม่หมอกอัตตาตัวเองเองช่วยยกตะคุบเช่นนี้ตัวจ้าเมย์ทูไต่สังมาลีฮะแล้วก็กูแล้วก็แต่สิเซนเซมาเฮาเพย์เจียนยาอัตตาตาชีดีช่วยยกตะคุบตาตาเพียจ้าตียาเร่เฉยมาโรมีมีอาการจะไล่ยามเลยเก๋ไต่เทยาวนี่ดาร์เลยจ้าลาบีก็อัตุเอจโอนูเนเดียซีอารีอพยามะกามู ที่เราเปลี่ยนโบโลปะอาเมาเย่เมียเราหน้าสองงูไม่ท้าปีเสียตะเคียงอุตาอายุผิวท้าจีเอริอาคามาเสียไปเลยแล้วก็ไต่เทยังนี่ใจมาอาจารย์เมียจามีเนบีเจจังตัดที่ยานายนอริตาเจ้าตาในยาตะกุยขณะต่อส่งด้วยเกียรีนานาเสียอยู่ช่วงยองลิตรเพลเลพอมีเย่ไต่สามาลีโกเปียงเปียงนู้สลายปีแล้วก็เสียดีอเลียวปีสักคู่หนึ่งกุญซงไม่ท้าไล่ลีเดเอรินามาร์ พยาเซเลนแต่จะชวนชวนมาอปะปกติได้ใส่ยิงแต่นี่เด้มูลาอายุงูข้างซ้ายยารีถ้าเจ้าเสียไปเนี่ยยศีนพะโกพี่ยิงสวาพูนจีไลลี่อาแล้วก็มูลานิทานเกเรแต่พี่กงหัวอุสีดีเย่ยิมีนอบโกเจ้าหนีจังตีไลยารีเสียไปยังเชิดดูรูมาเลยแล้วก็งูเปียงพยาบีเสียตะเคียนเชิดดูไว้สาดูปัทมาบุบุอังหาไทยนี่เด้ลูกเลี้ยตัวละนานาอีสักคนนั้นนี่เน่แต่เสียสักการที่ดีชีเด้ อตอมินจาลาบิโยเอกันนะอันวันเตนี่เด็ดทิ้งเหอะมาเอาดาวิอภัยยาเสียตะเคงอ่ะเอริลูตีตีเย่เน่น้องไลลี่ยาเสียไปเดียวเชโกเชกันพี่ยาลีเดะตาจังเลยพี่ยาตะเลยเงี้ยมีดาพี่เด้ไว้จารุมีดีดาตะโกก็เตะทว่าบีนายสูรุเปชาลุชายามันมาตีเด้เรื่องที่ของพี่ตีเงี้ยมีมอนเนบูเจเดมาไทยนี่เด้ไว้จารุปัทมาบูบูอังมา แล้วป้านายสู้ที่มาเขาวิจารณ์มาเทมาช้าตัวอยู่อพูจิตัวอยู่ปีที่เราเวลาเจียมพิจารณาจะมาตีดูอพูแต่แค่ตัวอยู่บูโรจิตยังไงเอรีบูโรจิฮะเสียไปงูเคยเป็นสาวทูที่ยังไต่เทตัวแต่มาเขาเชนปูสังเป็นนายยงตามกะอาคุอัจฉริมะนายอดีตอาจารย์เนี่ยเป็นเจ้าหนี้เลยฮะเสียไปขมยามาโรเพื่อจะเอาหน้าพิยาลีรอรีมองไปลุลีอาบารูที่นี่อาซาลู คนนี้เจริญดีมาเกษตรกรที่คู่สังเวียนผู้ชีเลกุยลูเล่มามีมาบ่ทว่าอย่างงูมาไล่เพย์ช่วยเพียงวิพีแล้วมาเจริญในเรื่องสุดเลยก็ยังนิสัยดั้งลงแต่ยังไม่สุราลีโอเคจันโอมามีบาร์เรียตะเคียนที่คนนี้อัดด้วยมาเวลูเล่ก็ปัทมันโยสมาร์ปยังยาเต็มไปมากุยตาเจ้าที่ยังไปเนี่ยมาลูเล่ก็ส่วนยังส่วนสีตลอดจูซาเต็มอยู่บ่ยี่ตัวเป็นสูสี คนนี้สุดตัวกาลาอปายจ้าฮะอันนู้นเดียวตัวร้องนอนหลับดิคนนี้อัดด้วยมา
အစင်းမြင့်ပထမမှော့ပညာကိုတက်မြောက်ခြင်းမတက်မြောက်ခြင်းဆိုတာဟာကာယကံရှင်ဖြစ်တဲ့ကျွန်ုပ်အပေါ်မှာသာမူတည်နေတယ်။အထဝိဇ္ဇာတို့ကြီးတွေကအမိတ်မှတ်ခဲ့ရာဖြစ်တဲ့အလျောက်ကျွန်တော်လည်းအတွန်တက်ခြင်းဟာမိတို့မှမတက်တာတော့ဘူး။ရှိသေးတော့ယောက်ျားပါတာပြီပြီးတိုးတောင်းလာတဲ့ပညာသင်စဉ်အတွင်ပညာကောင်အောက်တော်မကြမ်းရအောင်ကြိုးစားသင်ယူဖို့ကျွန်ုပ်ဆုံးဖြတ်လိုက်ပါရယ်။အဲ
Jeno Artaniato, Cosan Togede, Jau City Boga Sempido, Nai Atanja Shanglan Ketatima, the Begonia Abawing, Juatonia Kango Piazzo Mitare, Eddie now, Ganas and Yuayushi, Gume Tampiato Jaudeca, Sayata Kinha, Dinia Bello Supi, Yetan Lilia, Eddie Akama Genole, say Don't know Chana Nori, Mampai, D. Tongi Yazuingo Tidala, Hoke, Geno Tibare Sayata King. เฮ้ชินซามาอูลูลีเยวาซูวากองลายองลูมีจีเดอะคากูเมช้องหีชั่นลิชิเดเปียอะตะโลอะเฉิงมิวซูยิงจะนุ่นเนตะเงเจนรี่กูเมช้องเนยีลาชูนี่จาปอเสียตะคิงเอตะคู่ทูจารากต้องเนมาตะคากูเมช้องหาชีลงวะมะตะพูเนพิวเอลูอะเฉิงมิวซูยิงช้องเนมาอะเฉิงโกเปลาวชิเดจောက်เตตาจีตะลงปอลาตะเตเด จนุ่ดอตะคามะมะจ่มบูบาวูเสียตะคิงอะคูรอทารีฮาเลดานายตะคูโลผิดนี่บาบีเสียป้ายหาละกาวเงินเซนตองเจคลีบวะกะเรกาพวายิผิดตูเปียวปะแกบูดีอาม่ำมีตะหลอเปียนเปียวปะนี่ดาผิดเตลุเลตี้เกดากะอำ่นรีบาเวกวาดาเนจောက်ติดดาจีเบลาลุเลยเจ้ามีจองยุ่งจีเลชีเดซูราลุเลอพวากะมะเปียวแกบูลาหิงดารอลงวะมะเปียวแกบูบาวูเกพวายิผิดตูกะเมผิดตูกู Songan tang on my yogero, Abagawe let to Piara Boga. Gai Luli, Gilai Sen, Da Ligua Emma Hoye La Sura. Wizardu Patama Bubu on ha, Shoti a pin lady do, Lawi Yan Hilia, Pia Atamaro, Muyang Injali to Coop Pala Lady. Eddie Injali Gum Yopiabi, the way to go Mimia like Deca, see a pile homans on your soli day. Gai, Lalio. Eddie Lu Suga, Wizardo Pataman Bobo only, Ligua Injago, Gile do Jodo to Kutapwe, we can have Pia Lily Rory. Eddie a car, Jonan Boya Machide, Tusan Lara Mingwing or Mina Bido, Jano Tatapuya, Eddie Mingwing or Loma Mina Mamma Hodobu, Jano Mindre Laya di Maga, Gile do, Ligua Inja Jadora near the Piana, Doo Wom Yihiga, Wakeroji to Ku Bola Bina, Mini a name in Yatamaro. ช่องยีรีอาโลคันตัวเกเจเมนဖြစ်လေတယ်။ช่องยีคันตัวရဲ့အခါရေလေမှာတောင်းကုန်းတစ်ခုထွန်းလျက်ရှိတယ်။ဂမှုပေါ်မှာကိုလူကန်လန့်ဖြတ်ပြီးတော့ဝါယာထိုးနေတယ်။မိချောင်းကြီးတစ်ကောင်ကိုကျွန်တော်တွေ့လိုက်ရတယ်။ဒါပေမဲ့အဲ့ဒီမိချောင်းကြီးဟာခေါင်းအစချေအစိုးကြောက်သားအတိပြီးတော့ကြောက်မိချောင်းယုတ်ကြီးတစ်ခုသာဖြစ်တယ်။အဲ့ဒီလိုထိုးစမ်းတဲ့မြင်ကွင်းကြောင့်ကျွန်တော်လည်းဆရာသခင်ကိုအခု
တက်နဲ့စီရင်ထားတဲ့တိုက်ဆောင်မိချောင်းကြီးပဲကွဒီမိချောင်းကောင်ရဲ့ဝမ်းပိုက်မှာပထမမိချောင်းရုပ်စမချထားတဲ့လူလေးရဲ့တိုက်တူးဖို့ကြံရွယ်လာတဲ့လူဆရာမှန်သမျှသူ့ရဲ့ရန်သူပဲအေးသူ့ရန်သူဖြစ်လို့ကတော့ကမ်းမော်ထီကိုအသိသက်ဆွဲတာပဲဒီကောင်ကြီးဝဲနေတဲ့တောင်ကိုတွေ့ရလာလူလေးတွေ့ပါလေဆရာသခင်လူလေးတို့ကြားခဲ့ရတဲ့ကြောက်တစ်တာဆိုတာဟာအချားမှရှိရောလားအဲ့ဒီတဲတောင်ထဲမှာမြုပ်ထားတာကွညနေနေဝင်ရီတရောဖြစ်သည့်အလျောက်လဲနွားသံတညံညံနဲ့ရှားတဲ့ကိုင်းတွေကပြန်လာကြတဲ့ရွာသူရွာသားအချို့ကိုမြင်လိုက်ပြီးတော့ပထမဘိုးဘိုးအောင်လဲမန္နန်ဆုပ်၍ချောင်းရီများကိုတခဏချင်းပြည့်ရှံစေခဲ့တဲ့ထိုနေ့မှစတင်ပြီးတော့ပထမဘိုးဘိုးအောင်လဲတပည့်ဖြစ်သူကိုပထမယုတ်စမပညာရက်ကိုအစွမ်းကုန်တင် जा ပေးလီတော့တယ်ပထမယုတ်စမပညာဟာခက်ခဲနေနေလှတာနဲ့အညီဆရာပိုင်းအဖို့ရာပညာသင်စဉ်အတွင်းများစွာအခက်ကြုံခဲ့ရလေတဲ့အဲ့ဒီလိုရှိစဉ်ဆရာသခင်မရိပ်မိစေဘူးညှဉ်းညူခြင်းဟာမပြုတ်ပဲအပတကုတ်စူးစားတင်ယူခဲ့ပြီးတော့6ရက်ပြည့်မြောက်တော့ဆရာပိုင်းတယောက်ပညာအလုံးစုံနဲ့ပြည့်လေတဲ့အဲ့ဒီနေ့မှာဝိဇာတို့ပထမဘိုးဘိုးအောင်ဟာလူလေးရဲ့ဇွဲလုံးလာလို့တော့အဘမချီးကျူးပဲမနေနိုင်တော့ဘူးလို့ဆိုကလျှော့နဲ့ပြုတ်လို့ထားရင်လက်တော်စာခန့်
小暖有了个背里的，没接待他的，小暖有了哈，小杨没等你呗，等他开阳不够等你的，为啥都不他妈不不昂啊？哎，你小暖有了耶，晚辈那边都拍的车嘛，不他妈哪哪有因那个差不，是要拜我谁来的？是要拜嘞？三亚哪哪有因那车过差来比了，蛮难受来的呀，小暖有了哈。你几步嘛，我连准备的路，他真是东看你里绕的。把他们有什么偏见也偏见算过，对他面对来的一卡，是要办的要，俺哦面对你面的。哎的一卡，哎一边有一高么面来呢？这边偏多过，为啥都把他们步步昂嘞？我俺眼里绕的，嘿毛白，你谁的？看你个啥子呀？哎呦天你的啦，都麻痹过，慢的很逼，哪哪有变来生嘿？哎，你路我跟来呀嘛？是要搬来特地问那边，小农有来过，你妈高月来转啥个？哎嘿，慢点要来边，多好路，看着着阿妹 baby， 我一个顺便来的。哎，你阿卡小农有来哈？你都家里咋子？那都别子阿片偏来大边了，这修修那毛病，恐怕你那个追来了呀？是要搬来，不是阿好呢，偏多压力了哩。不他们有什么偏样耶？这个弟弟抓包呢？这刚果然吸引他人，谁拿有眼力给送包别乱你那个米亚的卡？谁要办嘞？俺二万大米里的，哎的孬，为啥都不他们婆婆昂哈？谁要办我印度偏乱来比了？没那盘阿妈，包包我大亚没路收拉的片，谁要办的要？兄弟张天天亚里了嘞，包包哎呀呢？今朝都你太阳不够开眼哈？可以阿瓜阿威，龙双马威拉的哩。都没有挂围过，什么事？没有他们事呗。阿林要打你这边呢，阿要打没路数拉开，真后来阿打你暗暗的米的，他被没嘞。为啥都是要打开女人弟弟图呢？没黑的这只狗阿嘞，将来不要么死啊？他们这边么好了？弟弟只是怕的嘛嘞，不他为弟弟考，你做个兄弟了，路也可以走。他看那阵阿要打你呢，弟弟只看怕你的。真的是英国变老开比宝宝爱也都多亚马撇脏真的也没多看生产困障比了特别卡爱要变老没路表述来的爱的卡真的你都没看起来你只把比熊的爷爷路特别带要的面的场呢真的过几个受得得得老你里了人真的是托你娘阿婆呀阿带他不提他早早谁来也没人给的你是得于不能把帮忙阿杜瑞没得嘛，哎呀，他的这真弄哈，哎你尼玛说是说努拉给的，哎你呢，没给你变身别的，没那啥个啥东西了，是亚的天使呀，全乌塞里头个乌地超快拉给的，塞里头的上阿丹扎拉比了，前面某个小队卡，当回个拉水比，新人少年的是亚的天我追来呀的，大招真弄嘞，是亚的天阿爸卡多比，真弄小爸比阿爸路弄上来里的，给。多少努力，是要得看哈。今朝过上个这边了，头面的表手臂，得让我担心查多了呀。今朝来阿米来看下嘞，陪阿伟阿边我叫哪里呀？是要得看哈。今朝过面试时没查不呢，那个没判开没签，面试没判没，马扎表手嘞。今朝来都是开那阿单没，面试过时没查不着，没胡亚阳阿阳很累嘛。这边就着面试陪阿爷小宝那个阿阳表查来的。哎，你阿开真能提来亚的嘛了？是亚的看哈，真能演那个，明明说手感来钱嘛，一面的李努一的个看啥来亚比，看那个嘛面的六年的路看啥米的，啊真能呢？哎，你啥呢？不收啥的，毕竟哦，三年里话得撇撇再开比了，瑞苗你咋呀？刚跟开业阿呆，你那啥撇脏，真能阿得提来亚的，李努一的看那个个多位的阿卡嘛，真能演那边嘛了。这等于你太阳的地，敞开目光看啥也比了。阿月最远的是亚的看我，可有那大米的？大米没？是亚的看撇头哈，突然面脸改比了。为啥都一叫阿妈，把他们婆婆昂面撇脏，特地问拉开表面偏闹的？给，你是回来的？小比鬼，是亚的看他啊，关注在亚拉呢？是亚白嘞？是苦那鬼我，偏都回来比了。当格拉的口我都叫你讲，第四来呀嘞，把张脸收着，来讲小雅你呀哈，你比我磨皮了他嘞，阿面的你呀撇皮，阿他起码我进来的卡，
ถ้าเราไม่เนี่ยลูนี่เองนี่ก็ตีกุ้ยสวามีย่าราจามีเอรีเนียฮะเชนี่ตามมองมีย่าสวากันเลยก็มีเงี้ยแกบีเดเนี่ยสวาพี่อาชิพี่อาริโดท่าเกเรปอบป้าตองมีเป็นพี่ลีรอรีลูลีปอบป้าเอียงอ่ะชอบพูดละปอบป้าตองกันละฮะถ้าอย่างนั้นก็ชอบแล้วนี่เด้ไว้จารุพี่เสียงอ่ะนัดตองพี่ตานี่เองนี่จะตีจะฮันเนี่ยล็อกกี้ลูซี่อารีฮะเอรีตองมาเอาเมียเนี่ยบีมา ลูยาขยิ่งตัวสอนเรียนสอบเป่าอย่างไหนเนี่ยทำไปไม่เลยเว้ยปอบป้าตองกันแล้วตัวเสียไปลงว่าไม่เอาผู้บุเอรีจังหูตีเด้ไว้จารุปัตมาผู้บุอ่อนเลยจังจารีพยายามแต่เนียมาทำไปเพื่อตัวก็ข้อตัวไปดอกอธิษฐานบริสัยสิเด้ตาเปลี่ยนนกาเลยจังจารุอธิมตีเนี่ยลูเลยที่เนียมาลูเสียงอ้าวเป่าอย่างผู้บุลูกย่อจารียาเสียไปเลยวันเมียววันตาไปอธิษฐานบริสัยกันยะ ปูโจลีโร่เลยเสียไปบริสัยนี้ค่ะตู้ยิ่งน่าว่าตัวป้าเมาตัดทองกลับมาเสียนาเกตุฉะนั้นทุกูมาข้ามาเย็นในอ่างยาเลยอ่ะอัตุอสามพิจารณาบีเนี่ยสี่พื้นจีรูดอสิพิบอมีเดเนี่ยสี่พื้นจีไรยังเลยอัตย์ทำปฏิปยาค่ะอาสามาพิจารณาเสียมาโมไปเอาสีเกตุพิจารณาเนี่ยยันนั้นทุกูลูกเล็กแค่ไหนไรยาโร่เลยมาจามีมาอัตย์ทำปฏิเสธเชื่อเลยพิมยาวตัวเกเรตาเจ้า สนากาชาเกเรฉันนั่นทูอาจารย์เสียตะเคียงโอเมมีอโลไว้สาดูปัทมันผู้บุอ่างจูตีตีอลาอะคู่ลูกเทจารีสนากาลูเลโกละไม่อพยพนอกชะดามาเข้าเปล่าช่วยเกี่ยมเอาหน้ามาลาตัวราเวตุรัวตองจีมานี่เดเอาหน้าตีบอกกุยเสียตะเคียงอ่ะเอริลูสุลาเรค่ะจะโนอันลงก็อันออมีเดอาจารย์อ่ะรอตูสุลาเรช่วยเกี่ยมเอาหน้ามาหน้ากู จะโน้มตีตลุจะโน้กูลาดุยลาสุเรสกาจาวเชื่อว่ากาปัทฮันสะดุยพี่เมลูเลเทมีเดเอรีนาพยายามสาวนาอัดใจจะโน้เนี่ยเสียตะเคียนโอเลต้องเอากูเส้นชาลาเกเรต้องจีกูเจ้าเด็กค่ะแต่เนี่ยมาสู้เล่มมอนชงเด็กคนก็การีเน่อัดใจเงี้ยแค่น่าเอาสาวลูทารีจ้องใจเงี้ยจะคู่กูจุยลายารีจ้องลงพี่ช่วยจีตเต้าทารีจ้องใจเวเนมารอจะฮันเนี่ยมีมาซาซาดี เซิงกันก็นั่งซีกูพยายามทำไปรอไอ้ที่การีฮันเล่เซนเซ่พยายามบุปเรตตุยการีพี่นายเสียจำไม่ใช่พยายามไม่สุ่ยไอ้เซิงกันก็นั่งซีเย่จอมเป็นแมนดามาเชียร์ทารีช่วยยังสโลนีก็พอนี้ซีการีพี่จำพอบยานี่เดที่จำพอนี้อัดดอกเรตต์มีอะไรบางอย่างเลยจะน้องยัดดีดูเยี่ยยดังงูจ้ารอเสียตะเคียนเลยถ้าอักเก่งสิ่งใดใดจีว่าองลูเล่เสียตะเคียนแล้วยงยงพยายามดีมารอ ป่วยในตัวตะกามาอัดใจจีไหลปากาเมียนี่อะไรจังใจอัดจุ้ยเหม็นเพี้ยใจไอ้ที่จังใจอัดจุ้ยจะโน้มยิ่งไล่ยาดีมากาในยานุยฮะช่วยจีตัวทับปีจะเป็นมากรีบากอโซนิเคนทารีทับปีช่วยอนาคตเนี่ยงวยอนาคตป่าปริบากาจะสีรีกูเนี่ยสิเจมัดเดมยิ่งไล่ยาดีอะค่ะจะโน้เลยเอรีเนียกูพอนี่จะหูเบี้ยมาเทนอบูน่าสาวพี่ไปยังกันเอ็นยิ่งรู้ตาอัดเทนสีรีดอเร่ จ้องใจเห็นนบีมารอจุ้ยเสาเหล่าทารีเสาเงาตะคุ่มชีบีรอเอริเสาเนก้ามีโกลงในเตียงตาลารากุมีเนเอค่ะจันโอเลสงเชสสองพี่อาเมลูก็เชชามีเดเอร่าสงเชสสองมาเข้าผู้อาคีเยทูเรพ่อยอมเมลูเลยเสียตะเคียนเยสกาจ้าอีจ้องใจหนีพ่อหนอจีฮะอาคีเยแลนไล่สาดีปกุพี่จ้องจันโอตีลายารีดีจ้องพ่อหนีพวยก้าเสียงก็ตาลาเรมาทารูเลยดีพ่อหนีอ่ะ แต่แกนะอาเกียมาทูระผู้กุยตู้เสียพ่อหนอจีชี้เสียงอ่ะกูยิ่งอยากไปรอพ่อสวยเปรี้ยวลูไม่พี่สาวทูระตาน้องตู้เสียพ่อหนอจีเปลี่ยนรองนอมือรอเป่ายาวขานีพระเชนลงกูอมวยอพี่อปายเต้นไล่ดาเวที่พงจีแล้วมาไรนี่ดาเวกุยทวายไล่พ่อมาเล่าเพ่ช่วยพี่งวยพี่แล้วมาพี่อมวยนี่รากันละที่พงจีเด็กอ่ะจะลงเต็มมือแกน่าจูกะอเมย์มาไล่เด็กกุยอะคู่ดิ ช่วยเท่านี้ว่าอย่างละตอนสู้ลุลีเสียตะเคียนหาพี่เบี้ยวสู้สูบีพ่อยงเนี่ยตัววิ่งตัวเลียจะโน้เล่นนกกาไล่เขียนลีดอรีจังได้เทมารอพี่อาผู้ปริตต์ชูเน่แล้วก็พ่อหนอจีเย่จะเป็นต่างอารีชินีเดทวีแม่เลยจังเนื้อกูก็ต่อกันยาววิ่งลาเร่จะโน้ตุเสียตะเวกูด้วยผมไม่ยาตาจังเสียตะเคียนหาเสียงสายตีจีของกูพี่อัตเน่จะโน้ตุข้านากูนักคู่ลงกูพี่อาผู้ทาราพี่จังจะโน้ตีลายาเร่
Poyong adwing o xiao dee ka. Tazai mama, aki ya po to ni dee. Aywe la uzin tabane. Tu ye dabe go yin ega. Po swe pini hago jwe la yari. Dabje si amyo miu long joan yama. Twa po la de ngye ye mi dao ne. Sing pya yao mi dao miya. Halai dee ka. Go yin e li ha. Chwe di di jaya li dee. La gong ye se ya uzin a ro. Bu lo bu man le mati. Long lo long man le mati nai me. Da xe xe twan di dee. Papo ji si do da ayong yao ni dee. Oh, loba. Loba bebe. Lumai, dinta maite lu mashi lobo. Siya pang tui mi dee. Lakao ni du. Wizato pataman bobo aung le. Eri uba zingu zi bido. Sokta tata piya ga ni dwa mi dee. Eri akai. Wizato pataman bobo aung ye. Shabal la ha. Le de ma huyan lo sha toa ke dee. Pataman bobo aung ye. Shokta ye apyu amu jang. Siya pang te yao. Alayan te ye ye. Papo ji si do aji yao doari. Yote ye su de lu. Papo ji de ga ngye mi dao du ye. An jay tan de ji ji twa po la bi do. Sing pya yong yong zin tan ri pya twa doa ga. Po yong de ku lo. Lin te ni li doari. A che ane go jay sa mi doare u sin le. Long te ma shi de. Bara shing de lo ngu. Tan nyan ne sui to li doari. Da bi me le a che ane da pya de. Long di le puin twa doari. Long a dwi ngap pan be di a yue kan shi. ไต่ดิปอกปราชญ์ตะลงหาพอยงตมโหที่ดิอธิเปลี่ยนตัดตั้วปิ๊ดจองเซนดำยาหลอกกาตะกะซานีลีรอริอะดิอะชิงอะยาโกเมนอะดิอุปะซินเลอะยูตะไบอ่อเฮ่ปิ๊ดจ่มมาบาบิ๊ดจ๊ะโกมะเต็มมาเนลูปราสาอีเมลูตะดันงูอยู่จ้องมันนีลอริฮะอะโจรอเนบิปราชญ์ตะลงหาพังกะเนปอกกวยตันปิ๊ดล้วยเซนเปี่ยวกวยตั้วลีรอริอะดิโลปราชญ์ตะลง ပြန်တန်ပြောက်ွယ်သွားတာနဲ့တပြိုင်နက်အဲ့ဒီဦးစင်းလေးပူလောင်ချင်းအဟုတ်ကြီးကောင်ညီတို့ပိုင်းခနဲ့ပြက်လဲကြပြီးတော့တတိလေမေမျောသွားလေပင်ရယငါးဆယ်ပက်လေခန့်ကျဲဝန်းနေအိမ်ဝိုင်းထဲမှာတော့နှစ်ဆောင်မြိုင်အင်ကြီးရခိုင်တလုံးကိုဆောက်လုပ်ပြီးတော့တပြေကုန်းရွာတစ်ချီမင်းဦးစံလှနဲ့မိသားစုနေထိုင်ကြတယ်နှစ်ထပ်အင်ကြီးရဲ့ဒဇက်မိတ်အောက်မှာတော့ခြားထားတဲ့နောက်ကျောမီကလထိုင်နေပေါ
ပြောမှာဘိုးလေးဆက်ဆက်စဉ်းစားမိတော့တယ်နောက်ပြီးတော့တင်းပြူပြနဲ့ချက်ခင်းထားပြီးတော့ကာလာသားတွေကလည်းကျွန်တော်နဲ့ကာလာသားကကိုမောင်စိန်နောက်ပြီးတော့ကျွန်တော်တို့ကဲ့သို့ကောင်းမဆောင်ကာလာသားကြီးတုံးလေးယောက်ခံအားလည်းလက်နောက်ချိန်ပြီးတော့မတည့်ရလေးရှိကြတယ်ညင်တလေးအတွေ့ကိုစီတွေ့တော့ကဖင်ကောက်ခေါင်းကောက်စဉ်းစားနေတယ်ကာလာသားတွေကလည်းကျွန်တော်လေးဤသို့စကားဦးတန်လိုက်တယ်ကျောင်းအထင်းဒီတော့
ตัวเองก็เข็นสามัญยาเอ็ดเดียมาพยอบูเดมาหูละตัวเองก็เป็นเราชีเดจ้าจีบอมาลูกเดียวไทยนี่ละด้วยสูบเอ๋กุยแม่นาบอบูเย่จะโน้เฉยใจยาแต่พี่ก็ชวนนี่ชวนแกอันยาสูฮะตั้งดูเลยตามารวยเพื่อเดอจวบโยกเอาสวาเลกเดินเด็กอ่ะมัดจ้าโจ้จะชอบพูดจ้าบีโร่พยายามเดียร์เนี่ยอันลูกอาจารย์ลูกพูดเราแต่อายุยาจ้าละอ่ะคืออาการอ่ะเส้นตะเพียงอีจังแกบีโร่จะโน้ตัวชวนลีมา จะต้องจูจูกะมองนั้นตบหัวยังมวยน่าเคลียบีสุยาโตอาเทมาพยอเกติอาตายจ้าโตกังเกย์สาวเป็นเช่นใดจะโน้ตัวชวนนี้โจเซมาเอ็นนี่จีนวะต้องยอมแค่ไหนโมเตโตเอกะอยากกันเนี่ยเลยสิหนีไปเลยเอ็ดเตโตอาจุนจะโน้ตัวชวนดูชวนตาจุนโตเตจ่าเลยโตกังไล่ตาอเมจะเจ้าโซโลรามเข้าป่าวโตเตบีโรว้าเข่าเนี่ยโจเจน่าเพี้ยใจ จะเอาตัวยาดูยาดารุยฮะพอได้ยินการใช้บีปวดอารมณ์จ้าแต่มาเป้าเนี่ยนี่ช่างเย่ชูเชิญสอนนี่จะจ้าเราหมดเลยตัวตัวอัตตาเรื่องเรื่องตะกุตะเพียบผู้เวรเลี้ยมีจ้าเลยฮอร์รี่อัจฉริยะรอตอนนี้จะเลี้ยงสันวีตั้งแต่ยังช้านี่เจ้ามาเวตอนทุ่งทัดเดชมีมาหูลูโมเดตอลีอัจฉริยะตายเย่โมโซรีตะเพียเลยจ้าเย่รู้จัตเต้ว่าอุนุสาเรตตอกังจีดีโอเลตุยาลีมาชิวตามีเมื่อทุ่งสันสัน จะโน่นนี่ทายาตบีกงชวนแทนเปียบลูยศีเลและมาลามแม่มตีเดจ้าเยรูเจ้าลาบีโรย่าเสียวชันซิโออาจารย์วิญญาณให้เขาเนจ่าดีมาเยอะแต่จะไปขันที่จ้าไม่เนบีเพื่อเดเอริอาคาโตตาจีดูย่าชันซิโออาปาอันเนอเยอะแต่มาเข็นสังอาและต้องนอนดูเลนเนทรับเยตเตตุนี่ดูเบย์ไม่อยากชอบมีเอเจงอะไรลิมเชตัวสวยเหมือนเจ้าแม่เนซาซาสุสุช่างจีเบียนเน เอริอาคาเอเยตมาเมียมีเอเดนเดียวตัวเย่เลี้ยวจ้าเอเยตมาลูไม่กูกูลองจ้าวจีคงเอาตัวเกล้ากูน่าสู้มีจุ๊กเกียรีรอดีเอริอาคามามีเอเดนสู้ดูเลยโอ้ยกำมันตีบีรอเอเยลิมยานาจันยานาอับบีรอเกว่าชัวเฮลีรอดีชัวเปลี่ยนจ้าจ้าซีโอนาเพื่อเด็กพี่จ้าเห็นแต่เนบะชัวทุนีราจ้ามีเอเดนคนเอ็งจ้าเสียงจ้าอัตันีกู ชัวตัวยาดารุ่ยเลยตัวโตเนี่ยมันจะไหนไม่ใช่ดิชัวตัวยาดารุ่ยนู่นล่ะเนี่ยเข้ามารออายะตมาลูไม่เข็นสังเย่พอไปต่อชีดองนั่งเช้าหน้าอพาร์ตเมนต์รีดอร์เองตัวยาดารุ่ยยาดารุ่ยฮะอาจจะมีดอกข้าวแคมเปญกระจายเลยลูกโอซีมีดอกสวยแต่เชื่อสวยแล้วดอกสวยไปรอตอนนี้ชาเกจายาดอกเสร็จเนี่ยมาเข็นสังเย่หลังกลางวันจุกเกจายเลยจากไอ้ท่านยาเปล่าบ้านเองแต่เวก้าชูมาเพียบเป็นมะกาวเองเชื่อหลังวันเสาร์เนี่ยไปรอ อายังเจ๋งหรอมันนั่นเล่นเล่นเจ๊มีชอบยังทั่วแต่จู่ไล่ยาลีรอเลยตาเราต้องมีการงานเลยไม่ใช่ช่วยมีนิสัยกาเลยเว้ยนี่เด็ดแต่ว่าตัวเบี้ยมมีเอ็ดเองขมยามามั่วสุดระบายอายุระบายเพียบีรอเมื่อยเนี่ยมีขวัญโง่แก่ยาเลยอ๋อเพื่อนไหนมาเลยแต่ว่าตะคือการจะคือเบี้ยจะนอนเลยเอ็ดนี่ก็ยามวิเจมีอาตัวบ้าเองเพียตัวยาเลยเอ็ดเองมาดูเอ็งทันยาวแค่บีรอกูงวยอันนี้เงี้ยเท่าปันปีเกเรเขียนสั่งยังหลังกางอ แต่โจเจมาเลยชอบยังที่ไล่ตัวเลยอ่ะมีเงี้ยเสียไม่ใช่เตยโซนี่เดที่ยังหลังกางอุ้ยเลยเลยใกล้แต่ตัวเลยใจเขาอ่ะน้องๆเสียงเจ๊เฉลี่ยเพื่อเด้อเอเยตมาลูไม่เข็นสังอลังยี่เจ้าปีโลอะคุณนายเปียมยาวโตพมารุยทงสันอาจารย์เฉลี่ยปีเจมามีเด็กเลยทงสันอาจารย์เมย์เอ็งทายังเบามาชอบยังดูซาซาสุสุชาวเมียงจีลีเดเอเดียคามีเด็กเดียวอว่าอันนั้นเส้นชาวเมียบ่า กูรู้จ้าจี้เจ้าบ่มาเจ็บเป็นเช่นไรบาลาร์เรย์ยังจีบไว้ลุดยากกว่าเมียจุ๊กเฮียรีรอเรย์มั่วสุมาเอ็ดเองเลยเอ็ดอพยพกูเมียบีรอตัวจะขาอพยพพลาดจริงแล้วก็เมียสวมยูริชิอากระนั้นสิงห์ตัวเปียงสวยตัวเกเรไม่เอ็ดเองอพยพกูจ้ารอชัวร์ดารวยเจ้าเล่ากงจ้าบีแต่ยอดทบเอาสุญญาณในทว่าลากาเช็คเงาอาทิตย์มาต่อมาไปเดียวระกาโกเล่มองยิบยูรานี ห้องนั้นจะสั่งไปจ่ายเลยคือเลยอายุแค่กาลาดาปัสนาลีด้วยต้องยกแขนปาร์ล็อกแต่เนี่ยจะเพื่อใจโมติดต่อเรื่อยคุณยาจ่ารอชัวร์ดาคนนี้เอาเสียยกแขนป้ามาตาลีแต่ยังจ่ารอเลยแต่เนี่ยว่าทำไมเนี่ยก็ท้องใส่เนี่ยยี่อโกรีโตเตจ่าเลยจ้าเกย์สาวมาบอกเองกันเลยก็ตัวเองยี่อโกรีท่องท่าเกเรต้องการหาโตมาสิเลยโตจะท่องเนี่ยมั่วสุดท่องจะกระยาจะมีเพื่อบีรอต้องการมาเนี่ยจ่าบีรอ โต๊ะจะพาไปเตะจ่ายเลยอารมณ์ก็อากุโตจีมาเลยโต๊ะจะทำใจอารมณ์แบบเพี้ยเดจ่ายเงินเจ้าลูกมั่วสุมามีเงินโอจีด้านนี้เดจ่ายก็
ji gong ji ma phit de a ko ji thon sain ga nyi de ko u saung pi lo a ye ko pi lo to tat la ra phit de tu ro sin tha ga de niya ma tauk kai ko pyan ya de tauk kai ma mi ni de to cha pha ji ya le khwe paw khat min ji de ya atan cha bi phit lo pauk sa pyu ni bi phit de to cha pha ji ko tauk kai ga phyauk pi nyi ma myauk kha lakaw no nyi a ko re to ga pyan la ga ja de lan khu lat ko yauk do tabawa chaung lain ku ji ani phyet shao la ja ya lon swa ma a paw nan thong thong ya ta phin a ko ji phit tu thon sain ga u si pi lo nyi a ko de twi lat nat ko si swae pi lo gu wa twin win ji ja li do de mo tit do a twin chat taung wa re de su to wei de pao yauk ni de wa yong do a twin ma ai de tabawa chaung lain ku ji ta long shi de gu wa twin nan yan se ye pa ji de ko twi ya lo shwe haw tu de ta na tha na ga lu ji twi sin la pi lo sit se mu re pyu lo twa ke bu de စစ်စေးမှုတွေပြုလုပ်ပြီးစီးပြီးတော့နေကန်တွေကိုအကျိုးသိအကြောင်းသိရှင်းလင်းပြောဆိုပြီးတော့လှိုင်ကူအတွင်းမှာရှိတယ်။အမွေအနှစ်တွေပျက်စီးသွားပြီဆိုတဲ့ဖြင့်အဲ့ဒီလှိုင်ကူကြီးထံမသွားရောက်ကြဖို့မှာကြားခဲ့ကြတယ်။ထိုတွင်မှာကျွန်ုပ်နေထိုင်ရတဲ့ပြေကုန်းရွာနဲ့နတ်စင်ကုန်းကနားစင်ထိုင်မင်ကုန်းလှေဦးကင်းရွာများမှာဒေသခံတွေလည်းအစိုးရအမိန့်လိုဆိုကမိုးတစ်တော်ထဲမှာရှိတဲ့တဘာဝလှိုင်ကူကြီးအတွင်ဝင်ရောက်ခြင်းမပြုရှောင်ကျဉ်ခဲ့ကြရတယ်ကောထုံးဆိုင်တို့ညီအကိုတွေဟာကျွန်ုပ်တို့နဲ့အတွင်းမှာအလောကောဩစာကြီးကြရောလားကောထုံးဆိုင်ဆိုသူဟာတစ်ချိန်ကဒီနေအတွင်းတောင်းကြံခဲ့ကြတဲ့တခိုးဓမြတွေတောင်းကြောက်ရွံ့ကြရတဲ့လူမိုက်ခေါင်းတကြီးဖြစ်တယ်။သူတို့ညီအကိုတွေကိုမိခင်မုံဆိုးမအိုကြီးကတဝူတုံစင်းမွေးထုတ်ပေးလိုက်ဒီမှာယောက်ျားသားကြီးရှေ့ရောက်အတိတ်ရှိလေရာညီအကိုအင်အားနဲ့မိုက်ကန်တက်ကြသူတွေလည်းဖြစ်တယ်။ဆိုရတော့သူတို့ရဲ့ညီအကိုတွေအတန်ကြားတာနဲ့ဒုစီတမားရီထိတိုင်မိတည်ရတယ်။မိုးတစ်တော်တဲ့ရှိတဘာဝကြောက်လိုက်ကူကြီးအတွင်းမှာလူမိုက်ထုံးစိန်တို့ညီအကိုတွေမြင်တွေ့ခဲ့ရတာကတော့ယောက်ျားမိန်းမတဒံမကွဲပြားတဲ့လူအယိုးစုတွေဖြစ်ကြတယ်။တာမန်လူတွေအဖို့တော့အဲ့ဒီမြင်ကွင်းကသွေးပြက်စေနိုင်ပေမဲ့လူမိုက်ထုံးစိန်နဲ့ညီအကိုတွေကတော့မကြောက်ရဲတဲ့မယွန့်။ဂူအတွင်းမိုင်းအထိဝင်ရောက်ဆက်စုကြတဲ့အခါလင်းတို့ငှက်ဆိုးများနဲ့လက်ထားတွေလိုက်လံထိုးစိမ့်လို့ထွက်ပြေးခဲ့ကြရတော့တယ်နေလုံးအနှံ့အဲ့ဒီတည်င်းပြန်သွားခဲ့ပြီးတော့မြည်သည့်ရွာကမြည်သူတဦးတယောက်မှမိုးတက်တော်တဲ့သူချိန်မချောင်းအောင်ဖြစ်လာရတယ်။အဲ့ဒီအဖြစ်အပျက်တွေဖြစ်ပွားပြီးတော့နှစ်ရက်ခန့်ကြာတော့ကျွန်ုပ်အိမ်ကိုရွာတောင်ပိုင်းမှနေတဲ့ကိုထုံးစိန်ရောက်ချလာတော့တယ်။အကြောင်းကတော့မင်းတို့ညီအကိုတွေမြင်သည်မမောင်ပိုင်ကိုသွားပြောမင်းသည်မကောင်းကောင်းဖြေခဲ့လို့ဆိုကဘိုးစိန်တော်လှော့လိုက်တာဖြစ်တယ်။ဟာကိုကြီးထုံးစိန်ဘယ်ကလှဲ့လာတဲ့တော့လာဗျာ။ကျောက်တော်ဝိုင်းနေသူတမ်းမှဝင်ရောက်လာတဲ့ကောထုံးစိန်ကိုတွေ့ရအမေကအိမ်မော်ဆင်းလာပြီးတော့ဟဲ့ထုံးစိန်ဘာကိစ္စတော့ဟေ့ဟာအီးလီနေကောင်းရဲ့လားဗျကောင်းမတော်ကြီးလာရင်ကိုစူစမ်းမအောင်ကျောက်တော်ညီအကိုတွေတွေ့ခဲ့သမျှဆရာပိုင်ကိုတွားပြောကြည့်ဆိုပြီးတော့ဘိုးစိန်တော်လှော့လိုက်လို့ပါအီးလီရဲ့ကျောက်ခမကိုထမင်းကိုစားပြီးသူ့ကြောက်ရတာကလားကောထုံးစိန်ရဲ့ညီတွားပုံကိုမြင်တော့အမေကဟတ်ဟတ်ပတ်ပတ်ရီးတယ်အဲ့ဒီနောက်နင်တို့ညီအကိုတွေကလည်းလက်လံချက်ပဲအေးလူတိုင်းရှောင်နေတဲ့လှိုင်ကူတဲ့ဘာဝင်လောက်ကြတာတော့တောကောင်နဲ့မတိုးတာကန့်ကောင်းနေမှတ်ကဲနင့်ညီနဲ့စကားအေးဆေးပြောကြအကြီးလေးလက်ဖက်ချပေးမယ်အဲ့ဒီလိုဆိုကအမေလေးအိမ်ပေါ်ပြန်တက်သွားပြီးတော့၎င်းဝါရံအတင်းပြင်ထားတဲ့လက်ဖက်ခါတပွဲနဲ့ပဲချမ်းကြော်ရင်းရွှေချမ်းအိုးလာချပေးတယ်ဟေးမောင်ပိုင်ပြောရအောင်မေအရက်ထဲတော့မင်းပြန်မပြောနိုင်အောင်ကော့ထွန်းစိန်ဟာဘေးဘီဝဲရသူအကဲခတ်ကြည့်ရှုပြီးထူးထူးဆန်းဆန်းဆိုလာတာဖြစ်တယ်။ထုံနံရောခါမှာကျွန်ုပ်လည်းအထူးစိတ်ဝင်စားမိတယ်။ဘာများလဲကိုကြီးထွန်းစိန်ကြောက်တိကျင်လာပြီ။ရွာသားတွေသိရင်ပို့ကြောက်မှာဆိုလို့မပြောဖို့ရ။ငါညီတွေမှားထားရသေးတယ်။ဒီလိုဟေ့အဲ့ဒီနေ့ကအယိုးစုတွေတင်တွေ့ခဲ့ရမှလို့ကုချမ်းမြင့်ပေါ်မှာမီးတည်နေတဲ့ရေနံစီမီးထုပ်တွေစိုက်ထားသကွ။နောက်ပြီးတော့ရှေးခေတ်အတုံးဆောင်တချို့လည်းတွေ့ခဲ့ရတယ်။ငါစိတ်ထင်ကူထဲမှာမကောင်းတဲ့ကောင်တွေလာနေကြတာထင်တယ်။ဘာလို့မကောင်းတဲ့ကောင်တွေလဲကိုကြီးထွန်းစိန်တခိုးတို့ဓမြတို့များပြောတာလားဟာမဟုတ်ဘူးကွာမင်းပြောနေကြစုံးတို့ကဝေတို့အောင်လန်းဆရာတို့များဖြစ်နေမလားလို့အဲ့ဒီနောက်ကိုထုံးစိန်ဟာကျွန်ုပ်ရဲ့နှာဝါကိုကတ်ပြီးတော့သူ့ရဲ့ပါးစပ်ကိုလက်ဝါးနဲ့ကပ်ပြီးအခုလိုတီတူပြောပြန်နေနောက်ပြီးတော့ကြံသေးတယ်မောင်ပိုင်ဒါအရေးကြီးတယ်တနည်းအားမအယိုးကောင်းသုံးလုံးကိုဖို့ခနှောက်ဆိုင်ထားတယ်ကွာအေးအဲ့ဒီအယိုးကောင်းတွေပေါ်မှာအင်းလိုလိုစမားတစိုက်တွေခန့်နေထားတာငါရဲ့မျက်စိနဲ့တက်အံ့မြင်ခဲ့တယ်ဒါတော့ဟုတ်ကောင်းနေမမြင်ကြဘူးငါသာမျက်စီစူးလို့မြင်ခဲ့ရတာကိုထွန်းစိန်ဟာဖန်တရာတယောက်မိုက်ကန်းသောလူမိုက်တယောက်ဖြစ်တော်လေ
မဟုတ်မမှန်တဲ့စကားကိုဆိုလို့မရှိကြောင်းတရားလုံးသိကြတယ်။ဒါကြောင့်ကျွန်တော်တို့ရွာဒုက္ခရောက်ခဲ့ရသည့်ဆိုရမရှိခဲ့ရ။ဒါကြောင့်ခိုးဆိုလူရဲ့သူတို့ရဲ့ဘုရားမပင်ကျွန်တော်တို့ကင်းဝေးခဲ့ရတယ်။မမှန်သောစကားကိုဆိုခြင်းဟာသူရောမာရောရဲ့အမှုအကျင့်ဖြစ်ကြောင်းကိုလေကိုထုံးစိန်နဲ့သိတယ်။ကျွန်တော်လည်းကိုထုံးစိန်ရဲ့စကားကိုအတိအချာပင်မှတ်သားပြီးတော့ခေတ္တမြတ်တွေ့ဝေစဉ်
ตัวเราได้ยินเสียงเขาจะน้องยงจีเลยเอร่าจังจะน้องเลยตัวเราได้ยินลูกยามเอกิสาพี่เจ้าเนี่ยมีดูโกมาทำมาแบบยอบยาบัวตบาร์เรมาจากยอสูบีรอตัวก็เปลี่ยนโลไลเดงก็ท้องเสียงเปลี่ยนตัวไปไหมจะยังเขียนเจ้าหน้าก็รอตัวเองบางต้องเช่าทองตัวต่อไปงูงูจีจะยังเขียนเจ้าหน้าตัวเราอ่ะพี่อเมย์มาคุยจ้าเลยล็อกกี้ลูซี่อารีฮะอเมียอ่ะจู่อ่ะจ้าอ่ะตัวเราเสียงเลี้ยนี่อะไรอะไรเสียงเนี่ยเว้ยเจ้าหน้าเรียนยาลงบ่าว กองต้องอโลโลเคดีมาอะไรอย่างมีการนิจมาไม่คะแนนไอ้เปียวตัวลีรอรีเฮ้มองไปท่าจีอัตเทอเอาอันนี้อย่างว่าเสวยท่าเรือตัวมาหาทำไมงูเลี้ยสาวเธอเวสเซนท่าเรือลุเทนเอข้ามองสีท่าเรืออัตเทอเสงอจะน้องมีนี่อะไรจะน้องเลี้ยไอ้มงสมวันเนี่ยท่าลายเอกาเชยมาตั้งตั้งดีเช่นนี้เดชินสาวหนูก็มีจุลายาเลยชินสาวหนูสาวตัวหาตาไปไม่รอลูกคอเลยมีเอาไปเชื่อมาเยช่วยยันเต็นท์เป็นเพียบีรอ เจ้าอยู่หมอบเจียงสักกูไปสูเลยประกันเคอหลังสิ่งที่มีใจมีเบียนาคาเต็งมาส่งเพื่อเจ้าพ่อของอุ้งเนี่ยพี่บีรอละกันน้องน้องมีเชิญสาวกูอาศัยเข้าบีรอละกันตะเคเดมีเงินน่าจะตัวหามีเบียนาคาเต็งยังตั้งหอบเพื่อเจ้ามีเบียนาคาเต็งก็จะรู้ตั้งอุ้งมีซาป้าบ้ายาซาเนี่ยยี่อามารีทว่าพี่จารีฮะเชิญพิวยังไปเชิญมาเลยเจ้ามาหน้ามารีเนี่ยก็ตัวลีเดเอริเอเชิญมา อากูพี่ตัวจ้าอุ้มยูซาป้าบ้ารักษาหามีเบียนาคาเต็งตลอดต้องส่งเงินเลี้ยงจ้าบีรอเต็นเงี้ยอะไรอะไรลูกพี่ร้องยังไงเว้ยเชียนพิวยังไปเชียมาหาแล้วเวทโทรแต่ตัวจ้าจ้าเนี่ยจ้าบีรอปังพักแค่มาเจ้าหน้าสระบ้าสุดทะลุเลี้ยงพี่ตัวแทนไล่เนี่ยอะไรแล้วมาจ้าบีเล่าแค่ยังตัวเชียนพิวกูจะเข้ามาเนี่ยเลี้ยงสวยมีรวยยูซูบีรอก็วันอี้อามาสีเจนเลี้ยงจ้าจ้าแค่ยี่ตัวแค่มา ไอ้หมอก็เนี่ยชาลัยใจอะไรใส่ใจอันนี้เว้ยมีเรื่องเดียวมาหรอเชียนพิวเดียวอัตตาทว่าแค่อภิรอดเนี่ยเพี้ยเลยเนี่ยเพี้ยจ้องบอกไปไหมอดีตจะไม่ใช่ชาลัยเชียนพิวกูชอบกระโดดจี้อ่ะตัวเองนักก่อนนับไปมาก่อนจะสั่งไปอยู่นี่สิเดมีมาพอในเมื่อตีแค่อภิรอดเนี่ยเพี้ยจ้างเชียนพิวจะเพี้ยเลยอยากไปเชียนมาหน้ากูตาไปไม่รอสูบีข้อใจเชียนสอนอยู่ฮะตาไปไม่รอเยอะทั้งเป็นทั้งเป็นยังสอนได้กันเพี้ยยังจะทำยังได้ตัวเพี
ောင်းဆောင်မှတ်မိတယ်။တခါကတိုင်းတစ်ပါးသားမော်ကဝေးစက္ကထွန်းတောင်းချမ်းပြီးတော့တားပိတ်မေတော်ရဲ့အမေအယကျွန်ုပ်နဲ့ရှင်စောညိုနှိမ်နှင်းခဲ့ရတယ်။ဟဲ့မောင်ပိုင်းအန်ဒီရဲ့ကနေအနားကိုရောက်နေပြီဆိုတာရောသိရဲ့လား။ကျွန်ုပ်ဘလို့မှဆက်ဆက်စဉ်းစားလို့မရသေးဘူးရှင်စောညို။ဒီတစ်ခေါက်ကိစ္စကအတတော်တရီထားရလိမ့်မယ်မောင်ပိုင်း။နောက်ပြီးတော့မင်းတယောက်တည်းဖြည့်ရှင်းမှသာလေ။အရာရောက်မှကိစ္စပဲ။ငါလဲဝင်ပါလို့မရချေဘူး။အေးကိစ္စကိုသာပြောပါရှင်စောညူမင်းတို့ရွာအနောက်ဖက်မိုးတစ်တော်ထဲမှာတဘာဝကြောက်လိုင်ကိုကြီးတလုံးရှိတာသိတယ်မို့လားကျွန်ုပ်သိပါတယ်အဲ့ဒီကူထဲမှာရှေးဘဝကမင်းရဲ့ရန်သူတော်တစုရောက်နေပါရောလားကျွန်ုပ်ကိုတိထက်ပို့ရှင်းအောင်ပြောစမ်းပါကောင်းပြီတေချာနားထောင်ပြီးတော့မောင်ပိုင်းရှင်စောညူလည်းအဲ့ဒီလိုအစချီကကျွန်ုပ်ပင်လည်းဘဲဥအစရှာမရသည့်ရှေးဘဝကရန်သူတွေအကြောင်းပြောကြပါတော့တယ်ရှင်စောညူပြောပြသည်မှာရှေးလျားလောနေအတွက်ဆောင်ဟန်နဲ့ပြန်ပြောင်းရေးသားရတော့ဤခန္ဓာဤရှိအတိတ်ငါဘဝမြောက်မှာကျွန်ုပ်ဟာအင်းဝါမျိုးတည်တရုမင်းဖျားရဲ့သားတော်မင်းကြီးစွာစောကေးထံမှာအမှုထမ်းရတဲ့ပြမနာပုံနာပရောဟိတ်ဖြစ်ခဲ့ရတယ်ကျွန်ုပ်ရဲ့ဖခင်ကတော့ပရောဟိတ်အကျော်အမော်ပုံနာဆရာဟိန်ကဆိုသူဖြစ်ပြီးတော့အထက်ကအောက်ဂျွန်ဖြစ်အောင်အိန္ဒိယလောကီပညာနဲ့စာဓုကျင့်စဉ်တွေကိုတက်ကြွနေပရိခယကလားတို့ဘာဝအတိုင်းတာဟုကိုတန်မိုးထားကြတာကြောင့်ตาจีอุรตะဖြစ်တယ်ကျွန်ုပ်ကိုမိခင်ပုံနေမကြီးအားလွန်စွာအလိုလိုက်ခဲ့တယ်လို့ဖခင်ပုံနာကြီးထံကလည်းပညာဆောင်အုတ်တုံမကြံရအောင်ကျွန်ုပ်ရလိုက်တယ်ဖခင်ကြီးလွန်တော့ကြီးကောင်းဝင်းကားစနန်းတွင်ပရောဟိတ်မျိုးယိုကျွန်ုပ်ကိုအင်းဝါမျိုးတော်အတွင်းမှာအမျိုးကောင်းသမီးတွေနဲ့နန်းတွင်မောင်းမအမှုရန်တို့တောင်းတကြတယ်ဒါပေမဲ့လူမအမျိုးကြက်မအယိုးဆိုတယ်လို့အ
away your beer. Jimmy Jaga, the king tipiati tan. A mo tani de genoco. Tani pama amuta mimiane. Genoian making out the bomber to cable. Tata ain't not any go sharp with ya. Since I down a knee. A chitani tide. Pony mali to ugo twiddy day. Eddie pony mali ha. Chopy can't they lazy. A not a samashi. Tom or la papio. Genoian making pony majile. A lot de ama nit at the pin. Genoian less a big day. Eddie pony mali ha. Geno a yuene sai. Near Londonia. Mayado would ya nabamaka, jebonia. Making pony mati need to. Genoian demo tangiare. Diniama piosia shida caro. Eddie pony maline. Ain't no yata grega. The king tipiatia, genogo mati budobu. Care genoma bama pit bani tapiate. Nila gani a tea genogo bato lare. Name geno tati yara garo. The king tipiatiha. Donya de we mi biati, eh? Shanri do pite. Nan we do me loni. Genogo lessa si bido. Nan do we name on nizzi dine. Dabi met geno ye miki pony matiha. Muna mu gongo ting ding bido. Dane de tiga. Pony mali o nana sasa donsha bido. Genone lessa bigate. Adi a dango mini di dwari a car. Genone geno ye miki pony mati dogo. She say do kuni jimmy pili dori. Mini swaso geha. Pinya she bro hego chicken bido. Doroye nyandaba shingo damo tari. Mean piti a layout. Adi lo pumu jimmy pili dori. Adi akai geno ye sada nyung eti. A quang ongo sounds on it to yo dole. Genogo lo jani dori. Adi duaro a cha ho ba yo la. Geno gato be. Bidding in a may pep pinya da joane. Brohe oji siya so do piti. Da bin brohe oji siya ha. So na gawi pinyao gonsin di demya lia. Maybe young airy a two go way tabido. Mini swaso ge go rang abi. Nanwe gawi pwe be tayare do piti. Geno hale ain't ya loki pinyari go. Nana sasa da joane ya. Geno omi and tari. Saru mobbing yaha golo gowni. Yandu go dampian zidi. A tina zidi. Eddie a chuckle may sami de. Brohe uji ziale. Now ma go at a go suga de kayari. Dakado geno yes an epiate. Demi do pony mali go in sandi dwe. Nanwe gawi puya. Brohe uji ziaga. Aula a dissessing a tapia kede. Eddie a tea an eighty die. Nanwe gawi ziae letter pietal. Geno may sami debu. Geno alone on tishi doate maro. Nanwe gawi ziae. Let long a tapia muta. Geno ye miki pony majile. At the bake yarori. Geno le eddie a jango. The king tipiati tan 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 bido. Nanwe gawi ziago. Mimi pianwe appear babu shout tari. Geno ta. Nanwe gawi zia la uni di maro. Nanwa ga twa twa ti. Mijinu pansi dago geno can layari. Eddie no geno go. Ewa mu a totong di ma tari. Eddie lo a toma. Tete lette tapido. Don yam yang ni maro. Doshi winsy daba yotala bido, baying a mango suga, genogo gansin din tapo, a may salwa tigo winsy a pepiade, a may salwa de maro, geno e no win a dream, yema yonan tari, lena kay and taiko drishi abi, nanogo bonga mupu and tinsha the pin, downswe nigwe di nin de biane, tama toka, gansin din quamyamelo bashide, geno ha shandu tay with the yame a chico drebido, yanswa yuzo me a chee. Noi twin yaw dog, Bakwa to Tatapin, take yare. Peritari menu ye, a mere man's angale, tiga, tita ne, Miss Remimu ne, Mimuta, Mazaya ang, ain't no about joining dine the a tea, the gongo, titi to you, shinny, you know, Manopu, uquita jari. Dudo a mere tan, tinza yamaro, a yue to mamma yui, Dongswe toka, gotin kangzayare. Geno gomia kaya below, Gala a danzaro, Nani gawi si yale, Ganjama ya head to pele bido. Mapiana piete de lango like heare. Genogo gasin do a yaw. The pala piet ding eddy. Nanwe gawi siago. Mini swaso get a mate a die. Bakwa daruga, shima piotali day. Tokika name zuni, zozagone. So gawi do ha. Darlan lemia. Mimo dana sari. Lena ngabu goba do bido. Mapa. Atama piotaya. Baye anasa pian bido. Shirin piot da diari day. Nanwe gawi siya de yaw. Maybe a minta tayare a pihale, jetins away gonglare. So yado, Nanwe gawi zia ha, me a piego jalo sonne, dota bara junide, paye you piete. Dane do ye enova, John Cabin Tayan bido, Nano nila gango winare, Nanwe brohe piete geno gobe, payenta lise shelter, tapia nangera da, yaw jaw, piene timmy,
ตาจ้าวเวียนจีเวียนกะลีมูมาจุเลยละก้องก็มองมาจีวอนอ๋อย้อนหลาจ้าลีเดเอรีอาคาเป็นยูเซียเลยที่ดูสังปีรอนั่นน่ะก็เวียนลาเลียไม่มีสอสอเกี่ยห์อันนี้เป็นสอทวารีรอรีตาเราเอเชียเมืองดาวมาสาวเนี่ยไม่มีอุตสาหะบ้าอับบ่าวเวที่พิวโกสังปีรอช่วยเอี่ยมย้อนสอนเนี่ยนี่ละก็เวียนลาดีมั้งนั่นเวก็เวียเสียก็กำเนิดสิเดนั่นเวก็เวียเสียไม่ได้เก่ง อ่ะมูดังกังปีตาลาโกเท่าท้าปีรอกังสวัสดิ์จะว่าลูกสุกาอาจารย์ท่านน้องมาโชว์อลังโง่แล้วกังเหยื่อสวยมิวรีแทนเท่าปีสิเดียข้ามาพิจารณาซาลีโรเร่สียานเนตุเย่สวยมิวรีฮะมิวโยเนตก้าเสียเมียนซองกวีปีนยาวแต่จวนเน่นั่นเวกวีมิวรีพิจารย์ตาจังท่านน้องเท่าปีไรเดนั่นเวกวีสียาเยโชว์อลังโง่สังเจียนปีรออ้าวปีโอปีเดย์เอรีน่าลูกอาจจะเอาเสวารีโก ในอาจารย์จารย์ที่ชอบให้สุสานเกเรสิว่าเป็นสิริส่งในนั้นเองสิวิวจะสูเลยส่งกวีปีนยาสิอาจารย์แม่นั้นสุขะนั่นเองกวีเสียใหญ่โชว์อลังโง่เพียงเล่นนู้ท่าสีเกเรเพียบองอารอดีลูว่ากันจะมาสุรากาเลยสามีสันเจนนายน้องลาเลยเช่นสอนอยู่เปียบยาตมยาโก้น้าทองยาปีตะกาละจะนู้เลยอลังโก้เอาโน้ตชาวมีเดย์ตาเจ้าตาสุยนั่นเองกวีเสียกะ จะนึกว่าคุณที่เข้ามาจีดีร่าละเช่นสอนอยู่ลูมีเมียไรหรือดอเร่ที่ลูเล่มาเข้าเชื่อมองไปนั่นเองก็วิจัยแต่ละสาเชนิเมสุยไม่ที่ลูงับว่าที่ใดในในมาดามาเข้าผู้เหตุส่งที่อ่ะอ๋อที่ตะโกจีในลูละจะนึกว่าไม่หัวจ้ารอเช่นสอนอยู่หาอาจารย์เงี้ยจ้าที่ใจอ๋อไล่เลี้ยสอนชิมอลีเดอดีนามารอนั่นเองก็วิจัยอย่างสิงอ่ะเป็นเราเลยตีตละจะนึกมาตีบ่าวเอ็มมาท้า จะใครก็ไว้เสมอกางเกงอุตตะปีรอเต็งยงอุสานในเนี่ยเหรอเสียยังอัตตาเปล่าชีวิโอตีตละตาเล่จะนุ่มตีบ่าวเนี่ยป้าชาวยาลิซังงานเนี่ยตีดีชีวิเหรอเปล่าเสียดีอยู่ชาวลาลาเปล่าอาจารย์เจ้าเนี่ยเช่นสอนอยู่ที่รู้กวยมังไปเหรอโมเดตอเดมาชีเดตบ่าวหลังกูจีฮะแต่แค่รอตายนั่นจีตะคุยเนี่ยเบ้สักหนึ่งโมเสียนตายลูกอ่ะขอชีเดเนี่ยดูยอดาท้องเสียนุ่นี่อโกรีตุยเกเร อายุสุริฮะที่ตายก็ตุยเนตีเกียร์เลยเสียงเสียงรีอัลลังนี่เบ้สักหนึ่งโมเสียนตายเทม่าเดี๋ยวว่าอัตตาหน้าสีรอเก่งเนี่ยเหรอหน้าสีรอตาสุริอแม่น้องเอาสีรอจีบ่าวเอ๋สีรอจีเอตะกูกะอัตตาหน้าตุยเอตะกูเนี่ยต้องเชื่อลูกยานายเนี่ยจ้ะเดี๋ยวว่าอัตตาหน้าสีรอลูกขอราเบ้เดี๋ยวว่าอัตตาหน้าสีรอกูต้องมีท่าเดียวสมมีกวีมีรีฮะอัตุยานับจีที่ตะปีรอเมื่อลูกนายเนี่ยเหรอ ที่กองยังอาจารย์อ่ะรอตาวเรียนอาบีก็สิเข้มโมเป็นมังไปพี่อ่ะอ้าวล่ะเช่นสอนอยู่อ้าวบ่เหรอนั่นเองก็วิเศษยาสุราเดี๋ยวเราไกลนารีเด็กกามาอีเมื่อแต่สู้อยู่เดี๋ยวเอาหลังกลับมาเอาละที่เราเสียยังอาจารย์สิอาทามันยังเอาเนี่ยตายอะไรไหมจะนึกเตี่ยวเทล่าเช่นสอนอยู่เฮ้เสียไม่เอาเข็มยามากงเช่นสันเนี่ยปัทมันบ่เอาอ่ะนี่งูโชว์สมาร์ทเจียนยาปีเกล่าพี่เอาสิพี่สิปีเกล่ามาลู แต่ที่พี่ยามันนี่ได้เสียงพี่ยามไปยัดตีปีเดอินพี่ยามเนี่ยปัทมันบ่เอาปีเดการนายพี่ยามเสียด้วยเท่าตัวมาละเหกามาวิเชียนสอนอยู่เองตอนนี้ก็รอจีด้วยเว็บไปเองแต่ข้าเรียกเดี๋ยวเราเกิดสาชอมเอเยโกป้าจอมยามลับไปจีกังนี่จ้าละเลยมาห้องมาเลยโยเสียก็มีตาปีรอตะกูจีนี่ลุลายเหมังไปก้าก้านานามาตีเป็นเนี่ยพี่ยามเองว่าเรื่องกาลามุลู เชื่อมารู้มานมาดูดีอุบลสังเวนิจารีเหตุพี่กระโดดจีริกาอุบลสังเวนิห้องละเชื่อสอนอยู่เปียมยาจ้าลาตะทงเฮ้เฮ้เชื่อมารู้ดีฮะว่าเรื่องกาลาตะเปล่าอุบลสังจารีเอจะกันเสียงเสียรอสีมาตีลาอยู่จารีนับปีรอมาเทมเช้าลูกไม่มาตัวเนี่ยลูกบางงูตัวปีตีลาเตะขาปีส่งเนี่ยลูกยังหันวิโกว่าสุดทิ้งสักกะลูกเรียนจ่ายอะไรเหตุเจ้าเจ้ามาตีลู เดี๋ยวใจไม่มีราวเช่นสอนอยู่เองเอว่าในสิ่งงานเลือดตีดูเชื่อมารู้เรื่องทั่วทุนที่มีในจาราเวเก๋งานเลือดตัวยาเราไม่มองไปอาเชียนเอ็ดดี้แท้สูมาลากิเดี๋ยวเราโกนเนต้าว่าก้าวมาวิเช่นสอนอยู่เอริลูอารมณ์สงมาแล้วช่วยพี่น้องเช่นสอนอยู่เลยเปลี่ยนกว่าตัวเกลียดเลยเช่นสอนอยู่เปลี่ยนไปลูจะนู้ยเองกันจุนในมีเหตุเลี้ยงจิตใจตัวคุยวิญญาณลาจารีจริงๆงูมันน่าจะในสวยพี่ดอก เสียงเปลี่ยนลายเลยจะนู้ยมีกันเลยยังไม่ใช่มาบีว่าก็เพียรจะคู่ลงติ่งติ่งตรงออกเสียงเสียงก็เพียรเจนลายเดย์
ไอ้ดีน่าจะโน้ชี้อ่ะเองงานเนี่ยกูอู้กางผิวอยู่จีสูไล่ไปรอเนี่ยสองแค่เลยอ่ะสุดแต่แต่ยี่ตัวเลยเดไอ้แกน่าจะโน้ยไม่เก่งฮะเองงานเนี่ยไม่ถอดงูงูจีไทยนี่เดจะโน้กูด้วยไล่ตีทิ้งไอ้อาจารย์ทงสันอัตัยเมย์เพี้ยเจ้าเพี้ยเจ้าสูบุยยี่ยนนี่เลยรอเลยอัตตาจ้าเนี่ยบีเพี้ยเดจะโน้เลยสองปงนี่อ่ะทั้งหลายไปรอมีเก่งกูเปียงตงตงเลยเนี่ยน้าพี่สี่ยี่แกงกูตัวใหญ่เลยเดจะโน้ตัวเองมาจะโน้
အင်းဒီကျမိတ်ဆွေတွေကိုလေချိုးရီတုံးရီအလကားလှူမိကြတယ်ဒါပေမဲ့ရေကမ်းမှာရေချိုးတာအဝိရှော်တာကိုကျွန်တော်ရဲ့မိခင်ဟာအလွန်ကိုသဘောမကျဘဲနဲ့ချိုးရီတုံးရီကိုတော့နိုင်တဲ့လောက်ခတ်ယူစေတယ်ဆိုရတော့သူ့ရဲ့တားမောင်းလူညိုကြောင့်ကျွန်တော်ကိုဘေးအိမ်ကအပြုံမတွေနဲ့နီးစပ်မှာကိုစိုးရိမ်တဲ့တယ်လေကျွန်တော်ရောက်တဲ့အခါရေကမ်းမှာလူသူလေးပါကင်းစင်လျက်ရှိကုန်တယ်ကျွန်တော်လဲဆင်
ကိုခုခတ်စားတယ်မနက်စာစားတော့ပြီးတော့ဖျောင်းစင်နှစ်ပေအိမ်တွင်နတ်စင်ရှိရာနတ်တိုင်မှာချိန်ထားတယ်ကျွန်တော်ရဲ့စည်းလွယ်အိတ်ကိုဖြောက်ယူပြီးတော့လွယ်အိတ်ထဲမှာရှိတယ်စည်းအင်းပစ္စည်းတွေစုံလင်ခြင်းရှိမရှိစစ်ဆေးတယ်စည်းအင်းပစ္စည်းတွေစုံလင်တော့ဖျောင်းစင်ချင်းရင်ဒူးတုတ်ထိုင်ပြီးတော့တပည့်ညွတ်တာရွှေညံရှင်ရဲ့ကိုဘောက်ကောင်တော်ကိုအုံခံကကျွန်တော်ရုပ်စုပူဇော်လိုက်တယ
Gogo, Yaswapiatan Ludi, Shetan Waisa Sayata Kenitan Ate, A Kolo, a tree to Pulo Nidamara, Yarin Jimmy, Nanwe Kawi Sia Sudu, Dewatane, Jinsang Tekapo, Tano, Sompia Lida Jump Chetting. Gonki Ha Mount a Dizani Day, Dabi Mele, the Tane Tado Laha Poline, it is a Kahatai, La Gui Guilio, Miniani, Laha Guio Miamaga, the Gay Pason Guili Tikoni. La Guiguili Tanga Yari, Masu Mapu, a linta down, Lilian Tintin Piani Yari, Shuale Lan a dine shall not get the she door, Tano ye liar a yama, Shua an alpashi, Mo de Dode do kidding, Siali, a sasa a yaya, the ritaum ya, Tano ye paper got a dan diado, the main lady and letting like dog, bound around Sony's Rane, down shape a so with Bogo de Uo, Nientre la Yari, Eddie Duye, Nettin to pet the tama. Anya Bombay Sago Apian Tata Bido. Shui Bono Ni Lin Rico, Down She Pasugo, Shame Nari Sitwati Ha, Garam Yani on Zaitali Day, Garam Yani on Zaitali Ya, Ataya Pui Pui Ma, So Tamini Day, Togwe Mintao Sini Sane, Gaya Dati Seyo Digo, Layama Atena Nini Yari. Sharo Shinti, Pakisa Dong Yali, Siali Shinsayame Bogua, Bolo Asin Shiri Sura. Siali Goran Tishi B. Chelame, Dia Yema Yaro Shinti Yaw Anine, Bama Matanine Abo, Dama Ati, Asaza Ayaya, Three Titi Taran B. Siali, eh? Gama B. Yaro Shin, Dia Yiha Kake Tane, Mimi Abansaya Ne a Dreamer, Tello Piasi Lolare, Nanwe Gawigo, Yaro Shin Nidu, Nero Shin Nedrile Labai Bido Zini Yare. A Kamatin Lo Wimba Miki Shido, Nanwe Gawi Siaga. Turogo ngayemi ne pali me, ngayemi sodi atai, pulamu aho nga pientan labia, awizi ngaye jani di the pui, pia parami, pusui ya te me, da dang lakano le, nanwe kawizi ya lotam yago, alta teji kani yara pili de, dune adu, asre abwari piate, sri rom yuro kawi pianui, maulo maupia, songti somari le palabi le me, jano bagaro, pieti ma, jano dio yeda, yapa shemaye, ซีรอมิวผิดเตชินซ้อนอยู่เลยป้ามะละบุดาใบแม้จโนมาอ๊อกเปญญาซั่นเนี่ยเพ็ดซี้พี่รอมะเป็ดไหนเนี่ยปฐมันยุคสมะไต่นวายุคป้าลาลีเดดาเพียงอี้จงอะอสวันตัดติทูเมลุซูพี่รอศีเปญปายะเตใช้ไหนเปิ้นไล่เดสมะอัคเคยารีเลจโนยิละวาถะมาเก้งลีเดติสาติซีโททุสกาอไตจโนตะตะส่องทิ้งลาเกยาเดติสาโกอะยิงปิ่วลาเดคังซีรอเซวาละเสจอมมาเก้งพี่รอ เอาล่ะเปญญาซะเนตะหลุไม่ตีနိုင်เนี่ยกูผิดยาวาสิตองตะเสร็จๆเนี่ยจโนยะเบ้บัดสิฉုံบုတ်တွေတိရွတ်6တွေကိုနင်းလျှောက်ပြီးတော့တစုံတယောက်ကပြေးလွှားနေရချေမလုံးတန်တစ်ဆက်ဆက်ကိုအတိုင်းသာကြားနေရတယ်ဒါကြောင့်ကျွန်တော်လေးစင်းတွေအစီတို့အလိုအလျောက်လက်ရောက်သွားပြီးတတိကြီးကြီးထားနေရတယ်ဟဲ့အထီးအမကွဲပြားမနေဘူးယောက်ျားတမ်းမဲ့မိမ့်မချင်မိမ့်မချင်မကြံနဲ့အေး
没嘛，生意嘞，妈呀，娘们没见呢。到底嘛生意嘞？小龙边上，这弄哈生意搞完没有嘞？妈呀个，老张嘛啥时候压那个了？大家我他爸阿呆，再往表叔来着，这弄也那边嘛是的。草木头个，阿月要被亏的个妮妮，起码嘞，小那的个空出来嘞。小那哈这弄些毛，小林要钱嘛呗，我都谈一打，讲了这要撇多你了嘞，还讲嘞，没不对嘞。 讲了哈，真侬也没有么那个么？悲伤伤，激烈的事情，大壮真侬嘞？嘿呀，没你嘞哩！哎，你路可是是我安来哩呀？就个，各位别打哩，安他们，哎，各位注意一套大包，好啥？好得哩？没，不都是嘛？阿木炭嘞？南面各位咯，他看谁要是嘛？就阿木炭嘞？哎，没得看谁要个变漂来生，包拿谁要黑那个也打？ Dinsi lani bi sura po, gao mi li. Chino li eri lu ma jang lai biro, gao yi piata li ang tong sotu go bian lo lai liya. Lagang le jong na da gao pi atuin piang biro, kong tue piao gui toan li do li. Eri nao chino li be, go lo mani ya da po go, xiu su lai biro, chino ye kan na go long pi, na na gao miuri go asang ta lai di. Di wa na ga, na na gao miuri asang gati akka, chino ye le bian si tui lo jori, lu lun lo xiang la biro, Xiu kana da ku lo, da zan se dong ka ni da go, kan za ya mi li di. Eri nao sa xiao la ke bi, da ba wa lai gu ji ani u yo si la li do li. Lai gu de ma, ni alian, la alian no ke tu, alian yong da miya, dao piang zwa tau lo ni di go, jano miyan dui la ya di. Jano le chongwe da ku si u bi ka lai bi do, a chi ani go sao si ni di. Da wa wa da pa pa ne, eri akai, ima dan zi ma di, le bi ni la ra ji li gong piang da la bi do. ไปกูเสียตัวเส้นตะไลเลี้ยงสาวจังทายาตาลูเลอูอัตุนยังตัวลีรอเลยกางสองเพียงจูเรลูยี่ห้าเมาสีสองท้าบีรอแต่กูจะเอ็นยูวิเส้นท้าบีชาเป็นเลม้าแต่ละยังสวยกันท้าลีเดจันโอเยสิทธิ์เอริตัวหาเป็นยูชาซายูนั่นเองกูวิเสียงสุดทุกเพียบเลยไหมเฮ้ฉันวีรอจีเส้นเต็มเพียบลากูแต่สาวนี้เอ็มจังกางมาลาลาลาทีพีอาเย่จันโอโตเลลอยิง ตัวบอกว่าพี่ยองน่าชื่อเราไหมที่พี่อากูไรในก็มาเต็มมาเลยไหมพี่อ่ะเอ้ยก็ไม่รู้ตัวจ้าสุแล้วก็โน้เลยมาใส่มาจ้าบีกูเรียกตัวเว้นตัวจ้าเลยอ่ะจะโน้เลยเจ้าต้องจีมยานี่ติงเอาตัวรีกูอากูเอพิวกาปองโชกูโชไล่เว้นลากี้อะไรกูว่าจริงกูเจ้าต้องเนี่ยอามาเมนพี่เล่นกันซะเจ้าต้องพี่ยองอ๋อลองสิเลยอ่ะป้าเว้นเจ้าจะคุยลงกูเล่นเล่นเช่นเช่นเห็นเนี่ยอะไรอาจารย์อ่ะรอกูนายยามาอายังตั้งแต่ท่านี่เลย เสียอยู่เองอยู่สมัยยุคดีจำเป็นเพียดเลยแล้วแต่จ้าในยังเสียยี่ปีมีอาสุราอาจจะหอบไปอยู่ละกูในยังเล็บเล็กเลยมั้งเสียสุดท้ายอาจจะไปล็อกกี้สี่เอี้ยเสียอินสมัยมีอาเป็นเลยเฮ้ทีวอนั่นเสียโรจิโกเป็นยามาวัดทาราโรพี่อาจารย์นั่นเองก็วิเศษเสียมากมาต้องลองเดินองค์สันจูเน่ต้องนอนคันทายาเร่ลุยเจ้าสี่นี่เลยไอ้ที่ถูกหายอยู่เส้นตะแดงอาจจะพี่มีลาบีโร สามเดือนว่ามาเดือนยังสิอสูรเนี่ยเสียก็ไปสองสองจีนี่ลีรอเลยแต่เช้าแต่เช้ามาเดี๋ยวสูรเลยลุยก็แล้วเอาเปียโตทารีองค์สันจูรีฮะช่วยเอาตลอดทั้งตัวปีรอเดี๋ยวขมยามาเนี่ยตัวเล่นปีรอลุล่องอ๋อเห็นเนี่ยลีรอเลยปราศรีเนี่ยลุตะเพยเนี่ยมาเล่นปีรอเหตุจุนี่เดี๋ยวสูดูฮะสาติทารีเนี่ยจะเข้าเนี่ยเพียรเลยอ่ะจะเอาเลยเอ็มจันเกี่ยงน่ะตั้มีลีรอเลยจ้า เจ้าก็รับปากรับยาเจ้าเปล่ามารับไหมเฮ้ล่ะสิแต่ส่งเดียวกันอันนี้เราเปล่าจ้าเลยจ้าเสียหาหมวยยาพิเศษตัวยันนามาเว้นละตัวปีจูบผีไปเลยลีเดอันนี้นามารอเฮียงเดียวเปล่าไม่รอก็วิปยังเย่ตัวเองเส้นเส้นเนี่ยสติกามาน่าเสียรักกูชาลีเมียเสียเส้นเส้นเลี้ยงเปล่าจันเดียวโอ้โหมาเจ้าเสียหิ้วก็ตัวเดียวละเดียวหาเปล่าเปล่าสูสูบินคลังกูดังตันยังสิ แต่บอกว่าอาจารย์พี่ปอนี่เด้เจ้าข้าจะมีงอพี่เลี้ยงเสียก็แล้วก็มีอาจารย์ก็ยังพี่เลี้ยงเอริข้าก็พาเราอย่ามาเราเมนูอ่ะก็วิบยามอยู่รีเบลีเมียตัวเดียวสั่งแล้วข้าเทช่าเลยสั่งทุกจามือก็ได้ท่าจุยอะไรไหมงาที่ได้ก็สั่งแล้วเมียแต่จะต้องจับยาเราสิเด้งาเลยที่บอกว่าก็ลุกเช่นลาบีปีงาอุลลบีรอเมียก็ดีเมียตีว่าสิเฮ้ยปีเมียพี่เลี้ยงอาจารย์น่ะแม่มาสิเมียเช่นตายายาสิไหม
นั่นนี่ก็วิเศษเลยเจ้าชีสุดเลยเจ้าใส่เยี่ยกว่าอันนี้ก็ตัวก่อตัวใหญ่ตั้งเลยก็สั่งเลยแต่ส่งตะคุกตั้งแต่แม่หมดที่หันจูนี่เลยเดี๋ยวอันนี้เราตั้งเลยก็ตัวนับพักก็แล้วก็เหยื่อไว้แบบเราว่าเนี่ยสกัยเลยจ้ะตัวเองเฉยเฉยยูซีจ้าอย่างเลยเดี๋ยวตั้งเลยตัวบอกก็ยูซีจ้าเลยตัวเองจะตัวนี้เจ้าใส่เยี่ยกว่าก็พิเศษเลยอันนี้อะไรทุกสัมผัสยังไม่งูได้ทำยังจุ่ยไหลเลยอ่ะจะเอาย้อนเสียเนี่ย จีจงยาวะยาลงผิวยาแสบผิวเพียรีอะไรมีคนเอาดอกไปกูนายยาสีนายยาสีปัจจุบันจะเพลี่ยนเสียอยู่เองอยู่สมัยอยู่ด้วยฮะต้องเห็นเราชาลาบีดอกแต่เราเดียวก็เจ้าอย่างนี้ตลอดแต่อีอีโอเฮบีมีเหม็นเปรี้ยวกว่าตัวยาเลยจะเอาอภูรอทุ่งยาวมีมะก้าแสนเจริญล้านเลยค่ะยัดดอกมะขามสแตนก็อยู่ท่าจีชูเนมิลีรอรีว้าวว้าวสบีดอกจะเอาเลยจุ้ยเวนิจิลงว่ามันชีรอเว มองเสียงอินโนจีเน่เสียงรู้ลูจะสุดท้ายแล้วเปล่าไรเลยอ่ะอีหานั่นจะพูดท่าราบเช็ดตาจ้าน่าจะเสียงบีร์ตัววงวงเปล่ากว่าท่าตอนนี้เลยเสียงยังจงยิ่งกวีมีพี่บีร์สอนาการชงนั่นอัตวิปยังท่าเกเรกวีปยังตาลีอ่างท้องสุดหัวแล้วก็เสียงบีร์จะโน้ตแทนพี่เวลาเลยกวีปยังตาลีอ่างท้องยังเล่นนับพักก่อนเสียงยังส่งตั้งนี่เลยอ่ะจะโน้ตเลยกวีสับจินท่านจังยิ่งสามีบีร์ คู่กันใจใครผู้อัตเต็มเพียงไรเด้งจะน้อยชาวบ้านละพวกก็ตัวมีเสบ่ทำเพียงไรบีดอแล้วว่าพี่บอกก็สมัยอยู่ที่ปอลาบีเสียงส่งในกระซาเลยก็วิปยาตาลีอ่างท้องแทนพี่หุ่นตัวลีดอเลยจะน้อยสมัยเสด็จเนี่ยที่ใครเด็กก็ตัวเองแค่นาโกตะคุลมีห้องห้องต้องลองบีดอสักการไปมีจารียาแล้วก็เหตุแค่นาโกก็มีก้าวมีตัวเลยเฮียปูน่าเสียให้นักกายตาสัตว์ก็สูเรียกกัง แต่ยูโซเนตีเกียร์เดนี่มีด้วยเนี่ยไม่ยังอัดใจไหมนี่งาละมาเว้นเชาลาบีละเอ๊ะนี่โอ้งาจะเจนหลบไปมาโมโลงาละมาเนี่ยมาไปเนี่ยอะคุทว่าตัวสังสิยาเอะมีอะไรต่อจะโน้ตีเดตัวหายันตัวก็เลยล่อยอ่างตัวตาเป็นปกกูมาไม่เข้าตาเบเอแกน่าเทนเดียวจะโน้ตีเป็นยังส่วนเนี่ยลงในส่วนโอ้อัดตีนี่บงชาเลยตาเจ้าเลยอะคุลูตัวยูตัวเดนเชาพี่นี่เจน่าพี่อะไรแต่สามาบีอ่ะ ขมยาตีบุอาจารย์พานาบิดามาไล่ดอกอาจารย์บอกว่าเสียตัวจุ้ยที่กันนี่จะโกรธต้องยามีเขามาบอกอะไรนี่ไม่ถูกอาจารย์มาละเสียหาอะไรลูกพี่สูบีดอกตัวยาเจ๊จอนี่ก็มีสามเจ็บยาไล่เด็กค่ะก็เวียนจะเป็นนักอุเลจะโน้ตทางอุตลันเจนเช่าลาเกจารีก็เวียนนักอุอันน่ะแต่ก็ฮะและนักดาวกันสิทธิ์เชิดตะลักกูอาคุชเชนเข้าดอมเอตัวห่วยยันในบีดอกจะก็เวียนกางอารอ ตัวเองและขโมยงูตะเพียนเพียนใช้คะเลยแต่งงานนี่เราก็จะเอาตัวลายอะไรจะเอาหากายตีดีเลยมาปีตะเกตุโกคันเพียงยาโกเลมาจะจวนยากาเอริลูพยายามดีสีโตจะเอาตาเลียนตีไว้หัวยาบีมีตาเจ้าจะเอาเยสีเลยไอเทตุและในข้าที่เว้ามาต้องเตนายเน่ปัทมาสมาเยาทุลีก็เท่าอยู่ไรจริงอันนี้เสียเยาทุลีฮะตอนนั้นเจ้าก็จะเช็คขับีรอกางเกงตัวเมียวพยาทารีมองดูสองเสตียาทุลีเพียบี จะโน้กอรันชอนเน่เนี่ยเพื่อพิลูทารียาย้อนสวาปงมาจ้าในเมชีลีเดจะโน้เลยจะโน้ชี้ยี่เบี้ยมาตัวเสียอยู่ลีกูพิจารณาไปดอปัทมันยาวสมะมันดันสตอไลลียาเจ้าทุลีหาตัวเองเล่าช้าลาไปดอยี่เบี้ยมาตั้งกระซานีเดอันนี้เราจะพิเศษจีทว่าลาเกียกอลงกอบอัชโอมาจ้าเดลูดันจีอัตวินเน่โซนากาเกาวิเปียนนักเกาเน่อัตย์อะไรใต้ไข่นี่เดจะโน้เย่เสตีดอปัทมันลูดันจีเน่เสียเย่จงยี่เกาวิเปียนู ได้ไข่ในจ้าดีมาตายต้องจะคนเชิญเลยเสียใจย้อนสวามาตายป่วยพิจารณาบีรอจะชิมาปัทมันลูดันจีเอ็ดด่าจะเอาก็วิปยานักกังอัตเตปยาวยาเลยตายป่วยบีรอจะโน้ยเชียนดูเรื่อยมีเพียงอุปนิคเนปนิคเนเพื่อเลจ้าตัวบีตัวเย่ไม่สายอยู่ขนาดนักคู่กูเอาวิสิงเงยกับบีตะกูตะกังตั้งสวยตอนที่รอเลยเอรีน่าจะโน้ยเสียดีรอปัทมันลูดันจีฮะด่านเช้างูข้านักกูสวยบีรอ เสียก็เข้าไปอย่างจริงเลยอ่ะจะโน้เป็นสวยบุญอ่ะใช่ไหมยังไรจ้าบุอาจารย์มาเสียเนี่ยแล้วแต่กางหัวเสียเลยยาวเช่นมาเวเสียก็เล่นยงเงาเงาทบีรอแม่นันจะบอกยศสูไล่ตีมาตัววูวูให้จุ้ยบีมูลาเชิงยาวตุลีเพียตัวยาลีเดเฮียงสันตะกะเงี้ยเงี้ยเย่เย่สีดีเดนี่มันตีจริงสามานี่ละนี่องอ่ะน่าสงสารจริงแต่ที่ปีละเวต่อต่อลีสีเดชักไข่เกาเวียมโยเวช่วยช่วยพันสูบีรอ จะโน้ยเล่าว่าจะส่งงานพิจารณาตัวเร่สมีเดียร์ฮะเสียงพยายามมีเท่าด้วยกระซาบีเสียงยังเชื่อว่าสิ่งที่
တပြောင်နဲ့ပြေးဝင်သွားလိတော့တယ်။ဒါပေမဲ့ဇေယျဟာအခုံအပြန်ကောင်းရတော့နောက်တော့ကျွန်းပြစ်လိုက်ပြီးကိုကိုနှဲ့၍ဆက်မီတန်းကိုလွယ်ကူစွာရှောင်ရှားနိုင်လိုက်တယ်။ကျွန်ုပ်ပြစ်လို့လိုက်တဲ့ဆက်မီတန်းကလွတ်သွားတာနဲ့တပြိုင်နဲ့ဇေယျလည်းရုတ်တရက်ပင်ကျွန်ုပ်ထံသို့တဟုန်တို့ပြေးဝင်လာကတန်လျက်နဲ့တလက်ဆက်ခုတ်ဖို့ကြံနေကျွန်ုပ်ထံသို့မရောက်ခင်ဆက်ကြားမှာပဲမမြင်ရတဲ့တွန်းကန်အားတစ်ခုကဇေယျကိုစောင့်တွန်းလိုက်လျာနောက်တော့ဝါရပြန်ခန့်လွင့်စင်သွားရတယ်ကျွန်ုပ်ရဲ့ခန္ဓာကိုယ်တစ်ခုလုံးဝိရူပက္ခနတ်မင်းကြီးရဲ့နတ်နဂါးစစ်တီတော်တွေဒေဝနာဂနတ်နဂါးတွေရစ်ခွေစောင့်ချက်နေတာကိုဒင်းမမသိရှာပဲကျွန်ုပ်နဲ့ခလန်းလန်းအထိလွင့်စင်သွားတဲ့ဇေယျလေလဲကြရာကအသာအယာပြန်ထပြီးတော့၎င်းဝင်းမြဲတောင်ရှိပစိုးမှာကတ်ခုံနေတဲ့ဖုံမုံတွေကိုပင်ခါထုတ်လိုက်သေးတယ်။ဟိအောင်ငပိုင်းဇေယျဟာအတန်ပင်စိတ်ဆိုးဒေါသထွက်နေပုံရတယ်။ကျွန်ုပ်ရဲ့ဒီဘဝကနာမည်ရင်းကိုသိနေုံများမက၎င်းနာမည်ကိုပင်နန်းစားတစ်မျိုးတုံးပြီးတော့နင့်သီးစွာအခေါ်ရှိလိတယ်။ကျွန်ုပ်လည်းမြူတမုံစားမှအောက်ကြမခံပဲဘာလဲဇေယျလို့ပြန်ခနဲ့လိုက်လေရောင်။နင့်တော်တော်ရိုင်းဆိုင်လှကြည့်လောက်။ငါတကနင့်အဖို့ထက်အစတရားပြန်ကြီးတယ်ကွာဟေးမင်းပါရတာလဲဟေ့ခမားတေတာနဲ့ခမားတက်တန်းရဲ့အစတသိန်းနီးပါအဝီစီမှာဂျိုးကတ်မာရောတည်ရလားအေးအဝီစီမကားလို့ပြပူငရေပဲဖြစ်နေပါစေနင်ကိုးခွေတဲ့ဗုဒ္ဓဟိုတောင်းမကြောက်လို့ငါနင်းထားတာဟေ့ဒီမှာကြည်လိုက်စမ်းဇေယျလည်းပြောပြောဆိုဆိုပြီး၎င်းရဲ့တောင်ရှိပစိုးကိုအထက်သို့ဆွဲလန်ကဝဲပတ်ခြေဖွားမှာစေမေချောင်းထိုးထားတဲ့သုံးလောကသခင်ကိုတော်မြတ်ကြီးရဲ့ပုံတော်ကိုပြတယ်။ထိုနံယောခာကျွန်တော်လဲများစွာဒေါသအခိုးထွက်ရကကျွန်တော်ရဲ့ဆေးလွယ်အိတ်ထဲကပထမတိုင်နွားရုပ်လေးကိုထုတ်ယူလိုက်တယ်။အဲ့ဒီနောက်ရှေးဆရာများနေတူမန္တန်ဆောက်ခအသက်ဝင်စီပြီးဇေယျကိုဥအပွင့်ထိုးခွေစီလီတော့တယ်။ဇေယျလေး၎င်းထံကဆုံပေါက်ပြေးဝင်လာတဲ့နှစ်တိုးပြကြီးကိုစက်မီတန်းများတဝင်းဝင်းပြစ်ခွင်းပြီးတော့ခုခံတိုက်ခိုက်လျက်ရှိရာများစွာမတက်တာတာကြောင့်တချီမှာတော့ပထမနှစ်သိုးပြကြီးရဲ့ဥချိုဖျားမှာကားနေအောင်ပါသွားလီတော့တယ်ကျွန်တော်လဲများစွာကြံ့ကြမှုမရှိစေတော့ပဲမော်ဆက်ရောင်တော့အင်းကြီးကိုရှေးဆရာများနီးတူနှစ်ချက်ပူးလျက်ပြစ်ခွင်းလိုက်လျာဝန်းခနဲ့အတန်နဲ့မြည်ဟီးသွားပြီးတော့မိကုံးလုံးတွေအကြားမှာဇေယျခင်များအသက်ထွက်သွားလီတော့တယ်ဇေယျဟာတမန်ကရှန်ကကဝေပြံမျိုးမဟုတ်ဘဲနန်းတွင်ကဝေဘွဲ့ရရခိုင်ကဝေမျိုးပင်မဟုတ်လောအကုတူကလည်းအထွတ်အထိပ်ရောက်နေသည့်၎င်းတို့လာရအရက်ဟာထုံးစံအတိုင်းအဝီစီငရဲပင်ဖြစ်တဲ့။ဒါကြောင့်ဇေယျရဲ့ရုပ်ခန္ဓာအလောင်းကောင်ကိုအဝီစီငရဲကောင်ပင်တက်ဆွဲရတယ်။မြေပြင်မှာသုံးမေပတ်လေခန့်ကျင်းမောက်တစ်ခုပေါ်လာပြီးတော့ငရဲမီးတို့အလျံတညင်းကြီးတောက်လောင်နေတယ်။အဲ့ဒီကျင်းဟာတဝီဝီအတန်မြည်ပြီးတော့ပဝင်းကျင်ရှိအရာဝတ္ထုတွေကိုစုပ်ယူသွားလျောင်ဇေယျရုပ်အလောင်းသာမကသူတို့ရဲ့စေဝါးတွေလည်းအဝီစီငရဲတို့